ܫܠܡܐ ܘܒܫܝܢܐ ܐܦܟܘ ܚܙܘ̈ܐ ܪ̈ܚܝܡܐ ܕܬܚܪܣܐ ܚܕܬܐ ܕܢܘܗܪܐ. ܐܝ ܬܚܪܣܐ ܕܐܕܝܘܡ ܟܬܝܐ ܐܕܝܘܡ ܥܠ ܦܪܨܘܦܐ ܕܟܬܝܐ ܡܙܒܢܐ ܝܪܝܟܐ ܒܘ ܚܩܠܐ ܕܘ ܥܡܝܕܢ، ܕܟܬܝܐ ܗܝ ܐܒܘܢܐ ܩܫܝܫܐ ܫܡܥܘܢ ܒܓܢܕܝ، ܕܟܬܝܐ ܩܫܐ ܒܥܕܬܐ ܕܡܪܝ ܡܠܟܐ ܒܕܠܒܪܘܟ، ܗܪܟܐ ܒܐܬܪܐ ܕܐܠܡܢܝܐ. ܐܕܝܘܡ ܟܡܫܓܘܠܝܢܐ ܥܠ ܚܝ̈ܕܗ، ܡܢܝܘ، ܐܝܟܐ ܗܘܝ، ܘܐܝ ܕܪܒܐ ܐܬܐ ܠܗܪܟܐ ܠܘ ܐܬܪܐ ܕܐܠܡܢܝܐ، ܘܡܫܟܢ ܡܫܪܐ ܠܗ ܐܘ ܕܪܒܐ ܕܝ ܩܫܘܬܐ. ܘܡܘܚܐ ܣܓܝ ܘܨܝܚܝܬܢ ܕܟܬܝܐ ܗܪܟܐ ܐܕܝܘܡ ܐܘ ܕܝܦܝܕܢ. ܒܫܝܢܐ ܘܒܫܠܡܐ ܒܪܟ ܡܪܝ ܐܒܘܢܐ ܘܬܘܕܝ ܣܓܝ ܕܡܕܠܘܟ ܙܒܢܐ ܕܟܬܬ ܐܕܝܘܡ ܥܡܝܢܐ. ܐܠܗܐ ܡܒܪܟ، ܬܘܕܝ ܐܠܟ ܣܬܐ، ܬܘܕܝ ܫܠܡܐ ܘܐܝܩܪܐ ܠܡ ܦܪ̈ܓܢܐ، ܦܨܝܚܐ ܝܢܐ ܐܢ ܣܬܐ، ܕܐܒܝ ܥܕܬܐ ܕܕܥܝܬܐ ܡܢܝܘ ܩܫܝܫܐ ܫܡܥܘܢ، ܒܘ ܚܝܠܐ ܕܐܠܗܐ، ܐܘ ܡܕܐ ܕܐܠܗܐ ܐܒܠܢ ܬܘܐ ܝܘܬܪܢܐ ܠܫܡܘܥ̈ܐ، ܠܡ ܦܪ̈ܓܢܐ، ܘܐܢ ܣܬܐ ܕܦܝܫܢܐ ܬܢܝܚܝܐ ܒܘ ܢܩܘܣܐ ܕܕܥܝ ܡܢܝܢܐ ܩܫܝܫܐ ܫܡܥܘܢ. ܬܘܕܝ. ܬܘܕܝ ܐܠܘܟ ܐܒܘܢܐ. ܐܒܘܢܐ، ܒܪܝ ܡܕ ܡܫܪܢܐ ܡܢ ܟܠ ܡܕܐ، ܟܘܕܥܢܐ ܗܘܬ ܒܐܬܪܐ ܕܬܘܪܟܝܐ، ܟܝܒܘܟ ܡܚܟܬ ܒܩܕܡܝܬܐ ܐܝܟܐ ܗܘܬ ܘܡܫܟܠ ܒܠܫܐ ܐܗ ܚܝ̈ܐ ܐܘ ܕܡܝܢܐ ܐܝ ܕܪܒܐ ܘܝܢܐ ܐܗ ܚܝ̈ܐ ܕܝ ܥܠܝܡܘܬܐ ܬܡܐ. ܝܐ ܐܢܐ ܡܘܠܘܕܝܕܝ ܒܢ 1906، ܒܩܪܝܬܐ ܕܐܪܒܘ، ܕܟܬܝܐ ܡܩܪܝܘܬܐ ܕܛܘܪ ܥܒܕܝܢ، ܛܘܪ ܐܝܙܠܘ، ܒܘ ܬܚܘܡܐ ܕܢܨܝܒܝܢ، ܕܟܬܝܐ ܥܠ ܬܚܘܡܐ ܕܣܘܪܝܐ. ܐܝ ܥܠܝܡܘܬܐ ܠܝ ܒܝܕܡܢܐ ܐܝ ܕܪܒܐ ܡܫܪܐ ܠܝ، ܐܚܢܐ ܠܘ ܡܛܝܢܐ ܠܥܠܝܡܘܬܐ، ܝܥܢܝ ܓܒܝܢܐ ܒܘ ܐܬܪܐ ܒܩܪܝܘܬܐ ܕܥܝܫܝܢܐ، ܚܐ ܗܝ ܛܠܝܘ ܣܬܐ ܚܕ ܥܠܝܡܐ، ܠܘ ܙܡܐ ܕܡܦܬܟܪ ܟܢܐ ܩܐ ܚܕ ܥܠܝܡܐ ܚܕ ܪܒܝ. ܡܘܠܕܢܐ ܒܩܪܝܬܐ، ܚܕܢܐ ܒܢܝ ܕܟܬܢܐ ܕܥܘܡܪܝ، ܕܢܐ ܒܢܝ ܕܢ ܫܢܝܕܝ، ܐܙܢܐ ܠܝ ܡܕܪܫܬܐ ܫܪܘܝܬܐ، ܗܘܠ ܥܘܡܪܝܢܐ ܕܗܘܝ 12 ܫܢ̈ܐ، ܘܫܓܝܡܐ ܘܝܢܐ ܐܚܢܐ ܣܬܐ ܚܕܢܐ ܚܒܪ̈ܘܢܝܕܢ ܐܚܪ̈ܢܐ، ܥܡܝ ܪܘܥܝܘܬܐ ܕܨܦܘܪ̈ܐ، ܥܡ ܦܘܠܚܢܐ ܕܟܪܡܐ، ܥܡܝ ܡܥܕܪܢܘܬܐ ܕܘ ܒܒܐ ܕܝ ܝܡܐ ܕܚܐ، ܕܢܐ ܚܘܢܢܐ ܕܚܐ، ܠܦܘܬܘ ܥܘܡܪܐ، ܠܦܘܬܝ ܡܟܢܘܬܐ ܕܚܐ، ܡܢ ܟܝܒܐ ܣܝܡ، ܡܢ ܟܝܒܐ ܡܥܕܪ، ܒܩܪܝܬܐ ܕܟܬܝܐ، ܐܘܢ ܣܬܐ ܚܕ ܐܚܪ̈ܢܐ، ܗܘܚܐ ܩܝܡܝܢܐ ܥܡ ܚܕܘܕܐ ܒܚܩܠܘܬܐ ܘܒܢܕܪܘܬܐ ܕܝ ܩܪܝܬܝܕܝ ܘܕܘ ܐܬܪܝܕܝ. ܟܡܐ ܚܝܨܢ ܥܘܕܘ ܚܝ̈ܐ ܬܡܐ ܚܘܬ ܗܪܟܐ ܕܡܝܢܐ ܕܥܠܝܡ̈ܐ ܫܚܠܦܝܢܐ، ܗܪܟܐ ܐܘ ܒܪܢܫܐ ܟܘ ܩܝܡ ܫܟܠ ܐܚܪܢܐ. ܚܘܬ ܕܡܪܠܘܟ ܐܝܢܐ ܩܕ ܡܥܕܪܬ ܗܘܐ ܝܡܘܟ ܘܒܒܘܟ، ܗܪܟܐ ܐܘ ܡܕܢܐ ܠܬܝܐ، ܠܟܘ ܡܝܣܡ ܗܪܟܐ ܒܐܬܪܐ ܕܐܠܡܢܝܐ. ܒܐܘܪܝܦܝ، ܓܘܢܐ ܐܝܬ ܒܐܘܪܝܦܝ ܠܟܘ ܡܝܣܡ ܐܘ ܡܕܢܐ. ܚܝ̈ܐ ܟܘܡܢܐ ܡܫܩܠܝܢܐ، ܘܙܒܢܝܕܢ ܗܘܚܐ ܗܘܐ، ܠܬ ܗܘܐ ܠܢ ܡܟܢܐ ܐܚܪܢܐ، ܠܘ ܕܥܝ ܘܝܢܐ ܟܝܬܘ ܚܝ̈ܐ ܚܬܢܝ. ܚܐ ܠܝ ܒܝ ܟܠ ܢܩܠܐ ܒܘ ܗܘܢܐ ܚܕܬܐ ܕܐܕܝܘܡ، ܘܗܘܐ ܕܝܢܐ ܠܚܝ̈ܐ ܠܢܫܢܐ ܫܦܝܥܝ، ܟܘ ܠܙܡ ܕܥܪ ܒܪ ܒܣܬܪ، ܕܥܪ ܟܠ ܢܩܠܐ ܠܘ ܙܒܢܘ، ܠܝ ܕܘܟܬܝܘ، ܠܐ ܫܪܛܢܐ. ܡܢ ܟܬܘܐ ܥܓܒܐ ܚܕ ܠܘ ܣܡܠܗ، ܠܬ ܗܘܐ ܗܘܚܐ ܘܝܢܐ ܐܗ ܚܝ̈ܐ، ܓܠܒܐ ܦܫܝܛܐ، ܘܟܘܡܢܐ ܐܘ ܙܒܢܐ ܕܥܘܕܘ، ܟܡܛܐ ܠܢ غير ܡܕܢܐ ܕܟܘ ܠܙܡ ܝܘܠܦܝܢܢ ܟܝܬ ܡܢܐ ܟܡܩܒܠܝܢܢ، ܟܝܬ ܡܢܐ ܟܓܘܪܫܝܢܐ ܨܥܒܘܬܐ ܕܡܩܒܠܝܢܢ، ܟܝܬ ܡܢܐ ܟܠܙܡ ܝܘܠܦܝܢܢ، ܠܚܝ̈ܐ ܬܪܟܐ ܟܘ ܩܨܕܢܐ، ܘܟܝܬܘ ܗܢܐ ܡܢܐ ܣܬܐ، ܐܝ ܢܩܠܐ ܕܠܘ ܟܘ ܩܘܕܪܝܢܐ ܘܝܘܠܦܢܝܕܢ ܐܫܡܝܐ، ܐܝ ܐܝܕܚܬܝܕܢ ܐܫܡܝܐ، ܠܒܝܢܐ ܐܝ ܪܘܝܚܘܬܝܕܐ ܕܡܩܒܠܝܢܐ ܓܠܒܐ ܡܕܢܐ ܕܝ ܥܠܝܡܘܬܐ ܕܚܝ̈ܐ ܕܟܡܛܢ ܩܘܡܝܢܐ، ܢܩܠܘܐ ܕܠܘ ܟܡܠܚܩܝܢܐ، لأن ܐܚܢܐ ܠܬܢܐ ܓܠܒܐ ܡܛܝܒܐ، ܡܚܕܪܐ، ܠܘ ܡܕܐ ܕܐܘ ܙܒܢܢܐ ܟܡܛܐ ܠܢ، ܐܝܢܐ ܩܕ ܟܘ ܣܝܡܝܢܐ مقارنة ܥܡ ܐܘ ܙܒܢܐ ܕܐܚܢܐ ܥܝܫܝܢܐ، ܘܗܢܘ ܠܬܝܘ ܕܘܡܪܐ، ܝܥܢܝ ܕܟܬܘܐ ܢܩܠܘܐ ܕܚܒܠܐ ܩܘܠܢܓܐ ܕܟܡܝܢܢ ܒܝܢܐ ܐܠܢ، ܠܘ ܕܪܐ ܚܕܬܐ، ܐܘ ܥܬܝܩܐ ܚܕܬܐ، ܐܘ génération، ܐܘ ܕܪܐ ܕܣܒܐ ܕܥܠܝܡ̈ܐ، ܗܢܝܢܐ ܐܩܠܐ ܕܟܘܢ ܟܘܡܢܐ ܒܐܢܫܘܬܐ ܟܠܗ، ܒܣ ܓܒܝܢܐ ܐܫܡܐ ܟܬܘܢ ܙܬܪ، لأن ܐܘ ܦܪܫܢܐ ܓܠܒܐ ܪܒܐ ܝܘ ܒܝܢ ܚܕ ܩܝܡ ܒܩܪܝܬܐ ܕܛܘܪ ܥܒܕܝܢ، ܘܒܝܢ ܚܕ ܩܝܡ ܒܘ ܐܬܪܐ ܕܝ ܚܐܪܘܬܐ ܕܐܘܪܝܦܝ. ܗܢܘ ܟܝܬܘ ܦܪܫܢܐ ܪܒܐ، ܘܟܘ ܠܙܡ ܥܡ ܐܘ ܙܒܢܐ ܗܝܕܝ ܗܝܕܝ ܡܓܪܒܝܢܐ ܕܝܘܠܦܝܢܐ. ܐܒܘܢܐ، ܟܘܕܥܢܐ ܗܬ ܒܥܘܡܪܐ ܓܠܒܐ ܢܥܝܡܐ، ܒ12 ܫܢ̈ܐ، ܗܘܝ ܣܬܐ ܚܘܬ ܕܘܡܪܐ ܐܘ ܡܕܢܐ، ܐܝ ܕܪܒܐ ܟܝܒܘܟ ܡܚܟܬ ܠܢ ܕܐܬܝ ܐܘܪܢܝܘ ܕܐܙܘܟ ܠܝ ܕܝܪܐ ܕܘ ܙܥܦܪܢ. 12 ܫܢ̈ܐ ܘܝܬ ܓܠܒܐ ܢܥܝܡܐ ܒܘ ܥܘܡܪܐ، ܡܫܟܠ ܗܘܝ ܐܘ ܡܕܢܐ؟ ܝܐ ܟܝܬ ܡܕܢܐ ܢܩܠܘܐ ܕܐܚܢܐ ܟܡܝܢܢ صدفة. ܟܘ ܡܕܢܐ ܒܘ ܗܘܢܐ ܬܐܘܠܘܓܝܐ، ܒܬܪ ܡܕ ܟܘ ܝܘܠܦܝܢܐ ܟܡܝܢܐ ܡܕܒܪܢܘܬܐ ܐܠܗܝܬܐ. ܒܣ ܡܐ ܩܡ ܢܩܠܘܐ ܕܚܕ ܢܘܫܘ ܟܐܡܪ ܗܢܝ ܡܕܘܢ̈ܐ ܟܘܓܘܪܘ ܢܘܟܐ ܟܡܝܢܐ ܢܐ ܡܕܐ تصادف. ܒܣ ܟܝܬܘ ܡܕܘܢ̈ܐ ܣܬܐ ܒܚܝܐ ܕܝ ܒܪܝܬܝܕܢ. ܝܥܢܝ ܐܘܢܘ ܟܡܚܟܢܘ ܟܕ ܫܡܥܢܘ ܡܝ ܡܢܘܚܬܘ ܕܐܡܝ ܘܡܝ ܒܒܝ ܘܡܝ ܓܠܒܐ ܢܘܫܘ ܕܚܙܠܗ، ܐܒܘܢܐ ܚܘܪܘܝܘ ܡܠܟܐ ܗܫܘܢܘ ܡܐ ܩܡ ܡܝܬܘܠܕܢܘ. ܚܙܠܗ ܐܡܝ ܟܠܐ ܒܛܥܢܘ، ܟܘܫܘܓܠܘ ܟܡܥܘܢܘ ܒܒܝ، ܐܒܘܢܐ ܚܘܪܝ ܡܠܟܐ ܕܒܕܒܐ، ܐܨܠܘܬܝܕܗ ܗܘܢ ܥܡܝܢܐ، ܒܪܢܘܫܘ ܠܬܘܐ ܒܩܪܝܕܗ ܝܠܝܦܘ، ܒܣ ܓܠܒܐ ܐܢ ܢܘܫ̈ܐ ܪܘܚܡܝܘܐ ܠܗ ܥܠ ܕܟܬܘܐ ܓܠܒܐ ܡܗܝܡܢܘ ܦܫܝܛܘ. ܡܗܝܡܢܘܐ ܒܥܕܬܘ ܐܝܢܐ ܩܕ ܟܡܩܪܘ ܐܢܘ ܟܘܕܘܒܚ ܡܫܝܚܘ، ܐܝܢܐ ܩܕ ܩܘܪܝܘܡ ܓܠܝܢ ܐܢܘ ܡܫܝܚܘ ܟܡܓܓܠ. ܗܘܟܐ ܟܬܘܐ ܠܗ ܗܝܡܢܘܬܘ ܦܫܝܛܘ. ܐܢ ܢܘܫ̈ܐ ܟܠܗ ܟܘܕܥܝ ܠܗ ܗܘܟܐ. ܡܠܐ ܠܗ ܠܒܒܝ ܠܘ ܡܫܓܠܬ ܐܝܣܬܘ ܥܠ ܐܡܝ. ܟܬܠܗ ܐܒܪܘ ܒܟܪܣܐ. ܓܡܥܡܕܢܗ، ܓܬܘܒܗ ܠܝ ܥܕܬܘ. ܓܫܘܩܢܘ ܡܢܘܟ ܥܡܘܕܘ ܐܫܡܘ ܙܘܝܘܕܘ. ܐܝܢܐ ܩܠܝܘ ܒܝܢ ܠܐ ܒܢܘܬܘ ܘܠܐ ܢܒܢ̈ܐ ܘܦܪܫܘܢܘ ܕܘ ܥܡܘܕܘ ܣܬܐ ܟܬܘܐ ܗܫ ܒܘ ܙܒܢܘ. ܝܥܢܝ ܘܚܕ ܬܘܐ ܐܒܪܘ ܡܥܡܕܝܘܐ ܠܗ ܒܛܝܡܘ، ܘܚܕ ܟܬܘܐ ܒܪܬܘ ܒܛܝܡܘ ܚܪܢܘܐ. ܗܝܘ ܒܥܘܐ ܥܠ ܕ ܒܒܝ ܩܢܐ ܕܠܘ ܒܛܝܡܘ ܪܒܘ ܡܪܐ ܐܒܘܢܐ ܬܘܕܝ ܓܠܒܐ ܠܡܘܪܝܘ ܟܬܠܝ ܐܒܢ ܣܬܐ ܒܢܘܬܘ ܣܬܐ ܡܠܐ ܠܘ ܠܘ. ܗܢܘ ܐܘܢܘ ܓܡܥܡܕܢܗ. ܘܐܘܢܘ ܓܕܘܒܢܗ ܐܫܡܘ ܕܫܡܥܘܢ، ܘܗܢܘ ܓܬܘܒܗ ܚܕܘܡܘ ܒܘ ܒܝܬܘ ܕܐܠܗܘ. ܘܗܬܐ ܐܘܢܘ ܟܡܘܝܕܢܘ ܠܒܚܝܕܝ ܟܕ ܒܘܪܟܬܘ، ܘܒܟܝܒܝ ܕܘܡܢܘ ܡܝ ܒܪܢܘܫܘ ܦܫܝܛܘ ܗܘܟܐ ܟܕ ܢܒܝܘܬܘ، ܠܐܢ ܐܘ ܡܙܠܘ ܕܙܝ ܠܝ ܕܝܪܘ ܠܬܘܐ ܠܘ ܒܘ ܨܒܝܢܘ ܕܒܒܝ ܠܘ ܕܐܡܝ ܠܘ ܕܬܢܘܫܘ. ܪܘܥܝܘ ܘܝܢܘ ܕܨܦܘܪܐ، ܘܐܘ ܕܝܘ ܡܕܠܝ ܨܦܘܪܬܘ ܕܘ ܣܘܒܝܕܝ، ܕܘ ܒܒܘ ܕܒܒܝ. ܘܐܝܢܐ ܩܕ ܕܥܢܘ ܠܘ ܚܙܐ ܘܝܠܝ ܕܝܘܐ. ܐܝ ܣܒܬܘ ܩܡܝܬܘ ܚܙܐ ܠܝ ܕܝܘ، ܐܝܢܐ ܩܕ ܡܕܠܝ ܐܝ ܨܦܘܪܬܘ ܕܓܕܝ، ܐܕܥܢܘ ܕܝܘ ܝܘ، ܘܡܗܘܪ ܠܝ ܘܐܬܝ ܒܒܝ ܐܚܘܢܘܢܝ ܠܦܝܠܝ، ܡܕܥܪ ܠܢ ܐܝ ܨܦܘܪܬܘ، ܓܕܝ ܩܚܝܪ، ܩܝܠܘ ܟܘܕܥܢܘ ܐܕܝܘܐ، ܘܫܒܩܘܢܘ ܐܟܠܒܐ ܡܚܕܘܕܐ. ܐܫܡܘ ܩܚܝܪ ܐܥܡܝ، ܐܘܢ ܣܬܐ ܓܒܢܘ ܥܠ ܕܩܚܝܪ ܘܡܙܥܩ ܠܗ ܐܥܠܝ. ܐܒܘܢܐ ܩܫܝܫܘ ܐܦܪܝܡ ܨܠܘܬܗ ܥܡܢ، ܟܬܘܐ ܬܪܝ ܐܥܡ̈ܐ ܢܥܝܡ̈ܐ، ܚܡܢܗ ܐܘ ܒܪܘ ܝܥܩܘܒ، ܘܚܡܢܗ ܘܠܚܕܘ ܟܘܐ ܒܐܪܟܚ، ܫܠܘܡܐ ܐܝܩܘܪܐ ܐܠܗ ܣܬܐ. ܟܢܐ ܐܥܡ̈ܐ ܓܡܘܒܠܗ ܠܡܪ ܓܒܪܝܐܝܠ، ܡܪܠܗ ܠܝ ܫܡܥܘܢ ܠܘ ܟܘܬܐ ܬܥܡܝ ܠܡܪ ܓܒܪܝܐܝܠ، ܡܠܝ ܒܝܠܗ. ܠܘ ܛܠܒ ܠܝ ܚܛܪ ܠܘ ܡܕܐ ܡܠܟ ܠܝ ܐܥܡ̈ܐ، ܐܙܝܢܘ ܘܐܘܠܐ ܠܝܘ ܦܐܫܢܘ ܡܪ ܓܒܪܝܐܝܠ ܘܡܕܘܡ ܠܝ ܠܝ ܕܝܪܘ ܕܟܘܪܟܡܘ ܠܘ ܕܥܘܢܘ، ܠܘ ܐܝ ܕܝܪܘ ܐܝܟܘ ܝܘ، ܠܘ ܒܕܝܪܐ ܡܟܘ ܣܝܡܝ، ܦܐܫܢܘ ܒܝ ܕܝܪܘ ܕܟܘܪܟܡܘ، ܒܝ ܣܒܐ ܕܘ ܕܝܘ ܕܡܘܒܠܗ ܐܝ ܨܦܘܪܬܘ ܓܕܝ. ܒܬܪ ܒܒܝ ܗܢܝ ܫܡܝܥܝ ܕܐܙܝܘܢܘ ܠܝ ܕܝܪܘ، ܘܝܠܦܢܘ ܬܡܘ ܐܘ ܡܕܐ ܕܐܠܗܘ ܣܡܠܗ ܠܝ ܢܨܝܒ ܕܝܘܠܦܢܘ ܝܘܠܦܢܘ ܒܘ ܠܫܢܘ ܣܘܪܝܘ ܐܫܡܘ، ܒܘ ܠܫܢܘ ܥܪܒܘܝܘ ܐܫܡܘ، ܘܗܬܐ ܗܘܝܘ ܠܝܘ ܐܘ ܕܪܒܘ ܩܡܘܝܘ ܕܢܦܘܩܝܕܝ ܡܘ ܒܝܬܘ ܘܕܐܘ ܝܘܠܦܢܝܕܝ، ܐܫܡܘ ܒܬ ܓܙܘ، ܐܫܡܘ ܣܘܪܝܘܝܘ، ܕܗܘܝ ܠܝ ܓܕܘ ܕܝܘܠܦܢܘ ܡܝ ܡܥܠܝܘܬܘ ܕܡܪ ܩܠܝܡܝܣ ܐܘܓܝܢ ܕܟܬܝܘ ܐܕܝܘܡ ܚܣܝܘ ܒܢܬܪܘܬܐ ܡܚܝܕܘܬܐ ܕܐܡܪܝܟܐ، ܫܠܘܡܐ ܐܝܩܘܪܐ ܐܠܗ ܣܬܐ. ܗܢܘ ܗܘܐ ܐܘ ܡܕܐ ܕܐܘ ܫܘܪܘܝܘ ܕܦܪܫ ܠܗ ܠܝ ܟܝܒܝ ܕܘܡܢܘ ܡܦܠܚܘܢܐ ܕܝ ܩܪܝܬܘ، ܕܙܝܢܘ ܠܘ ܒܝܬܘ ܕܐܠܗܘ ܒܝ ܕܝܪܘ، ܘܬܡܘ ܕܗܘܝ ܠܝ ܓܕܘ ܕܝܘܠܦܢܘ ܙܕ ܡܝ ܚܒܪܘܢܐ ܡܕܝܕܝ ܕܠܐ ܝܘܐ ܠܗ ܐܘ ܓܕܢܘ ܕܙܢ ܠܐ ܕܝܪܐ. ܟܡܘ ܫܢ̈ܐ ܦܐܫܬ ܐܒܘܢܐ ܒܝ ܕܝܪܘ؟ ܦܐܫܝܢܐ ܒܝ ܕܝܪܘ 3 ܫܢ̈ܐ ܒܝ ܕܝܪܘ ܕܟܘܪܟܡܘ. ܘܪܘܚܡܢܘ ܓܠܒܐ ܐܘ ܝܘܠܦܢܘ ܒܣ ܠܬܘܐ ܝܠܢ ܡܟܘܢܐ. ܡܪܐ ܟܝܬܘ ܒܠܒܢܘܢ ܒܝܪܘܬ ܒܝ ܥܕܫܢ̈ܐ، ܬܡܘ ܟܘ ܩܘܕܪܝ ܙܕ ܝܠܦܝ، ܟܝܬ ܐܢܓܠܝܫܘܝܘ، ܟܝܬ ܥܪܒܘܝܘ، ܟܝ ܒܚܡ ܫܘܫܘܬ ܐܘ ܣܘܪܝܘܝܕܐ. ܬܚܬ ܕܝ ܡܕܒܪܢܘܬܘ ܕܝ ܡܥܠܝܘܬܘ ܕܣܝܕܢܐ ܚܣܝܘ ܓܘܪܓ ܨܠܝܒܐ، ܐܝܢܐ ܩܠܝܘ ܪܫ ܕܝܪܘ ܗܘܐ. ܒ75 ܢܛܪܢܘ ܒܡܪܕܐ ܕܐܘܬܐ ܡܘܒܠܝ ܠܝ ܩܠܝܩܘܝܬܘ، ܒܣ ܒܕܝܠܗ ܠܘ ܩܪܘܒܘ ܥܡ ܚܒܘܠ، ܟܕ ܟܢ ܩܠܐ ܐܩܪܘܒܐ ܕܘ ܡܕܢܚܘ ܡܨܥܘܝܘ ܚܠܘ ܟܘܕܥ ܐܝܡܐ ܟܘܬܢ ܘܬܝܘ ܡܬܐ ܗܫ ܟܢܐ ܟܡܕܘܡܝ. ܒܣ ܡܕܘܡ ܠܗ ܠܘ ܩܪܘܒܘ ܓܠܒܐ ܒܠܒܢܘܢ ܣܬܐ ܘܠܘ ܩܕܪ ܕܐܘܬܐ ܘܐܝ ܡܕܪܫܬܘ ܬܡܘ ܟܝܒܝ ܕܘܡܢܘ، ܝܥܢܝ ܡܦܪܦܣܘ. ܘܦܐܫܢܘ ܫܬܘ ܒܡܪܕܐ ܠܝ ܗܘܝܕܐ ܥܠ ܕܠܐܬܝ، ܨܠܘܬܗ ܥܡܢ ܐܒܘܢܐ ܕܝܪܘܝܐ ܓܒܪܐܝܠ ܥܠܦ. ܡܪܠܗ ܠܝ، ܟܘܒܥܢܘ ܡܠܦܬ ܐܢ ܢܥܝܡ̈ܐ ܗܪܟܐ ܒܝ ܥܕܬܘ ܕܝ ܡܪ ܫܡܘܢܝ ܒܡܪܕܐ. ܦܐܫܢܘ ܬܡܘ ܫܬܘ ܡܠܦܢܘ، ܡܩܪܐ ܠܝ ܐܢ ܢܥܝܡ̈ܐ ܘܠܦܝܢܐ ܨܠܘܬܘ، ܘܐܘܢ ܣܬܐ ܡܫܘܫܛ ܠܝ ܐܫܡܘ ܐܘ ܥܪܒܘܝܕܝ ܝܠܦܢܘ ܐܫܡܘ ܥܪܒܘܝܘ. ܗܢܟ ܠܘ ܩܕܪܝ ܗܘܘ ܡܫܓܘܠܝ ܒܘ ܣܘܪܝܘ ܐܒܕܢ ܠܘ؟ ܗܢܟ ܠܘ ܕܥܝ ܗܘܘ ܣܘܪܝܘܝܘ، ܐܘܢܘ ܠܘ ܕܥܘܢܘ ܥܪܒܝ. ܐܘܢܘ ܡܠܦܝ ܠܝ ܐܫܡܘ ܣܘܪܝܘܝܘ، ܘܗܢܟ ܡܘܠܦܐ ܠܝ ܐܫܡܘ ܥܪܒܝ، ܘܦܐܫܢܘ ܗܘܟܐ ܫܬܘ ܒܡܪܕܐ، ܒܘ ܫܟܠܢܘ، ܟܐ ܒܝܕܘܡܢܘ ܝܠܦܢܘ ܐܝ ܬܫܡܫܬܘ ܕܝ ܥܕܬܘ، ܘܡܬܡܘ ܥܠ ܕܠܘ ܩܕܪܢܘ ܙܝܢܘ ܠܠܒܢܘܢ، ܡܪܗ ܒܣܛܢܒܘܠ، ܩܘܣܛܢܛܝܢܘܦܘܠܝܣ، ܟܡܝܢܐ ܠܗ ܣܛܢܒܘܠ ܐܝ ܚܕܬܐ ܕܝܘܡܐ ܒܘ ܠܫܢܘ ܚܕܬܘ ܬܘܪܟܝܘ. ܐܙܝܢܘ ܠܬܡܘ ܡܪܗ ܟܝܬܘ ܡܕܪܫܘܬܘ يمكن ܗܘܐ ܓܕܘ ܕܩܘܕܪܬ ܥܒܪܬ، ܒܣ ܐܝܢܐ ܩܠܐ ܕܐܙܝܢܘ ܚܠܝ ܒܛܝܡܘ، ܐܝܢܐ ܩܠܐ ܕܠܘ ܗܘܐ ܢܘܫܘ، ܕܠܘ ܗܘܐ ܠܗ ܠܚܕ ܢܘܫܐ ܡܫܒܠܘܢܐ، ܕܠܘ ܗܘܐ ܢܘܫܐ ܒܩܡܘܬܬܚܐ، ܓܒܪܢܘ ܠܘ ܦܠܚܘܢܘ ܘܒܛܪܐ ܠܝ ܡܩܪܝ، ܒܕܐ ܠܝ ܟܘܦܘܠܚܢܘ ܥܠ ܐܘ ܕܗܒܘ ܚܕܐ ܠܓܠܒܐ ܡܢ ܒܢܝ̈ ܕܘ ܥܡܝܕܢ ܕܐܬܢ ܠܣܛܢܒܘܠ ܒܘ ܙܒܢܘ. ܘܟܡܘ ܫܢ̈ܐ ܦܝܫܬ ܐܝܢܩܠܝܐ ܒܣܛܢܒܘܠ؟ ܦܝܫܢܘ ܒܣܛܢܒܘܠ 3 ܗܘܠ ܒܕܐܝܐ ܕ4 ܫܢ̈ܐ. ܒܣ ܒܬܪܣ ܦܝܫܬ 3 ܫܢ̈ܐ ܒܣܛܢܒܘܠ، ܐܝ ܩܪܬܘܟܘܠܐ ܟܡܘܢܘ ܐܬܝܘܐ ܗܕܝ ܠܐܘܪܝܦܝ ܘܗܬ ܕܥܝܪܬ ܘܕܝ ܣܠܝ ܩܪܝܬܘ، ܠܘ؟ ܝܥܢܝ ܕܘܡܢܘ ܒܫܪܘܪܘ ܡܝ ܟܬܠܝ ܚܘܒܘ، ܠܝ ܒܬܘܠܢܘ ܠܗ ܝܥܢܝ، ܟܬܠܝ ܚܘܒܘ ܠܘ ܐܬܪܘ، ܠܝ ܦܫܝܛܘܬܘ، ܠܝ ܫܦܝܘܬܘ ܕܩܪܝܘܬܘ، ܕܝ ܩܪܝܬܝ ܕܝ ܕܘܟܬܘ ܕܝܪܘܢܘ، ܐܚܘܢܘܢܝ ܐܢܐ ܒܢܝ̈ ܕܝ ܩܪܬܝܕܢ ܐܝܟ ܕܒܣܘܓܘ ܡܘܦܩܐ ܚܕ ܟܘܡܪ، ܐ ܦܙܦܘܪܬܬܘ ܕܐܘܬܢ ܠܐܘܪܝܦܝ، ܘܐܘܢܘ ܕܥܢܘ ܠܝ ܩܪܝܬܘ ܠܫܒܘܢܝ ܕܒܘܕܝܢܘ ܢܩܠܚܪܬܘ ܒܚܝ̈ܐ ܫܦܝ̈ܐ، ܟܬ ܗܘܐ ܠܝ ܝܘܚܐ ܠܒܘ ܠܝ ܬܫܡܫܬܘ ܕܝ ܥܕܬܘ، ܕܐܙܝܢܘ ܒܝ ܩܪܝܬܘ، ܘܬܡܘ ܦܬܚ ܠܝ ܡܕܪܫܬܘ ܒܝ ܩܪܝܬܘ، ܡܩܪܐ ܠܝ ܐܛܠܘܝܐ ܘܐܛܠܘܝܘܬܘ، ܘܟܐ ܒܝܕܘܡܢܘ ܒܠܟܐ ܐܝ ܣܒܬܘ ܩܡܝܬܘ ܕܚܣܡ ܠܗ ܓܣܪܐ ܕܡܩܪܐ ܒܢܘܬܘ، ܡܩܪܐ ܠܝ ܒܢܘܬܘ ܒܝ ܡܕܪܫܬܘ ܒܝ ܩܪܝܬܘ ܕ4 ܘ3 ܫܢ̈ܐ، ܡܩܪܐ ܠܝ ܡܓܘܢ ܡܢܐ ܒܢܝ̈ ܕܝ ܩܪܝܬܘ، ܡܕܐ ܠܘ ܛܠܒ ܠܝ، ܒܣ ܛܠܒ ܠܝ ܡܢܐ ܕܡܫܕܪܝ ܐܢܐ ܥܝܡܬܐ ܦܨܚܢܘ ܓܠܒܐ ܒܬܪܬܐ ܫܢܢܝ، ܡܡܐ ܕܘܢܐ ܝܩܝܪܘܬܘ ܕܚܝܝܕܝ ܐܬܪܬܐ ܫܢܢܝ ܝܢܐ. ܕܡܥܠܡ ܠܝ ܗܘܟܐ ܛܠܘܝܐ ܛܠܘܝܘܬܘ، ܘܕܥܝܫܢܐ ܥܡܝܗ ܚܝ̈ܐ ܓܠܒܐ ܫܦܝ̈ܐ ܦܫܝܛ̈ܐ، ܘܗܘܠ ܐܕܝܘܡ ܕܟܘܠܘܩܝܢܘ ܢܘܫܐ ܡܢܐ ܒܢ ܐܪܒܥ ܦܢܝܘܬܘ ܕܐܘܪܝܦܝ، ܕܡܚܠܨܝ ܠܝ ܡܘ ܚܡܘ، ܡܘ ܬܥܒܘ، ܡܘ ܫܘܓܠܘ ܕܚܩܠܘܬܘ، ܘܥܡܘ ܣܘܠ، ܥܡ ܥܝܙܐ، ܥܡ ܥܘܢܐ، ܢܥܝܡܐ ܗܘܟܐ ܙܥܘܪܐ ܥܘܡܪܝܐ 8، 9، 10 ܫܢ̈ܐ ܕܦܝܫܝ ܗܘܐ ܟܠ ܢܩܠܐ ܒܦܘܠܚܘܢܐ ܕܘ ܛܘܪܘ، ܡܥܠܡܝ ܠܝ ܠܝ ܥܕܬܘ، ܘܦܝܫܢܐ 3 ܫܢ̈ܐ ܥܡ ܚܕܘܕܐ، ܘܗܘܠ ܐܕܝܘܡ ܐܝܢܐ ܩܕ ܟܠܘܩܝܢܘ ܚܡܢܐ، ܟܘܡܪܓܫܢܘ ܒܝ ܚܘܒܘ ܘܒܝ ܐܣܝܪܘܬܘ ܕܡܝ ܢܩܠܐ ܕܙܪܝܥܘ ܒܠܒܝܢܐ ܡܩܒܠ ܕܚܕܘܕܐ. 3 ܫܢ̈ܐ ܕܟܬܢܐ ܡܘܟܠܝܠܘ ܕܚܝܝܕܝ ܕܡܫܦܥܝ ܠܝ ܒܘ ܙܒܢܘ، ܒܘ ܥܘܙܘ ܕܝ ܥܠܝܡܘܬܝܕܝ. ܝܥܢܝ ܥܘܡܪܝ ܕܘܡܢܘ ܡܐ 18، ܐܝܢܐ ܩܕ ܕܥܢܘ ܡܢ ܣܛܢܒܘܠ، ܠܐ 20، ܐܬܪܬܐ ܫܢܢܝ، ܗܘܟܐ ܛܥܡܘ ܓܠܒܐ ܒܣܝܡܘ ܡܕܠܝ ܒܚܝܝܕܝ، ܥܡ ܐܢܐ ܒܢܘܬܘ ܕܝ ܩܪܝܬܝܕܝ. ܟܬ ܗܘܐ ܢܘܫܐ ܬܡܘ ܕܡܥܕܪ ܠܗ ܠܘܟ ܒܝ ܡܕܪܫܬܘ؟ ܒܝ ܡܕܪܫܬܘ، ܝܥܢܝ ܕܘܡܢܘ ܢܘܫܘ ܕܡܥܕܪ، ܝܥܢܝ ܒܝ ܡܠܦܘܢܘܬܘ. ܠܘ، ܡܠܦܘܢܐ ܠܬ ܗܘܐ ܐܘܢܘ، ܟܘܗܢܘܣܬܐ ܠܬ ܗܘܐ ܠܢ، ܘܐܬܐ ܗܘܐ ܠܢ ܡܢ ܙܒܢܘ ܠܙܒܢܘ ܐܒܘܢ ܩܫܝܫܘ ܐܦܪܝܡ، ܘܐܬܐ ܗܘܐ ܡܨܠܐ ܗܘܐ ܓܒܝܢܐ، ܘܢܩܠܐ ܗܘܐ ܕܐܙܠܢ ܠܡܘܪ ܓܒܪܝܠ، ܡܢ ܡܘܪ ܓܒܪܝܠ ܡܝ ܥܕܪܝ ܗܘܝܢܐ، ܟܬ ܗܘܐ ܢܩܠܐ ܡܘܪ ܓܒܪܝܠ، ܟܬ ܗܘܐ ܣܝܥܬܘ ܕܡܩܪܢ ܗܘܐ، ܡܠܒܝ ܗܘܐ ܐܡ ܡܠܦܘܢܐ ܒܩܪܝܘܬܘ، ܝܥܢܝ ܠܘ ܐܟܠܝܢܐ ܐܘ ܚܩܬܣܬܐ، ܟܬ ܗܘܐ ܢܘܫܐ ܣܝܥܘܬܘ ܐܘܪܝܦܘܝܐ، ܡܥܕܪܝ ܗܘܐ، ܘطبعاً ܒܝ ܡܫܒܠܘܢܘܬܘ، ܕܝ ܡܥܕܪܘܢܘܬܘ، ܕܝ ܡܕܒܪܘܢܘܬܘ، ܕܝ ܢܩܠܝܘ ܕܡܘܪ ܓܒܪܝܠ، ܫܠܘܡܐ ܝܩܘܪܐ ܠܗ ܥܘܡܘܪܐ ܘܣܝܕܢܐ ܐܠܣܬܐ، ܗܢ ܟܘܝܢܐ، ܟܐ ܒܝܕܘܡܢܘ ܕܡܥܕܪܝ ܗܘܐ ܠܝ، ܕܡܠܒܝ ܗܘܐ ܠܝ، ܕܡܕܘܡܢܘ ܒܝ ܡܠܦܘܢܘܬܘ ܒܝ ܩܪܝܬܘ. ܟܘܕܥܘܢܘ ܟܘܡܚܝܣܘܢܘ ܡܩܐ ܟܘܪܚܡܬ ܐܘ ܐܬܪܘ ܐܒܘܢܐ، ܘܟܘܕܥܘܢܘܣܬܐ ܐܝܢܐ ܩܕ ܗܬ ܟܘܒܘܕܬ ܕܡܫܓܘܠܬ ܡܠܬܘ ܟܘܓܪܫܬ ܐܘ ܙܘܗܘܪܘ ܕܘ ܥܡܘ، ܡܘܟܐ ܓܠܒܐ ܫܦܝܪܘ ܟܬܘܝܘܬ ܩܘܕܪܬܘ ܕܡܬܠܠܢ ܡܠܬܘ ܥܠ ܐܘ ܐܬܪܘ. ܝܐ ܡܠܬܘ ܥܠ ܐܘ ܐܬܪܘ ܐܘܢܘ ܠܘ ܟܬܘܠܝ ܡܡܪܐ، ܠܘ ܟܬܘܠܝ ܙܡܝܪܘܬܘ، ܒܣ ܐܫܩܕ ܠܘ ܢܨܚܘܢܘ ܒܘ ܚܓܘ ܒܘ ܫܗܪܘ ܕܡܘܪ ܐܦܪܝܡ، ܘܠܝ ܩܕܝܫܘܬܘ ܕܘ ܦܛܪܝܪܟܝܕܢ ܡܘܪ ܐܝܓܢܛܝܘܣ ܐܦܪܝܡ ܬܪܝܘܢܘ، ܟܬܘܒܐ ܠܝ ܗܘܟܐ ܐܝ ܚܘܒܝܕܝ ܠܘ ܐܬܪܘ، ܘܐܝ ܚܘܒܝܕܝ ܠܡܘܪ ܐܦܪܝܡ، ܘܐܝ ܚܘܒܝܕܝ ܠܝ ܩܕܝܫܘܬܘ ܕܡܘܪܢ ܐܘ ܦܛܪܝܪܟܘ، ܘܐܝ ܐܝܟܢܝܘܬܘ ܕܐܕܝܘܡ. ܗܘܟܐ ܐܒܥܢܘ ܣܘܝܡܢܘ ܠܗ ܚܕ ܟܘܡܪ ܕܡܘܙܓܢܘ ܠܗ ܒܚܕܘܕܐ، ܘܕܘܒܝܢܘ ܠܗ ܚܕ ܕܘܫܢܘ ܠܐܢܐ ܒܢܝ̈ ܕܘ ܥܡܝܕܝ ܘܠܘ ܠܡܘܪܢ ܐܘ ܦܛܪܝܪܟܝܕܝ. ܗܘܟܐ ܡܥܠܡܐ ܠܝ ܟܡܘ ܡܝܠܐ ܠܚܕܘܕܐ ܐܝܢܐ ܩܠܐ ܕܪܘܚܡܬ، ܟܐ ܒܝܕܘܡܢܘ ܟܡܘ ܒܘܬܐ ܡܢܐ. ܓܠܒܐ ܒܣܝܡܘ ܟܬܘܝܢܐ ܩܕ ܡܬܠܐ. ܒܣ ܕܘܒܝܢܐ ܠܗ ܚܕ ܡܡܪܘ، ܐܘ ܚܕ ܝܠܦܝܢܐ ܠܗ ܒܙܡܝܪܬܘ. ܟܘܡܢܘ ܟܕܘܡܢܘ ܠܗ ܒܡܡܪܘ. ܡܡܪܘ ܟܡܘܢܘ ܒܣܝܡܘ، ܐܝ. ܟܬܝܒܘܠܝ ܥܠ ܢܨܝܒܢ ܘܥܠ ܙܠܝܢ ܐܝ ܩܡܫܠܘ، ܘܥܠ ܢܝܢܘܐ ܕܚܪܝܒܘ، ܘܥܠ ܠܘ ܚܒܘܪ، ܒܣ ܐܝ ܨܘܪܬܐ ܡܪܠܝ ܐܢܫ ܡܢܝ ܗܢܝ، ܒܣ ܟܠ ܩܪܝܬܐ ܡܕܝܕܝ ܐܝܠܝ ܢܨܝܒܝܢ ܘܙܠܝܢ، ܘܟܠ ܚܕܐ ܡܢܗ ܐܝܠܝ ܢܝܢܘܐ ܘܚܒܘܪܝܐ. ܡܘܚܐ ܟܐܡܪܢܐ ܠܗ ܠܡܪܝ ܐܦܪܝܡ ܘܠܡܪܝ ܝܥܩܘܒ. ܝܥܩܘܒ ܘܐܦܪܝܡ، ܚܘܪ ܒܢܨܝܒܝܢ، ܒܢܝܢܘܐ ܘܙܠܝܢ، ܒܕܡܐ ܣܒܝܥܝܢ. ܒܢܝ̈ ܣܘܪܝܝܐ ܟܢܨܒܝ ܘܒܢܝܢ، ܨܗܝ̈ܐ ܕܕܡܐ ܟܣܚܦܝ ܘܕܘܪܝܢ. ܒܢܝ̈ ܣܘܪܝܝܐ ܠܝܟܐ ܕܙܢ ܡܥܡܪܐ، ܡܘܚܐ ܟܐܡܪܢܐ، ܒܢܝ̈ ܣܘܪܝܝܐ ܟܢܨܒܝ ܘܒܢܝܢ، ܨܗܝ̈ܐ ܕܕܡܐ ܟܣܚܦܝ ܘܕܘܪܝܢ. ܡܪܝ ܡܠܦܢܐ ܬܒܝܠܝܐ، ܫܡܫܐ ܒܗܪܐ ܠܟܠ ܣܘܪܝܝܐ. ܟܐܡܪܢܐ ܠܗ ܠܡܪܝ ܐܦܪܝܡ ܘܠܡܪܝ ܝܥܩܘܒ ܕܢܨܝܒܝܢ. ܫܦܝܪ ܟܪܡܘܟ ܛܘܪ ܐܝܙܠܝܐ، ܘܫܒܗܪ ܕܪܢ ܩܡܫܠܝܐ. ܐܘ ܟܪܡܐ ܫܦܝܪܐ ܕܒܢܠܗ ܘܕܢܨܒܗ ܐܦ ܝܠܝܕܐ ܐܒ ܒܣܝܡܐ ܕܝ ܣܘܪܝܝܘܬܐ، ܕܝ ܥܢܒܝܘܬܐ، ܕܝ ܕܝܪܝܘܬܐ، ܕܕ ܕܝܪܐ ܕܡܠܠܗ ܐܘ ܛܘܪܐ ܕܐܝܙܠܐ ܟܐܡܪܢܐ ܐܘ ܟܪܡܬܟܘ ܛܘܪ ܐܝܙܠܝܐ، ܘܟܐܡܪܢܐ ܠܐ ܒܣ ܒܝ ܥܒܕܐ ܚܘܪ ܒܣ ܟܬܠܢ ܫܒܗܪܐ ܕܐܢܐ ܒܢܝ̈ ܕܘ ܥܡܢܐ ܡܥܡܪܐ ܡܕܝܢܬܐ ܣܬܐ ܐܝ ܩܡܫܠܝܐ. ܘܒܬܪ ܟܪܚܡܢܐ ܐܘ ܚܛܘܛܐ ܕܡܪܢ، ܡܪܝ ܐܝܓܢܛܝܘܣ ܓܠܒܐ ܡܘܚܐ ܡܪܠܝ ܠܗ، ܐܦܪܝܡ ܬܪܝܢܐ ܘܟܡܪܝܕܢ، ܒܒܐ ܘܪܝܫܐ ܕܘ ܥܡܝܕܢ. ܡܕܢܚܝ̈ܐ ܘܡܥܪ̈ܒܝܐ ܒܥܕܬܐ ܘܐܘܡܬܐ ܟܡܚܝܕܠܢ. ܥܠ ܕܐ ܩܠܢܝ ܗܢܓܝ ܟܡܬܥܒܝ ܠܝ ܘܟܡܥܓܙܝ ܠܝ ܘܟܡܚܪܒܝ ܢܩܠܘܐ ܕܓܠܒܐ ܐܝ ܪܘܚܐ ܕܝ ܪܘܚܝܕܝ. ܘܡܩܐ ܐܘ ܚܘܠܡܝܕܝ ܝܘܡܐ ܗܘܟܐ ܐܡܐ ܕܘܢܢܝ ܕܟܬܢܐ ܓܠܒܐ ܒܛܝܠܐ، ܕܟܡܢܩܨܝ ܐܘ ܚܝܠܐ، ܟܡܢܩܨܝ ܐܝ ܚܘܒܐ، ܘܕܠܬܐ ܣܘܟܠܐ. ܐܢܐ ܓܒܝ ܗܘܠ ܐܕܝܘܡܐ ܠܐ ܚܙܝ ܠܗ ܕܟܬܠܗ ܡܥܢܐ، ܕܟܬܠܗ ܣܘܟܠܐ ܠܝ ܩܠܬܐ. ܥܠ ܗܘܟܐ ܡܪܠܝ ܡܕܢܚܝ̈ܐ ܘܡܥܪ̈ܒܝܐ ܒܥܕܬܐ ܘܐܘܡܬܐ ܟܡܚܝܕܠܢ. ܐܝܢܐ ܩܕ ܚܙܐ ܠܝ ܐܘ ܡܕܐ ܕܗܘܐ ܒܝ ܩܡܫܠܐ ܡܪܠܝ ܠܐ ܥܠܝܡܢܟ ܕܩܛܝܠܝ. ܘܕܡܐ ܕܣܘܗܕܐ ܡܙܝܓ ܒܚܕܘܕܐ، ܩܚܢܐ ܓܠܒܐ ܥܠ ܕܩܛܝܠܝ، ܚܙܐ ܠܝ ܗܘܐ ܕܡܬܐ ܚܠܝܛ. ܒܣ ܦܨܚܢܐ ܒܘ ܢܩܘܨܐ ܕܡܠܘܢ ܒܚܕܐ ܥܕܬܐ، ܡܘܚܐ ܟܐܡܪܢܐ ܡܠܘܢ ܒܥܕܬܐ ܥܡ ܚܕܘܕܐ. ܙܪܝܥܝ ܒܩܒܪܐ ܥܡ ܗܘܠܗܘܠܐ، ܒܡܘܬܐ ܘܚܝ̈ܐ ܥܡ ܚܕܘܕܐ. ܘܟܐܡܪܢܐ ܠܟܠ ܚܕ ܟܚܘܫܘ ܪܘܚܗ ܐܘܡܬܢܝܐ ܘܬܘܕܝܬܢܝܐ. ܘܟܐܡܪܢܐ ܠܟܠ ܚܕ ܟܚܘܫܘ ܪܘܚܗ ܡܕܒܪܢܐ ܡܫܒܠܢܐ، ܐܝܕܐ ܒܚܘܕܪܐ ܘܫܘܬܐܣܐ ܐܘܡܬܢܝܐ، ܐܝܕܐ ܒܥܕܬܐ ܒܡܕܒܪܢܘܬܐ ܥܠܝܬܐ. ܟܐܡܪܢܐ ܠܗ ܕܘܫ ܐ ܬܚܘܡܐ ܘܬܘܪܫ ܫܠܘܬܐ، ܫܪܝܐ ܩܝܕܐ ܕܝ ܦܠܝܓܘܬܐ. ܕܘܫ ܐ ܬܚܘܡܐ ܬܘܪܫ ܫܠܘܬܐ، ܫܪܝܐ ܩܝܕܐ ܕܝ ܦܠܝܓܘܬܐ، ܓܕ ܗܘܐ ܕܚܝܠܐ ܠܐܢܐ ܛܘܪ̈ܐ ܕܘܬܪܝܕܘܟ ܒܚܘܢܘܬܐ. ܟܡܫܓܠܝܢܐ ܓܠܒܐ ܡܢܢ ܢܦܩܝܢܐ ܚܒܪ̈ܢܐ ܘܡܪ̈ܐ ܠܐܢܐ ܛܘܪ̈ܐ ܕܘܬܪܐ، ܒܣ ܐܝܢܐ ܩܠܐ ܗܪ ܟܕ ܠܐ ܩܘܕܪܝܢܐ ܡܚܘܝܢܐ ܚܝܠܐ ܒܝ ܐܘܝܘܬܐ، ܕܠܐ ܕܝܫܝܢܐ ܐ ܬܚܘܡܢܝ ܕܝ ܦܠܝܓܘܬܐ، ܠܐ ܟܩܘܕܪܝ ܐܢܐ ܒܢܝ̈ ܕܘܬܪܝܕܢ ܡܝܕܝ ܡܢܢ ܚܝܠܐ ܘܣܒܪܐ. ܥܠ ܗܘܟܐ ܟܐܡܪܢܐ ܠܟܠ ܚܕ ܐܒܪܐ ܕܝ ܐܘܡܬܐ ܘܕܝ ܥܕܬܐ ܣܘܪܝܝܬܐ. ܕܘܫ ܐ ܬܚܘܡܐ ܬܘܪܫ ܫܠܘܬܐ، ܫܪܝܐ ܩܝܕܐ ܕܝ ܦܠܝܓܘܬܐ. ܒܬܪ ܟܙܝܢܐ ܗܘܠ ܢܝܢܘܐ ܕܚܙܐ ܠܝ ܚܠܝܐ ܒܚܠܠܝܐ، 150,000 ܡܢܐ ܒܢܝ̈ ܕܘ ܥܡܝܕܝ. ܘܠܐ ܡܫܐܠܐ ܡܢܗ ܗܕ ܡܕܢܚܝܐ ܡܥܪܒܝܐ، ܠܐ ܡܪܢܐ ܗܕ ܟܠܕܝܐ ܐܬܘܪܝܐ ܐܘ ܣܘܪܝܝܐ، ܡܪܢܐ ܝܥܢܝ ܓܕ ܡܬܪܟܝܬܘ ܐܘ ܕܝܢܬܟܘ، ܓܘ ܡܢܟܪܝܬܘ، ܓܘ ܟܘܦܪܝܬܘ، ܒܝ ܗܝܘܬܬܟܘ، ܒܝ ܗܝܡܢܘܬܬܟܘ، ܘܠܐ ܠܐ، ܐܕܠܠܝܐ ܟܠܟܘ ܟܡܩܛܠܝܬܘ. ܟܐܡܪܢܐ ܒܢܝܢܘܐ ܘܚܒܘܪ ܐ ܫܪܫܝܕܝ، ܐ ܘܪ̈ܝܕܝܕܝ. ܠܬܠܝ ܠܐ ܓܒܐ ܠܐ ܫܘܬܐܣܐ ܕܐܒܠܝ ܣܒܪܐ، ܡܘܚܐ ܟܐܡܪܢܐ ܡܪܢ ܗܬܐ ܣܒܪܐ ܕܕܥܪܝܕܝ. ܟܕ ܐܝ ܕܪܒܐ ܡܒܠܐ ܠܝ ܠܝ ܕܝܪܐ ܠܐ ܒܘ ܚܐܪܘܬܝܕܝ، ܟܕ ܐܝ ܕܪܒܐ ܡܠܒܫܠܗ ܠܝ ܐܝ ܟܗܢܘܬܐ ܠܐ ܕܥܢܐ ܐܝ ܕܪܒܐ، ܗܘܟܐ ܣܬܐ ܟܐܡܪܢܐ ܐܘ ܐܠܗܐ ܕܦܬܚ ܠܗ ܐ ܕܪܒܢܢܟ ܕܠܐ ܡܕܐ ܒܕܪܣܐ ܒܐܝܕܥܬܐ، ܟܐܡܪܢܐ ܒܢܝܢܘܐ ܘܚܒܘܪ ܐ ܫܪܫܝܕܝ، ܡܪܢ ܣܒܪܐ ܕܕܥܪܝܕܝ. ܟܒܥܢܐ ܓܠܒܐ ܕܥܪܢܐ ܠܘܬܪܝܕܝ. ܒܣ ܟܚܙܢܐ ܓܠܒܐ ܟܪܚܩܝ ܐ ܚܘܠܡܝܕܝ، ܟܘܢ ܚܕܘ vision، ܟܘܢ ܚܕܘ ܓܠܝܘܢܐ، ܟܕ ܓܠܒܐ ܪܚܘܩܐ، ܟܐܡܪܢܐ ܝܐ ܪܒ ܗܬ ܩܕܪ ܗܬ، ܗܬܐ ܣܒܪܐ ܕܕܥܪܝܕܝ. ܢܩܠܐ ܐܚܪܬܐ ܩܢܐ ܕܢܫܐ ܠܐ ܕܡܪ ܩܝܐ ܒܢܝܢܘܐ ܘܚܒܘܪ، ܟܐܡܪܢܐ ܒܝܬ ܢܗܪܝܢ ܝܐ ܐܘ ܥܦܪܝܕܝ. ܫܠܡܐ ܐܠܘܟ ܘܬܪܝܕܝ. ܟܐܡܪܢܐ ܝܐ ܪܒ ܝܘܡܐ ܬܪܝ ܗܘܟܐ ܕܥܪܢܐ، ܕܡܪܢܐ ܠܗ ܫܠܡܐ ܠܘܬܪܝܕܝ، ܘܐܢܐ ܟܬܠܝ ܐܘ ܣܒܪܢܐ، ܘܗܘܠ ܐܕܝܘܡܐ ܣܬܐ، ܘܣܒܪ ܐܝܕܝ ܐܝ ܢܩܠܐ ܕܡܚܬ ܠܝ ܥܠ ܐܘ ܡܪܝܐ ܐܠܗܐ ܐܝܕܝ ܠܐ ܦܐܫܢܐ ܡܢܟܦܐ، ܘܟܬܠܝ ܡܐ ܒܡܐ ܗܝܡܢܘܬܐ، ܐܢܐ ܩܫܐ ܫܡܥܢ ܓܕܪܢܐ ܝܘܡܐ ܫܠܡܐ ܥܠ ܐܘ ܐܬܪܐ ܘܓܥܝܫܢܐ ܒܐܘ ܐܬܪܐ. أبداً ܟܫܠܐ ܠܬܠܝ. ܘܐܝ ܢܩܠܐ ܕܐܬܝܬܘ ܕܚܘܙܝܬܘ ܠܝ ܬܡܐ، ܡܪܪܐ ܢܩܠܐ ܣܡܪܢ ܬܚܪܙܬܐ ܡܪܘܝ ܠܘܟ. ܘܫܦܝܪܐ. ܗܢܐ ܣܬܪܘܝ ܡܝܡܪܘ ܩܕܘܫܢܐ ܠܫܡܘܥ̈ܐ، ܡܦܨܚܢܐ ܓܠܒܐ ܐܝܕܐ ܩܕܪܢܐ ܕܒܝܢܐ ܐܫܡܐ ܪܚܫܐ ܒܣܝܡܐ ܐܚܘܬܢܝܐ ܠܚܕ ܡܫܡܘܥ ܐܝܕܝ ܟܡܦܨܚܐ ܪܘܚܐ ܐܝܕܝ ܓܠܒܐ. ܬܘܕܝ ܣܓܝ ܐܒܘܢܐ، ܒܫܪܪܐ ܟܘܬܐ ܠܒܠܝ ܢܩܐ ܒܩܡܝܬܐ ܟܡܢܐ ܐܘ ܥܡܝܕܢ ܟܠܗ ܓܠܙܡ ܐܟܐ ܒܪܢܝ ܥܡܝ ܠܢܝ ܕܟܬܢܐ ܒܙܡܪܬܬ̈ܐ ܒܘ ܡܡܪܢܐ ܓܠܙܡ ܗܘܢ ܐܠܝܢܐ ܡܬܠܐ ܕܩܘܕܪܝܢܐ ܕܡܪ ܠܗ ܚܒܝܒܐ ܕܐܝܣ ܐܝ ܚܘܒܐ ܟܐ ܢܩܨܐ ܒܝܢܬܝܢܐ، ܘܐܟܐ ܒܪܢܝ ܡܠܝܢܐ ܚܘܒܐ. ܬܘܕܝ ܣܓܝ ܒܩܡܝܬܐ ܠܘ ܚܡܝܕܢܐ، ܠܘ ܡܡܪܢܐ. ܘܕܬܪܝ ܟܘܬܐ ܠܒܠܝ ܟܬܘܝܢܐ ܢܩܐ ܒܥܝܬܐ ܗܪܟܐ ܕܝܘܢܕܬ ܐܠܗܐ ܟܬܘܝܠܢ ܚܓܐ، ܟܬܘܐ ܩܪܒܐ ܠܓܠܒܐ ܘܐܦ ܦܪܨܘܦܐ ܕܐܬܢ ܠܘ ܡܣܪܚܐ ܟܠ ܚܕ ܟܬܘܝܠܗ ܡܡܪܐ ܘܡܡܪܝܕܐ ܘܥܡܐ ܕܟܬܘܐ ܒܘ ܨܠܘܢ ܒܥܝܘܐ فرح ܘܒܥܝܘܐ ܙܡܘܪܐ ܘܪܩܕܐ، ܢܫܐ ܠܐ ܫܡܥܘܐ ܥܠܝܗ. ܗܬ ܐܬܬ ܠܘ ܡܣܪܚܐ ܒܨܢܝܝܐ ܩܕܝܪܐ ܕܡܟܠܬ ܐܘ ܥܡܐ ܘܓܪܫ ܠܘܟ ܐܘ ܙܘܗܪܐ ܘܩܕܝܪܐ ܕܡܟܠܬ ܐܘ ܥܡܐ ܘܕܫܡܥܝ ܥܠܘܟ. ܡܐܟܐ ܟܡܢܐ ܗܢܐ ܟܡܢܐ ܡܘܗܒܬܐ ܡܐܠܗܝܐ، ܠܐ ܟܠ ܒܪܢܫܐ ܟܬܠܗ ܩܕܪ ܐܘ ܡܝܕܢܐ، ܕܨܝܡܐ ܡܝܕܢܐ ܕܓܪܫ ܐܘ ܙܘܗܪܐ ܕܐܘ ܥܡܐ ܕܫܡܥܝ ܥܠܗ ܘܗܬ ܟܬܠܘܟ ܐܝ ܡܘܗܒܬܬ̈ܐ. ܬܘܕܝ ܠܡܪܝܐ، ܟܠ ܡܕܐ ܡܓܒܝܘ، ܟܠ ܡܕܐ ܟܐܡܪ ܟܠ ܡܘܗܒܬܐ ܛܒܬܐ ܡܢ ܐܒܐ ܕܢܘܗܪ̈ܐ ܡܬܝܗܒܐ، ܗܢܐ ܒܟܬܒܐ ܩܕܝܫܐ ܟܐܡܪ، ܒܣ ܟܐ ܠܙܡ ܕܕܥܝܢܐ ܐܘ ܥܡܐ ܠܬܝܘ ܠܘ ܝܠܝܦܐ ܐܟ ܕܟܐ ܡܦܬܟܪܝܢܐ. ܐܝ ܢܩܠܐ ܕܐܘ ܥܡܐ ܕܚܘܙܐ ܗܘ ܕܟܐ ܡܠܠ، ܟܐ ܪܚܡ ܠܗ ܡܠܒܗ ܟܠܗ، ܐܘ ܥܡܐ ܠܝܒܗ ܡܗܙܡ ܠܕܘܟܬܐ. لأن ܐܝ ܢܩܠܐ ܕܪܚܡܢܐ ܒܪܢܫܐ، ܠܝܒܗ ܥܠܝ. ܐܝܕܐ ܕܪܚܡܢܐ ܠܗ ܡܟܠܗ ܠܒܝ، ܠܐ ܩܕܪ ܥܠܝ. لأن ܡܢ ܕܣܘܝܡ ܓܩܡܪܢܐ ܠܗ. ܡܢ ܕܣܘܝܡ ܓܩܡܪܢܐ ܠܗ. ܘܐܢܐ ܡܛܝܢܐ ܠܗܝܡܢܘܬܐ ܟܡܠܬܐ، ܐܘ ܥܡܐ ܣܘܪܝܝܐ، ܐܝ ܢܩܠܐ ܕܐܡܕܒܪ̈ܢܐ ܘܐܡܫܒܠܢ̈ܐ ܕܪܚܡܝ ܐܘ ܥܡܢܐ. ܕܪܚܡܝ ܠܗ ܡܠܒܝܗ. ܕܪܚܡܝ ܠܗ ܙܕ ܡܪܢܝܬܐ ܕܫܘܬܐܣܬܐ. ܕܪܚܡܝ ܐܘ ܥܡܢܐ ܒܩܡܘܬܐ ܕܟܠ ܡܕܐ ܕܟܬܝܘ ܐܘ ܨܒܝܢܬܐ. ܐܘ ܥܡܢܐ ܟܚܘܙܐ ܓܪܓܫ. ܡܢ ܕܐܡܪ ܬܪܘܡܪ، ܐܘ ܙܒܢܐ ܕܟܘܬܐ ܐܘܥܕܐ، ܐܘ ܚܕ ܠܐ ܪܚܡ ܐܘ ܥܡܝܕܐ، ܐܘ ܥܡܝܕܐ ܓܡܚܠܩ ܠܗ ܠܚܣܪܐ ܐܚܪܬܐ. ܗܢܐ ܠܬܝܘ ܐܘ ܣܘܓ ܕܐܘ ܥܡܐ. ܡܢ ܕܪܚܡ ܐܘ ܥܡܝܕܐ، ܐܘ ܥܡܝܕܐ ܟܡܝܩܪ ܠܗ، ܘܐܢܐ ܡܝܕܢܐ ܕܩ ܠܝ ܘܛܥܡܢܐ. ܢܩܠܐ ܕܓܠܒܐ ܢܫܐ ܟܐܡܪ ܣܘܪܝܝܐ ܚܣܘܡܐ ܠܐ ܡܛܟܣܐ، ܟܡܝ ܒܪܒܪܐ ܡܠܐ، ܓܠܒܐ ܡܢ ܐܒܗܬܐ ܟܡܕܟܪܝ ܘܡܬܠܢܐ، ܓܠܒܐ ܡܢ ܝܠܝܦܝܕܢ ܟܡܝܠܗ، ܐܢܐ ܠܬܢܐ ܒܘܪܢܝܢܐ. ܝܥܢܝ ܐܣܘܪܝܝܐ ܟܡܝܢܐ ܠܐ ܟܘܒܢ ܐܘ ܐܝܩܪܐ ܕܦܠܚ̈ܐ، ܠܐ ܟܘܒܢ ܐܘ ܐܝܩܪܐ ܕܟܗܢ̈ܐ، ܠܐ ܟܘܒܢ ܐܘ ܐܝܩܪܐ ܕܡܠܦܢ̈ܐ. ܘܒܪܢܫܐ ܕܦܠܚ ܠܗ ܐܥܡܝܐ ܕܪܚܡܐ ܡܘܠܒܐ ܟܠܗ ܟܐ ܚܘܙܐ، ܐܢܐ ܐܘ ܡܕܐ ܕܡܕܠܝ ܡܘ ܥܡܢܐ، ܒܓܠܒܐ ܙܬܪ ܡܘ ܡܕܐ ܕܐܢܐ ܕܟܐ ܛܘܢܐ، ܕܟܐ ܫܘܢܐ، ܐܘ ܡܕܐ ܕܗܘܠܝ ܐܠܗ، ܗܢܟ ܡܕܥܪܐ ܐܥܠܝ ܒܚܦܐ ܒܚܦܐ ܒܫܪܪܐ ܣܓܝܐ. لأن ܐܢܐ ܠܐ ܓܢܛܢܐ ܡܕܐ ܝܢܐ ܩܕ ܟܐ ܣܡܢܢܗ. لأن ܗܢܟ ܠܬܢܐ ܥܡܐ ܕܟܐ ܫܘܓܢܢܗ ܠܫܒܘܢܝ ܟܕ ܚܕ ܦܠܘܚܐ. ܗܢܟ ܐܘ ܥܡܝܕܝ ܝܢܐ، ܐܘ ܘܕܡܝܕܝ ܝܢܐ، ܪܚܫܝܕܝ ܝܢܐ، ܐܗܕܘܡܝܕܝ ܝܢܐ، ܐܢܐ ܝܢܐ. ܗܢܟ ܐܢܐ ܝܢܐ. ܘܐܢܐ ܝܢܐ ܩܕ ܟܐ ܦܠܚܢܐ ܒܚܘܒܐ ܕܡܫܝܚܐ، ܠܐ ܓܢܛܪܢܐ ܢܫܐ ܕܡܕܥܪ ܐܥܠܝ ܡܕܐ، لأن ܡܫܝܚܐ ܡܠܐ ܕܦܠܚܬ ܠܢܫ̈ܐ ܒܝܪܥܬܐ ܘܕܢܛܪܬ ܕܒܠܘܟ ܐܘ ܓܪܝܕܘܟ ܒܝܪܥܬܐ، ܐܢܐ ܝܢܐ ܩܠܐ ܓܒܝ ܠܐ ܢܛܪܬ ܡܕܐ. ܐܢܐ ܠܐ ܟܦܠܚܢܐ ܠܘ ܥܡܢܐ ܩܢܐ ܕܘ ܥܡܢܐ ܡܝܩܪ ܠܝ ܘܡܘܪܘ ܠܝ ܘܡܢܨܚ ܠܝ. ܡܢ ܟܬܠܝ ܐܢܐ ܕܡܝܩܪܢܐ ܡܘ ܥܡܐ، ܡܢ ܟܬܠܝ ܕܢܛܪܢܐ ܡܢܗ. ܐܫܡܐ ܡܓܠܒܐ ܟܡܫܡܫܢܐ، ܘܟܬܠܝ ܗܝܡܢܘܬܐ ܟܡܠܬܐ. ܐܝܕܐ ܣܡܠܝ ܡܕܐ ܘܐܘ ܥܡܐ ܠܐ ܟܐ ܡܕܥܪ ܐܥܠܝ ܐܘ ܡܕܐ ܕܣܡܠܝ، ܠܬܠܝ ܫܟ أبداً ܙܕ ܟܡܦܨܚܢܐ، لأن ܒܘ ܢܘܩܘܨܐ ܦܐܫ ܠܝ ܡܕܐ ܓܒ ܡܫܝܚܐ، ܐܝܢܐ ܩܕ ܟܠ ܡܕܐ ܕܣܡܢܐ ܕܡܕܥܪ ܐܥܠܝ ܡܢ ܐܓܪܐ ܟܬܠܝ. ܕܒܝܢܢ ܚܘܒܐ ܕܡܕܥܪ ܐܥܠܝ ܬܪܬܝ ܟܘܪ̈ܐ ܙܕ ܡܘ ܡܕܐ ܕܐܢܐ ܟܘܒܢܐ. ܕܙܝܢܐ ܕܘܣܐ ܠܦܠܐ ܕܡܕܥܪ ܐܥܠܝ ܬܠܬ. ܐܢܐ ܡܢ ܐܓܪܐ ܟܬܠܝ ܓܢܛܪܢܐ ܕܡܢܐ ܣܡܠܝ ܠܘ ܥܡܝܕܝ ܘܠܝ ܥܕܬܝܕܝ ܘܠܐ ܣܘܪܝܝܝܕܝ ܘܠܘ ܐܬܪܝܕܝ ܘܠܐ ܡܕܐ. ܡܘܚܐ ܚܕ ܣܘܝܡ ܟܠܙܡ ܙܪܥ، ܓܕ ܕܐܬܐ ܡܛܪܐ، ܟܘܚܕ ܟܐܡܪܐ ܒܚܝܪܝܐ ܠܩܝܫܝܐ. ܕܐܬܐ ܡܛܪܐ ܩܡܝܐ ܘܚܪܝܐ، ܐܙ ܐܒܘ ܙܪܥܐ ܕܟܐ ܡܙܪܘܥܐ ܒܝܪܥܐ، ܐܠܐ ܓܝܘܥܢ ܓܡܘܪܩܝ، ܒܣ ܟܠܙܡ ܐܚܢܢ ܡܗܝܡܢܝܢܐ. ܘܐܝܕܢ ܢܛܪܝܢܐ ܒܘ ܝܘܡܐ ܡܝܕܐ ܕܡܒܪܩܝ، ܘܠܐ ܕܥܒܘܪܘ ܟܡܚܠܩ ܐܚܐ ܛܝܕܐ ܕܕܪ ܝܘܡܐ ܟܙܐ ܟܘܚܘܙܐ ܟܘܡܒܪܩܝ. ܡܓܒܘܪ ܝܘ ܟܢܛܪ، ܟܡܣܝܒܪ، ܓܕܘܬܐ ܡܛܪܐ ܚܝܦܐ، ܓܕܘܬܐ ܡܛܪܐ ܐܫܡܐ ܡܥܘܩܐ، ܒܣ ܐܘ ܒܘ ܙܪܥܘ ܟܡܒܪܩ. ܘܢܬܐ ܗܝܡܢܘܬܝ ܕܝܘ، ܘܗܬܐ ܟܘܛܠܒܢܐ ܠܡ ܐܠܗܐ ܛܦܝܘ ܠܢ ܒܢܝ̈ ܕܘ ܥܡܝܕܝ ܟܠܗ. ܐܠܗܐ ܣܒܐ، ܢܩܐ ܟܡܢܐ ܡܪܘܐ ܠܝ ܠܘܟ ܒܠܟܐ ܕܩܕܪܬ ܡܪܘܬ ܢܫ̈ܐ، ܩܕܪ ܣܝܡ ܐܡܐ ܕܢܢܝ ܚܘܬܘܟ، ܐܡܐ ܝܠܗ ܕܟܡܬ، ܒܣ ܟܡܢܐ ܗܬܐ ܡܘܗܒܬܐ ܝܘ، ܟܝܬ ܦܪܨܘܦܐ ܟܬܝ ܡܘܗܒܬܬܐ ܘܟܝܬ ܦܪܨܘܦܐ ܠܬܝ ܡܘܗܒܬܬܐ. ܟܘܙܝܕܝ، ܟܘܙܝܕܝ. ܟܬܠܢ ܐܚܢܐ ܓܠܒܐ ܡܕܘܢܐ ܠܢܐ ܓܘܠܘ. ܚܬܐ ܐܬܝܢܐ ܠܐܬܪܐ ܕܡܕܝܢܝܘܬܐ، ܘܝܘܠܦܢܝܕܢ ܐܫܡܝܐ، ܐܚܐ ܟܛܠܒܝ ܡܢܢ ܓܠܒܐ. ܘܟܠ ܢܩܠܐ ܟܡܝܢܐ ܡܕܢܘ، ܡܐ ܚܬܐ ܟܘܬܝܢܐ ܠܗ ܗܘܝܐ. ܐ ܒܘܓܪܝܕܢ ܟܠܗ ܡܒܪܒܙܝ، ܐ ܟܐܦܝܕܢ ܟܠܗ ܢܦܝܩܝ ܡܝ ܕܘܟܬܐ، ܐ ܥܕܬܬܝܕܢ ܟܠܗ ܡܐ ܚܬܐ ܟܥܡܪܝ، ܐ ܕܝܪܝܕܢ ܡܐ ܚܬܐ ܟܒܥܝܢܐ ܡܥܡܪܝܢܐ ܢܐ، ܘܥܡܝܕܢ ܡܐ ܚܬܐ ܟܥܡܪ ܐܪܟܐ. ܝܥܢܝ ܠܬܝܘ ܦܫܝܩܘ ܐܕܝܘܡܐ ܡܐ ܐܠܦܘܬܐ ܕܟܝܠܘܡܬܪ̈ܐ، ܠܐ ܒܣ ܐܘ ܪܘܚܩܘ ܕܘ ܐܬܪܐ، ܐܘ ܪܘܚܩܘ ܕܘ ܡܚܘ، ܐܘ ܦܘܡܐ ܕܐܚܐ ܚܬܐ، ܐ ܥܬܝܩ̈ܐ، ܠܫܒܘܢܝ ܕܚܐ ܩܕܪ ܐܘ ܡܕܢܐ ܛܘܪܐ ܘܥܡܝܕܐ ܥܡܐ ܒܝܢ ܥܡܐ ܢܗܝܪܢܝ، ܒܠܘܥܐ ܝܢܐ، ܝܡܐ، ܝܡܐ ܪܒܐ ܝܢܐ. ܟܘܒܠܥܝ ܓܠܒܐ ܢܫ̈ܐ ܢܘܟܪ̈ܝܐ ܟܡܦܫܪܝ ܐܠ ܠܫܢܬܐ، ܐܝ ܗܝܘܬܬܐ، ܐܝ ܡܪܕܘܬܬܐ، ܐ ܥܕܬܐ، ܟܠ ܡܕܡܕܬܐ. ܘܟܘܬܐ ܥܠܝܢܐ ܡܕܘܢܐ ܚܬܐ ܫܠܩܬ، ܠܬܢܐ ܢܥܝܡܐ. ܟܘܡܒܠܝ ܐܝ ܣܦܝܬܐ ܣܘܪܝܝܬܐ ܥܠܝ ܝܡܐ ܕܝ ܢܘܟܪܝܘܬܐ ܡܘ ܓܒܐ ܠܗܘ. ܒܣ ܟܠܙܡ ܠܐ ܛܥܝܢܐ ܡܫܝܚܐ ܐܘ ܕܥܘܐ ܗܘܟܐ ܝܘ. ܡܘܟܐ ܐ ܬܠܡܝܕ̈ܐ ܩܪܐ ܠܗ ܠܡܫܝܚܐ ܡܝ ܚܘܪ ܐܝ ܣܦܝܬܐ ܐܙܐ ܐ ܫܠܩܬ ܐ ܓܠܐ ܐ ܡܚܫܘܠܐ ܟܢܐ ܟܡܒܠܝ ܠܗ، ܩܐܡ ܡܫܝܚܐ ܦܨܝܚ ܕܡܚܣܐ ܕܩܪܐ ܠܗ ܐܫܡܐ، ܘܙܒܪ ܠܗ ܒܐ ܓܠܐ ܒܐ ܡܚܫܘܠܐ ܟܠܢ. ܐܚܢܐ ܟܠܙܡ ܠܐ ܙܝܥܝܢܐ، ܐܡܪ ܠܗ ܗܝܕܝ ܬܒܝܪܝ ܠܗ ܣܬܐ، ܐܡܪ ܠܗ ܩܝܘ ܚܕ ܙܝܘܥܐ ܗܬܘ. ܐܚܢܐ ܡܝ ܙܘܚܬܐ ܕܟܙܝܥܝܢܐ ܥܠ ܐܘ ܠܫܢܐ، ܥܠ ܐܝ ܡܪܕܘܬܐ، ܥܠ ܐܝ ܝܘܪܬܘܬܐ، ܥܠ ܐܘ ܦܫܘܪܐ ܕܟܦܫܪܝܢܐ ܗܢܓܝ ܟܘܙܝܥܝܢܐ، ܗܝܕܝ ܟܘܡܝܬܫܘܟܝܢܐ ܒܩܪܝܐ ܕܚܕܕܐ ܣܬܐ ܡܕܪ ܒܬ ܟܘܪܚܝܢܐ ܥܠ ܐܘ ܫܪܘܝܐ ܕܐ ܩܛܪܐ، ܟܘܡܕܘܕܝܢܐ ܒܝ ܙܘܚܬܐ ܕܐ ܗܘܐ ܕܝ ܢܘܟܪܝܬܐ، ܘܟܘܡܫܓܘܫܝܢܐ ܥܠ ܓܠܒܐ ܡܕܘܢܐ ܕܠܬܐ ܝܘܬܪܢܐ، ܐܢܐ ܟܡܗܝܡܢܐ ܘܥܡܢܐ ܐܝ ܣܦܝܬܬܐ، ܠܐ ܟܓܝܛܐ، ܐܠܐ ܟܡܛܝܐ ܠܘܠܡܝܢܐ ܕܘܫܝܢܐ. ܟܡܗܝܡܢܐ. ܐܒܘܢܐ، ܕܥܪܝܢܐ ܢܩܐ ܚܪܬܐ ܠܘ ܐܬܪܐ، ܒܬܪ ܡܘܟܘܪܐ، ܩܝ ܐܬܬ ܠܐܠܡܢܝܐ؟ ܐܝ ܕܪܒܐ ܐܬܝ ܘܪܝܢܢܐ ܕܐܬܝܬܘ ܠܐܘܪܝܦܝ، ܘܡܢ ܩܛܪܐ ܟܬܘܐ ܒܘ ܙܒܢܐ ܒܬܘܪܟܝܐ؟ ܝܐ ܗܝ ܒܬܡܢܝ، ܒܚܕܐ ܬܡܢܝ، ܒܕܐ ܗܘܐ ܠܗ ܓܠܒܐ ܩܫܝܘܬܐ ܒܝܢ ܕܝ ܫܘܠܛܢܘܬܐ ܕܝ ܩܘܛܢܘܬܐ ܬܘܪܟܝܬܐ، ܘܒܝܢ ܬܢܝ ܕܟܡܢܐ ܐܡ ܩܬܠܘܢܐ ܐܡ ܚܪܒܘܢܐ ܕܝ PKK. ܘܗܘܝ ܗܘܐ، ܚܕ ܟܐܡܪ، انقلاب ܕܝ عسكرية ܬܘܪܟܝܬܐ، ܘܗܘܝ ܗܘܐ ܩܫܝܘܬܐ ܓܠܒܐ ܒܝܢܬܝܗܝ، ܘܠܬ ܗܘܐ ܓܠܒܐ ܥܠܝܡ̈ܐ ܒܩܪܝܘܬܝܕܢ ܕܘ ܛܘܪܐ، ܝܥܢܝ ܐܬܢ ܗܘܐ ܠܝ ܢܘܟܪܝܬܐ. ܘܢܛܪܝ ܗܘܐ ܡܢܝ ܐܬܪܐ ܓܒܣܬܐ ܕܗܘܐ ܠܝ ܐܫܡܐ ܐܣܝܪܘܬܐ ܥܡܝ ܕܚܐ ܩܕܪ ܗܘܐ ܐܫܡܐ ܓܒܢܘܝܐ، ܝܥܢܝ. ܘܐܢܐ ܚܠܝ ܠܬ ܠܝ ܝܘܬܪܢܐ، ܝܥܢܝ، ܠܐ ܡܝ ܩܘܛܢܘܬܐ ܩܝ ܓܬܘܢܢ ܐܢܐ ܦܠܚܐ، ܘܠܐ ܡܝ ܚܣܪܐ ܕܝ PKK، ܥܠ ܡܢ ܐܢܐ ܓܬܘܢܐ، ܝܥܢܝ، ܡܢ ܝܘܬܪܢܐ ܟܬܠܝ ܒܝ ܨܒܘܬܬܐ. ܡܩܡ ܕܡܝ ܙܘܓܢܐ، ܪܘܚܝ ܘܝܢܐ، ܚܝܪܐ ܘܝܢܐ، ܫܪܝܐ ܘܝܢܐ. ܒܬܚܐ ܟܘܡܝ ܙܘܓ، ܟܘܡܝ ܫܘܬܦܝ ܚܝ̈ܐ، ܘܟܝܬܘ ܐܫܡܐ ܙܘܚܬܐ ܒܘ ܡܕܢ ܚܘܡܨܝܢܐ ܩܕ ܚܐ ܟܘܐ ܐܬܬܐ ܥܡ ܚܐ، ܐܒܢܘܬܐ ܥܡ ܚܐ، ܚܐ ܟܘܐ ܠܗ ܐܫܡܐ ܙܘܚܬܐ ܙܕ، ܘܟܘܐ ܡܫܬܝܠܢܘܬܐ ܠܐ ܚܐ ܥܠ ܪܘܚܐ، ܟܘܐ ܚܐ ܡܫܠܐ ܥܠ ܢܫ̈ܐ ܚܪ̈ܢܐ ܕܟܬܝܘ ܡܫܘܬܦܐ ܒܚܝ̈ܐ، ܘܡܘܟܐ ܒܫܪܪܐ ܐܝ ܩܫܝܘܬܐ ܕܘ ܙܒܢܐ، ܘܠܘܙܡܐ ܒܬܐ ܕܙܝܢܐ ܠܝ ܦܠܚܘܬܐ. ܘܠܬ ܗܘܐ ܒܣܡܬܐ ܠܘܙܡܐ ܚܐ ܒܘ ܙܒܢܐ ܕܣܘܝܡ ܚܫܘܒܐ ܕܐܙܐ ܠܗ ܡܩܒܠ، ܚܕ ܟܐܡܪ ܠܩܪܒܐ ܡܢ ܕܗܘܐ. ܥܠ ܗܘܟܐ ܐܢܐ ܣܬܐ ܡܕܠܢ ܐܘ ܕܪܒܐ ܕܝ ܢܘܟܪܝܘܬܐ ܘܕܝ ܓܠܘܬܐ ܘܐܬܝܢܐ ܚܕܢܐ ܒܢܝ̈ ܕܘ ܥܡܝܕܝ. ܒܣ ܗܪ ܟܣ ܐܝܢܐ ܩܕ ܐܬܬ ܠܐܪܟܐ ܠܘ ܐܬܪܐ ܕܐܠܡܢܝܐ، ܐܬܝܬܘ ܟܡܢܐ ܠܝ ܡܕܝܢܬܐ ܕܕܠܒܢܗܘܣܬ ܒܩܡܝܬܐ، ܒܘ ܙܒܢܐ ܣܬܐ ܗܫ ܐܒܕܢ ܗܬ ܠܐ ܡܦܟܪܬ ܗܘܐ ܕܗܘܬ ܩܫܐ، ܠܐ ܬܝܘ ܗܘܟܐ؟ ܠܐ، ܐܢܐ ܟܗܢܘܬܐ ܠܐ. ܒܫܪܪܐ ܚܕ ܐܝ ܕܪܒܐ ܠܬ ܗܘܐ ܡܙܠܐ ܠܝ ܕܝܪܐ ܒܠܝ، ܝܘܡܐ ܟܗܢܘܬܐ ܠܐ. ܒܚܘܠܡܝܕܝ ܠܐ ܗܘܝ. ܐܢܐ ܒܬܪ ܡܕܐܙܝ ܠܐܣܛܢܒܘܠ ܒܥܠܝܡܘܬܐ ܘܐܬܝܢܐ ܠܐܪܟܐ ܘܠܬ ܗܘܐ ܠܢ ܡܟܘܢܐ ܕܙܢ ܡܕܪܫܘܬܐ، ܐܫܡܐ ܐܬܝ ܘܝܢܐ ܒܘ ܥܘܡܪܐ ܪܒܐ. ܘܠܬ ܗܘܐ ܠܢ، ܠܐ ܩܕܪܝ ܘܝܢܐ ܣܬܐ ܕܙܢ، ܠܐ ܠܡܕܪܫܬܐ، ܠܐ ܠܦܠܚܘܢܐ، ܐܝܢܐ ܩܠܐ ܚܕ ܕܐܬܐ ܗܘܐ ܓܠܘܝܐ، ܠܘܙܡܐ ܕܢܛܪ ܗܘܠ ܕܐܬܐ ܠܗ ܦܘܢܝܐ ܡܝ ܫܘܠܛܢܘܬܐ، ܗܘܠ ܕܠܐ ܡܝ ܬܩܒܠ ܠܗ ܦܘܠܐ. ܦܐܫܝܢܐ ܒܫܩܘܩܘܢܐ ܕܐܘܪܝܦܝ ܣܬܐ، ܒܣ ܝܘܡܐ ܠܐ ܗܘܝ ܠܝ ܐܒܕܢ ܪܢܝܐ ܥܠ ܟܗܢܘܬܐ. ܒܣ ܐܢܐ ܬܡܐ ܐܘ ܡܕܐ ܕܐܬܝ ܠܒܠܝ ܕܩܕܪܢܐ، ܕܗܘܝ ܠܝ ܢܣܝܢܐ ܚܕܬܐ ܒܚܝ̈ܐ ܕܝܝ. ܠܐ ܗܘܝܢܐ ܗܕܡܐ ܒܚܘܕܪܐ، ܐܡܐ ܦܬܚ ܠܝ ܚܘܕܪܐ. ܝܥܢܝ ܡܝܩܡ ܕܥܘܒܢܐ ܗܕܡܐ ܠܝܬ ܗܘܐ ܚܘܕܪܐ ܒܕܪ ܡܪܝ ܗܘܪܙ. ܝܥܢܝ ܠܝܬ ܚܘܕܪܐ. ܡܢ ܚܘܕܪܐ ܗܘܐ ܐܝܢܐ ܩܕ ܡܫܬܣܟܘ؟ ܦܬܚ ܠܢ ܚܘܕܪܐ، ܐܝܢܟ ܠܐ ܡܝܘܢܐ ܠܗ ܚܘܕܪܐ ܡܪܕܘܬܢܝܐ، ܡܝܘܐ ܠܗ Kulturverein. ܝܥܢܝ Syrisch Orthodoxe Kulturverein. ܚܘܕܪܐ ܡܪܕܘܬܢܝܐ ܣܘܪܝܝܐ. ܘܒܣ ܕܘ ܫܪܪܐ ܠܝܬ ܗܘܐ ܦܪܝܫܘܬܬܐ ܕܓܒܐ ܕܟܝܬܐ ܐܕ ܝܘܡܐ، ܐܘ ܕܟܬ ܗܘܐ ܒܘ ܙܒܢܐ ܗܘ ܩܪܝ ܗܘܐ ܕܫܦܥ. ܘحتى ܚܡܐ ܦܪܨܘܦܐ، ܐܝܢܟ ܠܐ ܕܡܫܬܣ ܠܢ ܐܘ ܚܘܝܕܐ ܐܪܡܝܐ ܒܐܠܡܢܝܐ. ܗܕ ܚܡܐ ܩܕܡܝܐ ܗܘܐ. ܐܢܐ ܚܕ ܟܬ ܗܘܝܢܐ ܐܘ ܡܕܒܪܢܐ ܕܘ ܚܘܕܪܐ ܕܠܡܪܝ ܗܘܪܙ، ܘܐܚܢܐ ܗܕܡ̈ܐ ܗܘܝܢܐ ܒܘ ܚܘܝܕܢܐ، لأن ܐܝܢܟ ܠܐ ܐܘ ܚܠܡܐ ܐܘ ܐܘ ܦܘܠܚܢܐ، ܐܘ ܪܢܝܐ، ܕܡܠܝܡܝܢܐ ܥܠܡ̈ܐ ܕܝܠܦܝ ܠܫܢܐ، ܕܝܠܦܝ ܡܪܕܘܬܐ، ܕܡܠܦܝܢܐ ܐܢܐ ܥܝܡ̈ܐ ܪܩܕܐ، ܝܥܢܝ ܕܗܘܝܢܐ ܠܝܡ̈ܐ ܠܚܕܕܐ ܦܘܠܚܢܐ ܡܪܕܘܬܢܝܐ. ܠܝܬ ܗܘܐ ܐܘ ܩܪܒܐ ܐܝ ܐܣܒܘܬܐ ܕܝ ܩܠܐ. ܘܡܕܒܪ ܠܝ ܐܘ ܚܘܕܪܐ ܡܕܐ 5 ܫܢ̈ܐ، 4 ܫܢ̈ܐ، 5 ܫܢ̈ܐ، ܦܐܫܢܐ ܐܘ ܡܕܒܪܢܐ ܕܘ ܚܘܕܪܐ. ܘܒܣ ܟܝ ܒܕܡܢܐ ܐܘ ܚܘܕܪܐ ܣܬܐ ܗܘܝ ܒܠܟܐ ܥܠܬܐ ܕܝ ܣܠܝܩܘܗܢܘܬܝ ܕܝ. ܟܡܢܐ ܟܬ ܗܘܐ ܢܩܐ، ܡܪܠܘܟ ܟܬ ܗܘܐ ܚܓܐ ܒܕܠܡܢܗܘܣܬ، ܘܬܡܐ ܢܫ̈ܐ ܚܙܝܠܗ ܠܘܟ ܒܬܪ ܗܘܬ ܩܫܐ، ܠܐ؟ ܗܝ ܟܝܬܘ ܡܠܬܐ ܓܒܝܢܐ ܒܘ ܛܘܪܐ ܟܡ ܡܬܚܫܚܝܢܐ ܠܓܠܒܐ، ܟܡܝܢܐ ܡܢ ܕܡܫܓܠ ܓܠܒܐ، ܩܬܠܗ ܓܠܒܐ. ܐܢܐ ܩܐ ܩܬܠܗ ܟܝܬܢܐ ܟܡܝ ܓܙܐ ܓܠܒܐ، ܐܘ ܩܬܠܗ ܐܓܪܐ ܓܠܒܐ، ܟܡܝ ܡܢ ܕܡܫܓܠ ܓܠܒܐ، ܟܡܛܠܒ ܡܢܗ ܓܠܒܐ. ܘܐܢ ܝܘܡܐ ܕܣܡܠܢ ܐܘ ܚܓܐ، ܡܠܩܝ ܠܝ ܡܠܬܐ ܚܕ ܡܕܒܪܢܐ ܕܘ ܚܘܕܪܐ، ܥܠ ܐܝ ܩܠܐ ܕܐܕ ܕܪܐ ܕܟܝ ܒܗ ܗܘܐ ܟܡܝܢܐ ܠܗ ܗܪܟܐ ܐܝ ܩܠܐ ܕܘ Generation، ܝܥܢܝ Generationenkonflikt ܟܡܝ ܒܘ ܐܠܡܢܝ، ܐܘ ܩܪܒܐ ܕܟܘܐ ܒܝܢ ܠܘ ܕܪܐ ܕܣܒܐ ܕܥܠܡ̈ܐ. ܘܐܝܢܟ ܠܐ ܕܡܫܓܝܠܝ ܬܡܐ، ܟܬ ܗܘܐ ܢܫ̈ܐ ܡܝ ܓܡܥܝܕܢ ܗܪܟܐ ܡܢ ܒܢܝ̈ ܕܝ ܥܕܬܝ ܕܝ ܕܠܒܪܘ ܟܪܟܝ ܗܘܘ ܥܠ ܗܕܡܐ ܕܗܘܐ ܟܗܢܐ، ܐܝܢܐ ܩܕ ܡܠܩܝ ܠܝ ܐܝ ܡܠܬܐ، ܡܪܗ ܗܢܐ ܕܗܘܐ ܫܡܫܐ، ܡܬܝܩܢܐ ܕܗܘܐ ܟܗܢܐ ܡܟܝܦܝ ܗܘܘ ܒܗ، ܐܡܝ ܡܬܝܩܢܐ ܫܡܫܐ ܝܐ. ܐܝ ܕܪܒܐ ܫܡܫܐ ܡܝܩܪܐ ܠܗ ܒܕܝܪܐ ܕܟܘܪܟܡܐ، ܒܕܝܪܐ ܕܙܥܦܪܢ، ܘܐܝ ܡܠܬܐ ܕܡܠܩܝ ܠܝ ܐܘ ܝܘܡܐ ܘܒܘ ܚܓܐ، أول ܚܓܐ ܒܚܝܝ ܕܝ ܟܘ ܣܝܡܢܐ، ܘأول ܚܓܐ ܒܚܝܝ ܕܝ ܟܘ ܚܘܕܢܐ ܚܕ ܡܕܒܪܢܐ ܕܚܘܕܪܐ ܕܡܫܓܢܐ ܬܡܐ ܕܡܠܩܝܢܐ ܡܠܬܐ. ܐܝ، ܒܣ ܐܝܢܟ ܠܐ ܟܘ ܡܚܘܝ ܓܪܫ ܠܘܟ ܕܝܣܐ ܐܘ ܙܘܗܪܐ. ܐܝ، ܕܝܣܐ ܟܡܚܘܝ ܗܘܝ ܠܝ ܐܝܫܓܠ ܝܕܝ ܒܠܐ. ܘܕܝ ܝܘܡܐ ܐܬܢ ܐܢܐ ܒܢܝ̈ ܕܝ ܡܕܝܢܬܐ ܕܠܒܪܘܟ، ܐܬܢ ܠܓܒܝܢܐ، ܗܢ ܡܢܗ ܐܘܕܥ ܗܘܝܢܐ ܗܢܐ ܠܘ، ܘܐܝܢܐ ܩܕ ܐܬܢ ܡܫܝܠܝ ܡܢܗ إن شاء الله خير. ܡܪܗ ܗܝܡܢ ܐܬܝܢܐ ܠمقصد ܓܒܘܟ، ܟܒܥܝܢܐ ܕܗܘܬ ܠܢ ܟܗܢܐ. ܒܫܪܪܐ، ܝܥܢܝ. ܐܝܢܟ ܠܐ ܠܐܬܢ ܐܟ ܚܒܪܐ، ܐܝܡܘܟ ܠܐ ܡܫܓܠܐ ܗܘܐ ܥܠ ܐܝ ܡܠܬܐ ܕܕܟܘܪܝ ܡܠܟܐ ܥܡܘܟ؟ ܠܐ ܡܘܐ ܠܟ ܐܡܝ ܕܘܢܢܝ؟ ܐܘܢܐ ܗܢܐ ܡܐ ܡܦܪܓܘܢܐ ܕܡܦܪܓܘ ܕܥܠܟ ܕܡܝ ܗܢ، ܠܐ ܟܘ ܡܪܚܨܐ ܘܪܝܕܐ ܚܪܢܐ. ܐܘܢܐ ܠܝܬ ܗܘܝܢܐ ܚܡܢܝ ܡܡܨܠܝܘܢܢܝ ܗܘܟܐ ܓܠܒܐ ܡܫܡܫܐ، ܡܠܦܢܐ، ܕܙܝ ܟܠ ܝܘܡܐ ܠܝ ܥܕܬܐ، ܡܫܡܫܢܐ ܩܡ ܐܝܕܐ ܕܟܗܢܐ. ܝܥܢܝ ܠܝܬ ܗܘܝܢܐ ܗܘܟܐ ܚܡܢܝ ܕܣܡܢܐ ܕܪܘܚܝ ܡܗܝܡܢܐ ܙܕܝܩܐ ܠܐ ܪܚܩܢܐ ܡܢ ܒܝܬܐ ܕܐܠܗܐ ܠܐ. ܝܥܢܝ ܓܠܒܐ ܗܘܐ ܠܝ ܚܨܝ ܘܠܝܬ ܗܘܝܢܐ ܚܡܢܝ ܗܘܟܐ ܓܠܒܐ ܕܟܬ ܗܘܝܢܐ ܡܨܪܐ ܒܡܠܦܢܘܬܐ، ܒܫܡܫܘܬܐ ܗܪܟܐ، ܒܢܘܟܪܝܘܬܐ، ܘܒܐܣܛܢܒܘܠ حتى. ܐܢܐ ܩܐ ܐܝܡܝ ܣܬܐ ܘܒܒܝ ܣܬܐ. ܐܘܡܪ ܗܘܐ ܡܝ ܐܚܘܪܝ ܡܠܟܐ ܡܢ ܕܟܐܡܪ ܠܐ ܓܢܘܚܬ ܠܝ ܝܪܥܐ ܘܝܐ ܬܘܡܢܐ ܠܝܬ ܠܗ ܗܫ ܠܐ ܡܝ ܥܕܬܐ ܠܐ ܡܝ ܬܡܐ ܕܓܢܝ ܡܘ ܟܝܦ ܘܚܘܕܪܐ ܘܪܩܕܐ ܘܚܓܐ ܘܡܝ ܕܚܪܢܐ ܗܫ ܠܝܬ ܠܗ. ܘܚܙܝ ܗܘܟܐ ܚܕ ܟܐܡܪ ܐܝ ܡܕܒܪܢܘܬܐ ܕܐܠܗܐ ܢܩܠܘܬ غير ܡܘ ܡܕܐ ܕܐܚܢܐ ܟܘ ܣܝܡܝܢܐ ܬܚܡܝܢܝܘ ܘܒܘ ܫܟܠܢܐ ܗܘܝܐ ܐܝ ܩܪܝܬܐ ܣܬܐ ܕܝ ܟܗܢܘܬܐ ܐܝܢܐ ܩܕ ܡܪܐ ܠܝ. ܩܪܐ ܠܝ ܠܠܝ ܒܬ ܩܝܡܐ ܡܪܠܝ ܟܘܕܥܬ ܠܡܢ ܐܬܢ ܗܢܝ، ܡܪܠܗ ܠܡܘܢܐ، ܡܪܠܝ ܐܬܢ ܟܡܝ ܬܚܘܝ ܠܢ ܟܗܢܐ. ܐܘܢܐ ܘܟܗܢܐ، ܝܥܢܝ ܡܕܐ ܕܠܐ ܟܘܐ. ܝܣ ܠܐ ܡܬܝܩܢ ܠܗ. ܗܝ ܡܪܠܗ ܐܝܢܟ ܠܐ ܕܒܥܬ ܟܝܒܘܟ. ܘܚܕܐ ܡܡܐ ܝܠܗ ܕܡܕܠܝ ܚܝܠܐ ܟܝܒܝ ܕܐܡܪܢܐ. لأن ܐܫܘܪܝ ܟܕ ܚܝܐ ܕܘ ܒܪܢܫܐ، ܟܘܕܥܝ ܒܘ ܒܪܢܫܐ ܛܘܡܐ ܟܠ ܢܫܐ ܠܪܘܠ. ܠܪܘܠ ܟܝ ܒܗ ܚܣܘܝܐ ܡܢܩܠܘܬ ܓܠܒܐ، ܡܫܦܪ ܐܝ ܡܠܬܐ، ܘܡܚܘܐ ܪܘܚܐ ܓܠܒܐ ܡܣܟܝܢܐ، ܘܡܗܝܡܢܐ، ܘܡܟܝܟܐ. ܒܣ ܒܪܢܫܐ ܕܟܬ ܝܘ ܡܙܘܓܐ، ܐܗ ܚܒܪܢܐ ܕܚܝܐ ܟܘܕܥܝ ܒܚܕܕܐ ܛܘܬܪ، لأن ܠܝܬ ܠܗ ܠܚܕ ܡܕܐ ܬܠܝܐ ܡܚܕܕܐ، ܟܠ ܡܕܐ ܓܠܝܐ ܝܘ. ܝܥܢܝ ܠܪܘܠ ܡܩܐ ܕܡܝ ܠܝ ܟܝܒܘܟ ܗܘܬ ܟܗܢܐ، ܡܕܐ ܝܘ، ܒܣ ܐܝܢܟ ܠܐ ܫܘܪܟܬܐ ܕܚܝܐ ܕܚܕ، ܐܘܢܐ ܒܚܫܒܐ ܕܝ ܩܕܡܐ ܕܕܥܝ ܗܘܐ ܒܚܝܐ ܠܡܝ ܗܘܐ ܠܘܟ. ܗܘܟܐ ܢܘܛܪ ܗܘܝܢܐ، ܒܣ ܗܝ ܡܪܠܗ ܐܝܢܟ ܠܐ ܕܒܥܬ ܗܬܐ، ܕܠܐ ܩܘܕܪܬ ܣܝܡܬ ܟܗܢܘܬܐ، ܟܠ ܢܫܐ ܠܐ ܒܗ ܣܝܡ، ܟܝܒܝ ܕܐܡܪܢܐ ܡܠܬܐ ܡܠܒܢܝܬܐ ܕܟܘܒܐ ܚܝܠܐ ܠܫܪܝܟܐ ܕܚܝܐ، ܒܚܝܐ ܕܚܕ ܟܘܐ ܥܡ ܚܕܕܐ ܡܙܘܓܐ. ܘܬܡܐ، ܟܝܒܝ ܕܐܡܪܢܐ ܗܝܕܝ ܗܘܝܐ ܐܝ ܒܕܐܝ، ܕܥܪ ܟܠ ܡܕܐ ܡܘܬ ܡܘܢܝ درجة ܕܟܕ ܟܡܝܢܐ. ܒܠܒܝ ܗܫܢܘ ܟܕ ܘܝܠܝ ܐܘܢܘ ܐܝ ܚܘܒܘ ܕܐܠܘܗܘ ܕܡܫܝܚܘ. ܠܘ ܕܘ ܡܢܘ ܓܕܘܠܐ ܡܢܘ ܪܘܚܝ ܡܫܝܚܘ ܐܝ ܢܩܠܐ ܕܠܘ ܡܢܘ ܫܪܘܪܘ. ܒܡܢܬ ܣܡܘܝܢܘ ܡܪܓܫܘܝܢܘ ܡܫܝܚܘ ܥܡܝܘ. ܩܪܝܒܘܝܘ، ܠܘ ܟܛܘܪܐ ܡܢܝ. ܐܝ ܢܩܠܐ ܕܣܡܘܝܢܘ ܦܘܕܐ ܐܘ ܕܥܘܝܢܘ ܠܘ ܟܡܬܢܚ، ܟܘ ܚܘܙܐܠܝ، ܟܘ ܩܘܪܐܠܝ، ܡܩܚܪܘܝܢܘ، ܢܩܠܘܐ ܕܒܘܟܝܘܝܢܘ. ܢܩܠܘܐ ܕܐܬܘܝܢܘ ܠܘ ܒܝܬܘ، ܚܘܫܝܒܐ ܐܢܘܫܐ ܟܠܝ ܡܟܝܦܘ، ܟܠܝ ܥܡ ܚܒܪܘܢܐ، ܒܘܪܩܘܕܘ، ܒܘܙܡܘܪܘ. ܐܬܘܝܢܘ ܘܐܡܪܘܝܢܘ ܗܬܐ ܐܝ ܕܪܘ ܕܟܘܪܟܡܘ، ܗܬܐ ܐܘ ܡܕܐ ܕܩܪܐ ܠܘܟ، ܐܘ ܡܕܐ ܕܝܠܝܦܬ، ܗܬܐ ܡܕܐ ܕܟܝܬ ܒܠܒܘܟ، غير ܡܕܐ ܐܘ ܡܕܐ ܟܘ ܣܝܡܬ ܡܕܐ ܐܚܪܢܐ. ܐܝ ܕܪ ܒܘ ܗܘܠܘܟ ܚܙܘܟ ܐܘ ܚܕ ܕܥܝܪܐ ܕܠܐ ܡܕܘܢܢܝ. ܡܕܘܝܢܘ ܐܘܟܬܘ ܩܕܝܫܘ ܢܩܠܘܐ، ܡܕܘܝܢܘ ܐܡ ܡܙܡܘܪ̈ܐ، ܩܘܪܘܝܢܘ، ܟܕ ܝܠܦܘܝܢܘ ܡܕ ܕܝܪܘܝ، ܒܘܕܘܝܢܘ ܒܘܪܟܢܘ ܡܨܠܝܢܘ ܕܐܠܘܗܘ ܡܣܡܚ ܠܝ. ܐܕܥܢܘ ܠܘ ܟܛܘܪܐ ܡܢܝ، ܐܝ ܢܩܠܐ ܕܐܡܪܐ ܠܝ ܠܘ ܟܘܬ ܟܘܗܢܘ، ܐܕܥܢܘ ܗܝܐ ܝܘ ܕܝܣܐ ܒܝܣܒܘܬܘ، ܡܗܝܡܢ ܠܝ ܡܘ ܒܡܘ، ܠܘ ܟܛܘܪܐ ܡܢܝ، ܡܠܝ ܡܙܠܘ ܨܒܝܘܢܝܕܝܘ، ܓܡܘܠܝܬܘ ܐܘܢܣܬܐ ܟܘܝܦܢܘ ܪܫܝ ܘܡܩܒܠܢܘ ܐܘ ܨܠܝܒܘ ܕܐܘ ܡܕܐ ܕܟܢܘܦܠ ܐܥܠܝ، ܘܬܡܘ ܗܕܝ ܡܕܠܢ ܐܘ ܦܣܩܘܢܘ ܕܝ ܟܘܗܢܘܬܘ. ܚܘܪܝ ܡܠܟܐ ܗܫ ܒܚܝܐ ܘܝܢܐ ܩܕ ܗܘܬ ܟܘܗܢܘ؟ ܠܘ. ܠܘ، ܐܒܘܢܐ ܚܘܪܝ ܡܠܟܐ ܠܘ. ܠܘ ܡܙܘܢܘ. ܒܣ ܗܘܝ ܡܘ ܒܡܘ ܚܒܪܐ، ܒܘܠܡܢܝ ܟܡܝ ܗܘܝܘ ܐܝ Prophezeiung ܗܘܝܘ. ܗܝܡܢ ܐܝ ܢܩܠܐ ܕܗܕܝ ܐܡܝ ܣܬܐ ܬܢܝܚܘ، ܘܒܒܝ ܣܬܐ ܬܢܝܚ. ܝܥܢܝ ܢܩܠܐ ܕܐܡ ܡܕܘܢܢܝ ܟܫܡܥܢܐ ܐܡ ܦܪܓܘܢܐ ܩܕܡܝ، ܒܠܟܐ ܐܚܢܢ ܕܘ ܛܘܪܘ ܟܠܢ ܡܕܘܢܐ ܢܩܠܘܐ ܕܫܦܝ. ܗܢܐ ܟܦܐ ܡܥܓܒܢܐ، ܗܢܐ ܠܘ ܐܚܝ ܟܠܢ ܐܘܚܢܐ، ܐܫܪܬܐ ܕܩܝܡܝܢ ܐܦܐ غير ܡܕܐ ܘܝܢܐ. ܕܘ ܡܢܝ ܡܠܬܬܐ. ܠܘ ܟܡܬܝܩܢܘ ܒܒܝ ܕܡܦܪܓ ܥܠ ܐܝ ܬܚܪܙܬܘ ܐܘ ܕܡܦܪܓ يمكن ܒܠܟܐ ܠܘ ܩܘܕܪ ܫܘܡܥ ܐܫ ܡܕ ܝܩܝܪܝ. ܡܡ ܡܕܘܢܐ ܕܬܦܩܠܝ ܠܝ ܟܘܗܢܘܬܘ ܣܬܐ ܚܡܢܐ ܒܒܝܘ. ܪܘܚܡܐ ܟܠܢ ܕܩܘܪܝܢܐ. ܪܘܚܡܐ. ܘܦܘܠܚܘܐ ܓܠܒܐ. 11 ܚܘܢܘܢ̈ܐ ܐܚܘܬܐ ܬܩܝܡܘ ܒܫܪܛܐ ܕܓܠܒܐ ܩܫܝ ܕܘ ܐܬܪܘ ܠܐ ܬܝܦܫܝܩܘ. ܘܚܘܝܪܘܝܢܘ ܒܒܝ ܐܘ ܝܘܡܘ ܕܗܘܝܘܝܠܢ، ܝܥܢܝ ܕܣܝܡܝܢܐ ܡܘܟܠܘ ܒܣܝܡܘ ܟܡܝܢܐ ܓܒܝܢܐ ܒܘ ܐܬܪܘ، ܐܘ ܝܘܡܘ ܕܗܘܝܘܢ ܚܘܪܘ ܕܐ ܕܪܡܠܐ، ܐܘ ܝܘܡܘ ܕܗܘܝܘܐ ܗܘܟܐ ܐܘ ܣܝܘܡܘ، ܟܕ ܟܡܝܢܐ ܕܐ ܩܪܩܦܝܘܬܐ، ܕܐ ܓܡܓܡܝܘܬܐ، ܥܡ ܐܘ ܒܪܓܠ، ܡܦܠܓ ܠܗ ܐܥܠܝܢܐ، ܐܝ ܟܝܟܐ ܒܣܡܬܐ ܐܘ ܒܝܘܝܠܢܝܘ، ܘܗܝ ܦܫܘܐ ܕܐ ܡܕܐ ܢܩܘܨܘ ܐܘ ܚܠܘܐ، ܡܠܝ ܐܘ ܓܒܪܢܘ ܟܘܒܥ ܓܠܒܐ ܘܝܢܘ ܟܘܗܢܘ. ܡܠܝ ܣܡ ܠܗ حق ܕܚܣܡ ܠܗ ܡܕܐ ܕܡܬܢܚ ܒܚܝܕܐ. ܒܒܘ ܕܡܩܡ ܐܘܚܐ ܢܥܝܡܐ، ܘܕܘܒܥ ܕܚܘܙܐ ܚܡܢܐ ܟܡܫܡܫ ܐܘ ܥܡܝܕܐ، ܐܝ ܥܕܬܝܕܐ، ܐܡܝ غير ܪܚܫܐ ܟܬܘܝܠܐ. ܐܡܘ ܛܥܢܘ ܓܠܒܐ ܝܩܘܪܘܝܘ، ܐܡܘ ܒܒܘܟ ܠܘ ܚܪܘ ܠܗ. ܒܒܘܟ ܟܬ ܠܗ ܫܘܒܗܘܪܘ ܟܘܒܥ ܕܗܘܝܐ ܚܡܢܐ ܥܡܝܕܐ ܟܘܗܢܘ، ܝܐ ܠܐ ܬܝܘ ܕܪܬ ܐܠܗ ܒܬܪܘ ܛܥܢܝܕܘܟ ܡܢ ܝܩܘܪܘܝܘ. ܗܢܓܝ ܪܘܚܡܘܐ، ܗܢܓܝ ܠܒܥܘܐ، ܐܡܘ ܗܘܢܐ ܚܝ ܓܠܒܐ ܨܥܒܪܟܐ ܘܥܡܘ ܠܘ ܟܡܨܬ، ܘܐܝ ܕܪ ܒܘܟ ܣܝܡܬ ܟܘܗܢܘܬܘ، ܬܘܝܠܘ ܓܠܒܐ ܟܘ ܕܪܝܫܘ. ܒܣ ܒܒܝ ܓܠܒܐ ܪܘܚܡܘܐ، ܘܐܬܢ ܡܨܘܪܝ ܩܘܠ ܥܝܢܝ ܐܘ ܬܥܒܘ ܕܒܒܝ، ܘܫܘܓܠܝܕܐ ܕܟܪܡܐ، ܘܢܨܘܝܕܐ ܕܟܪܡܐ، ܐܝ ܥܡܪܝܕܐ ܕܒܘܬܐ، ܘܡܪܐ ܠܘ ܟܛܘܪܝܢܐ ܢܥܝܡܝܕܝ ܢܘܩܨ ܡܕܐ، ܓܠܘܙܡ ܠܝ ܟܪܡܐ ܓܠܒܐ، ܬܘܢ، ܣܒܥ، ܕܒܣ، ܐܦܫܘܬܐ، ܚܠܝܘܬܘ، ܘܡܪ ܓܠܘܙܡ ܠܝ ܥܙܐ ܓܠܒܐ ܕܠܘ ܦܝܫܝ ܢܘܩܨ ܡܫܚܘ ܩܛܝܪܘ، ܡܠܝ ܐܘ ܓܒܪܢܘ ܣܡ ܠܗ حق، ܐܝܕܐ ܠܐܠܘܗܘ ܣܬܐ، ܠܝ شخصية ܣܬܐ، ܦܪܨܘܦܘ ܐܝܬ، ܩܢܘܡܘ ܐܝܬ، ܒܣ ܟܬ ܠܗ ܠܒܒܝ ܣܬܐ ܕܘܪܘ ܓܠܒܐ ܪܒܘ، ܘܗܘܠ ܐܕܝܐ ܡܦܨܝܚܘܝܘܢܘ ܓܠܒܐ، ܐܝ ܢܩܠܐ ܕܒܒܝ ܕܟܘ ܚܘܙܢܘ ܠܗ ܕܟܘ ܡܘܝܕܢܘ ܐܝ ܒܘܪܟܬܝܕܐ، ܐܘܢܘ ܟܘ ܕܥܢ ܡܩܐ ܟܘ ܡܬܢܚ، ܐܝ ܢܩܠܐ ܕܟܘ ܣܡܢܘ ܡܕܐ ܕܬܫܡܫܬܘ ܛܒܬܘ ܠܝ ܥܕܬܝܕܝ ܠܘ ܥܡܝܕܝ، ܕܟܡܝ ܘܝܡܝ ܚܣܝܘ ܐܝܐ ܡܘ ܒܒܝܕܘܟ. ܒܠܟܐ ܓܒ ܓܠܒܐ ܢܘܫܐ ܘܚܒܪܢܘ ܐܫܡܘܝܘ، ܟܘ ܡܢܘ ܡܢ ܕܦܘܠܚ ܠܫܒܘܢܝ ܕܟܠ ܢܩܠܐ ܐܢܘܫܐ ܕܚܘܙܢ ܐܘ ܦܠܚܘܢܝܕܐ، ܘܕܡܝ ܘܝܡܝ ܚܣܝܘ ܐܝܐ ܡܘ ܒܒܝܕܘܟ، ܘܝܐܠܘܗܘ ܡܚܣܐ ܠܗ ܠܝܐ ܡܝܘ ܕܛܥܠܐ ܠܘܟ، ܠܘ ܚܠܘܐ ܕܡܘܢܩ ܠܗ ܠܘܟ، ܐܘܢܘ ܐܠܝ ܒܘ ܡܠ ܕܘ ܥܠܡܢܘ ܠܘ ܟܡܚܠܦܢܐ، ܟܘ ܡܢܘ ܟܘ ܡܣܬܗܠܝ ܐܢܐ ܡܘܬܘ ܐܒܐ ܒܝܕܢ ܣܬܐ ܕܣܪܝܘܝ، ܗܢܓܝ ܬܥܝܒܝ ܥܡܝܢܐ ܒܫܪܛܐ ܕܩܫܝܐ، ܢܩܠܘܐ ܕܐܢܐ ܥܝܡܬܐ ܕܡܕܥܪܝ ܐܫܡܘ ܡܘ ܡܕܐ ܬܥܝܒܝ. ܘܗܘܝ ܠܗ ܠܒܒܝ ܕܘܪܘ ܓܠܒܐ ܪܒܘ ܣܬܐ، ܒܝ ܬܫܡܫܬܝܕܝ ܕܝ ܟܘܗܢܘܬܘ ܕܚܘܙܢܘ ܠܗ ܒܝ ܥܕܬܘ، ܕܡܦܨܚ ܒܚܐ ܡܦܝܪܝܕܐ. ܡܬܝܩܢܘܢ ܐܝ ܢܩܠܐ ܕܫܘܡܥ ܐܡ ܡܠܢܝ ܕܝܕܘܟ ܐܒܘܢܐ ܟܡܦܨܚ ܓܠܒܐ. ܐܒܘܢܐ ܟܝܒܘܟ ܕܡܬܠܢ، ܡܢ ܪܫܡ ܠܗ ܠܘܟ ܟܘܗܢܘ ܘܒܐܝܢܐ ܫܬܘ ܗܘܐ؟ 5 ܒܘ ܝܪܚܘ ܕ11، 1980، ܨܠܘܬܐ ܥܡܢ ܐܝ ܡܥܠܝܘܬܘ ܕܡܘܪ ܝܘܠܝܘܣ ܝܫܘܥ ܟܝܟܟ، ܕܟܬ ܗܘܐ ܐܘ ܡܝܛܪܘܦܘܠܝܛܘ ܕܐܘܪܝܒܝ ܐܝ ܡܨܥܘܝܬܘ ܒܘ ܙܒܢܘ، ܐܠܗ ܡܣܪܚ ܠܗ ܠܝ ܟܘܗܢܘ. ܘܐܬܬ ܡܐ ܕܠܡܢܗܘܣ، ܐܬܬ ܘܢ ܠܪܟܐ ܠܡܕܝܢܬܐ ܕܕܠܒܪܘܟ، ܘܐܝܡܢ ܡܥܡܪܘ ܗܪܟܐ ܐܝ ܥܕܬܐ ܕܕܠܒܪܘܟ ܡܪܝ ܡܠܟܐ؟ ܝܐ ܗܝ ܡܐ ܕܠܡܢܗܘܣ طبعاً ܐܬܝܢܘ، ܡܣܪܚܢܘ ܟܗܢܘ ܒܬܪ ܢܩܝܠܝ ܐܘ ܒܝܬܝܕܝ، ܝܥܢܝ، ܠܕܠܒܪܘܟ. ܘܒܬܪ ܡܝ ܡܣܪܚܢܘܬܝܕܝ ܕܝ ܟܗܢܘܬܐ، ܐܘܦܢ ܟܬ ܗܘܐ ܠܝ ܐܘܝܘܬܐ ܥܡ ܐܢܐ ܒܢܝ̈ ܕܝ ܥܕܬܝܕܝ ܕܠܐ ܛܠܒܝ ܦܘܠܚܢܐ ܡܢܝ غير ܡܝ ܨܠܘܬܐ، ܘܒܥܘܝܢܘ ܕܝܘܠܦܢܘ ܐܠܡܢܝܐ، ܬܪܬܝ ܫܢ̈ܐ، ܬܠܬ ܫܢ̈ܐ، ܘܒܥܘܝܢܘ ܒܘ ܒܝܬ ܨܘܒܐ، حتى Paderborn، ܕܗܘܝܢܘ ܚܕ ܟܐܡܪ Gasthörer، ܚܕ ܐܘܪܚܐ، ضيفܐ، ܒܘ ܒܝܬ ܨܘܒܐ، ܒܝ Universität، ܘܒܥܘܝܢܘ غلبة ܕܡܫܘܫܛܢܘ ܐܫܡܘ ܪܘܚܝ ܒܘ ܠܫܢܐ ܐܠܡܢܝܐ، ܘܐܫܡܘ ܒܘ Pädagogik ܘܒܘ Theologie. ܡܝܕܐ ܕܐܢܐ ܟܪܚܡܢܘ ܚܕܣܘ ܡܕܐ، ܐܝܢܐ ܩܕ ܚܟܘܐ ܕܟܐ ܡܬܐ ܠܝ ܥܕܬܝܕܝ، ܗܘ ܟܐ ܦܐܫ ܗܝ ܒܣ ܒܪܘܚܐ، ܡܠܝ ܠܐ ܟܐ ܡܟܦܐ ܐܘ ܠܫܢܝܕܝ ܐܝ ܕܚܬܝܕܝ، ܐܝܢܐ ܩܠܐ ܕܗܘܝܢܘ ܟܗܢܐ ܒܝ ܥܕܬܐ ܣܘܪܝܝܬܐ ܥܠ ܕܟܪܚܡܢܐ غلبة، ܠܐ ܒܥܘܝܢܘ ܕܡܢܩܨܢܘ ܐܘ ܐܝܩܪܝܕܐ. ܒܣ ܥܡ ܚܒܠ، ܥܡ ܫܘܪܝܐ ܕܗܘܝܢܘ ܟܗܢܐ، ܐܢܐ ܒܢܝ̈ ܕܝ ܥܕܬܐ ܡܪܐ ܟܠܙܡ ܠܢ ܕܘܟܬܐ، ܐܚܢܢ ܣܬܐ ܡܥܡܪܝܢܐ ܠܢ ܒܢܝܢܐ ܥܕܬܐ ܡܕܐ، ܘܒܬܪ ܦܫܬܐ ܡܝ ܡܣܪܚܢܘܬܝܕܝ ܕܝ ܟܗܢܘܬܐ، ܚܙܐ ܠܢ ܐܪܥܐ، ܘܒܕܐ ܠܢ ܡܥܡܪܝܢܐ ܥܕܬܐ، ܡܥܡܪ ܠܢ صالون، ܡܥܡܪ ܠܢ ܬܪܝ ܒܬ̈ܐ، ܝܥܢܝ ܒܡܢܝܢܐ ܕܥܡܐ غلبة ܐܫܡܘ. ܒܥܘܢܐ ܕܡܫܝܠܢܐ ܡܩܪܒܬܐ جماعة، ܝܥܢܝ ܕܫܪܪܐ ܟܦܘܐ ܠܢ 60، 70 ܝܩܪܬܐ. ܐܘ، غلبة ܐܫܡܘ. ܘܢܫܐ ܠܐ ܡܗܝܡܢ ܠܗ ܠܐ ܐܘ ܪܫܐ ܕܝ بلدية ܕܕܠܒܪܘܟ ܘܠܐ ܐܣܠܘܬܐ ܥܡܢ سيدنا ܚܣܝܘ ܟܝܟܟ. ܠܐ ܡܬܝܩܢ ܒ60، 70 ܒܬ̈ܐ ܟܝܒܢ ܡܝܕܝܢܐ 6000 متر ܩܪܐ، متروات مربعة، ܐܪܥܐ، ܡܥܡܪܝܢܐ ܥܕܬܐ، ܡܥܡܪܝܢܐ صالون، ܡܥܡܪܝܢܐ ܡܕܪܫܘܬܐ ܘܒܬ̈ܐ، ܒܣ ܬܘܕܝ ܠܡܪܝܐ. ܡܟܫܪ ܠܢ ܘܓܠܒܐ ܣܬܐ ܒܢܨܚܢܐ ܘܒܫܪܪܐ ܒܪܝܫܐ ܘܓܠܒܐ ܥܠܝܐ، ܘܝܘܡܐ ܠܐ ܗܘܝ ܠܢ ܣܢܝܩܘܬܐ ܕܙܘܙ̈ܐ. ܘܡܢ 60 ܒܬܢܝ ܛܪܘܢ 70، ܡܝ ܢܩܠܐ ܕܡܫܪܐ ܠܢ ܒܘ ܙܒܢܐ ܕܝ ܐܪܥܐ، ܒܘ ܒܢܝܢܐ ܕܝ ܥܕܬܐ ܕܐ صالون، 1,200,000 ܡܪܟܬ ܐܝܢܩܠܝܐ، ܡܛܝ ܒܣ ܡܢ ܒܢܝ̈ ܕܝ ܥܕܬܝܕܝ ܡܢ 60، 70 ܝܩܪܬܢܝ. ܡܢܝܢܐ ܪܒܐ. ܘغير ܡܘ ܦܘܠܚܢܐ ܕܝܕܗ. ܟܠ ܝܘܡܐ ܡܢ ܕܟܬܒܐ ܟܗܢ̈ܐ ܘܥܠܡܐ̈ܐ. 11 ܫܘܥ̈ܐ، 13 ܫܘܥ̈ܐ، 14 ܫܘܥ̈ܐ، ܦܘܠܚܢܐ ܒܘ ܒܢܝܢܐ. ܘܡܚܠܨ ܠܢ، ܡܓܪܒ ܠܝ ܓܠܒܐ ܡܢܣܐ ܠܝ، ܕܣܡܝܢܐ ܐܘ ܩܕܘܫܝܕܐ ܣܬܐ ܒܘ ܚܘܫܒܐ ܕܝ ܡܣܪܚܢܘܬܝܕܝ ܕܝ ܟܗܢܘܬܐ، ܒܚܘܫܒܐ ܕܩܘܕܫ ܥܕܬܐ، ܕܐ 93، ܡܩܕܫܘ ܐܝ ܥܕܬܝܕܢ ܘܐ صالون، ܕܝܣܐ ܡܝܕܘܬܐ ܬܠܝܬܝ ܛܘܒܐ، ܡܪܝ ܝܘܠܝܘܣ ܝܫܘܥ ܟܝܟܟ. ܘܥܕܘ ܐܝ جماعة، ܡܩܐ ܟܡ ܒܢܘܝܐ، ܡܩܐ ܗܘܢ، ܥܕܘ ܕܡܝܢܐ ܗܢܝ 25 ܫܢ̈ܐ، 27 ܫܢ̈ܐ. ܝܥܢܝ 27 ܫܢ̈ܐ. ܟܝܒܝ ܕܘܡܢܘ ܝܪܝܘܝܢܐ، ܡܝ ܚܣܪܐ ܟܡܦܨܚܢܘ، ܒܣ ܐܘ ܝܪܘܝܕܢ ܠܐ ܒܣ ܡܢ ܒܢܝ̈ ܕܝ ܥܕܬܐ ܗܘܝ، ܡܝ ܓܠܘܬܐ، ܚܪܝܬܐ، ܡܨܥܝܬܐ، ܡܢ ܒܢܝ̈ ܕܘ ܥܡܝܕܢ ܒܘ ܥܝܪܩ، ܡܢ ܒܢܝ̈ ܕܘ ܥܡܝܕܢ ܒܣܘܪܝܐ ܗܢܝ 4، 5 ܫܢ̈ܐ، ܐܢܐ ܒܢܝ̈ ܕܝ ܥܕܬܝܕܝ ܝܪܝܘܝ ܙܝܕܝ ܐܬܢ ܡܝ ܬܡܐ، ܘܗܘܝܐ ܐܝ ܥܕܬܝܕܝ ܐܘܥܕܘ ܡܕܐ ܩܪܝܒܐ ܠ400 ܝܩܪܬܐ. ܡܢܝܢܐ ܪܒܐ ܝܘ. ܐܒܘܢܐ، ܡܢ ܦܪܫܢܐ ܟܝܬ ܒܝܢ ܐܘܥܕܘ ܘܡܝܩܡ ܕܝ ܟܗܢܘܬܐ، ܡܢ ܥܣܩܘܬܐ ܓܪܫ ܠܗ ܡܝܩܡ ܥܡܟ ܘܐܘܥܕܘ ܡܢ ܥܣܩܘܬܐ ܟܝܬܘ؟ ܟܡܢܐ ܥܣܩܘܬܐ ܕܚܝ ܠܐ ܒܣ، ܝܥܢܝ ܐܝ ܥܕܬܐ ܚܫܒܐ ܐܝܩܪܬܐ. ܒܐܝܕܪ ܒܘ ܓܘ ܕܝ ܐܝܩܪܬܐ ܟܘܐ ܕܡܝܢܐ ܐ ܡܕܘܢܐ ܚܕܬܐ، ܐ ܩܛܪܐ ܚܕܬܐ ܝܢܐ، ܐ ܩܛܪܐ ܚܕܬܐ ܝܢܐ ܘܐܚܢܢ ܕܪܡܢܐ ܠܝܬ ܠܢ، ܝܥܢܝ ܣܡܢܐ ܟܡܝܢܐ ܕܪܡܢܐ ܠܝܬ ܠܢ. ܒܣ ܗܝ ܒܘ ܫܘܪܝ ܢܩܠܐ ܕܐܬܝܢܐ ܐܚܝ ܦܫܛܪ ܘܝܢܐ، ܐܝܩܪܬܐ ܡܣܪܬܐ ܒܚܕܘܕܐ. ܟܬܘܐ ܟܡܝܢܐ ܠܐ ܐܝ ܡܪܕܘܬܐ ܐܘ ܣܬܪܘܟܬܘܪ ܕܝ ܐܝܩܪܬܐ، ܚܕܝ ܥܕܬܐ ܝܘ. ܪܟܝܒܐ ܗܘܐ، ܡܫܡܥ ܗܘܐ ܠܘ ܪܒܐ ܕܝ ܐܝܩܪܬܐ ܙܘܕ، ܐܝ ܝܡܐ ܟܬܘܐ ܠܗ ܡܠܬܝܕܐ ܘܒܒܐ ܟܬܘܐ ܠܗ ܡܠܬܝܕܐ، ܒܝ ܐܝܩܪܬܐ ܟܬܘܐ ܚܟܦ ܗܘܐ ܠܗ ܕܡܪ ܡܕܐ، ܐܘܐ ܒܪܘ ܕܘ ܐܚܘܢܐ ܫܡܥ ܗܘܐ، ܐܘܐ ܒܪܘ ܕܝ ܚܘܬܐ ܫܡܥ ܗܘܐ، ܟܬܘܐ ܫܡܘ ܐܝ ܡܫܬܡܥܢܘܬܐ، ܠܘ ܓܘܪܢ ܕܐܬܝܢܐ ܡܘ ܐܬܪܐ ܕܘ ܡܕܢܚܐ، ܫܡܘ ܐܘܥܕܘ ܒܘ ܙܒܢܢܐ ܕܟܘ ܥܝܫܝܢܐ، ܠܐ ܬܝ ܡܥܢܝܕܐ ܚܪܝܒܝ ܙܘܕ. ܡܫܚܠܦ ܐܘ شكل. ܝܥܢܝ ܚܟ ܠܘܙܡ ܠܐܘܕܐ ܘܒܪܙܝ ܗܘ ܡܨܬ ܥܠ ܐܘ ܥܡܐ ܐܘܐ ܒܪܘ ܕܘ ܐܚܘܢܐ، ܐܝ ܢܩܠܐ ܕܠܐ ܩܘܢܚ. ܝܥܢܝ ܐܘܐ ܒܪܘ ܠܐ ܟܘ ܡܛܥ ܠܘ ܒܒܐ ܒܣ ܥܠ ܕܠܘ ܒܒܐ ܡܠܐ ܠܗ، ܟܠܘܙܡ ܚܕ ܡܩܢܥܐ، ܟܠܘܙܡ ܚܕ ܡܪܕܐ ܠܗ، ܘܐܘ ܬܩܢܝܥܢܐ ܘܐܘ ܬܪܕܝܐ ܟܠܘܙܡ ܠܗ ܓܠܒܐ ܝܘܠܦܢܐ ܚܕܬܐ. ܥܠ ܕܓܒܝܢܐ ܐܫܡܘ ܢܩܘܨܐ ܝܘ، ܟܘ ܓܘܫܝܢܐ ܐܫܡܘ ܨܥܒܘܬܐ، ܟܘ ܐܫܡܘ ܙܘܕ ܩܛܪܐ، ܟܘܬܠܢ ܟܐ ܗܘܐ ܚܕܬܐ، ܘܫܟܠ ܕܘ ܓܘܘܪܘ، ܘܫܟܠ ܕܡܝܢܐ ܒܥܝܬܘ، ܐܟ ܩܛܪܐ، ܐܝ ܚܒܪܘܬܘ ܕܝ ܥܠܝܡܘܬܘ، ܘܥܒܘܪܘ ܕܓܘܐ ܕܘ ܟܢܫܘ ܕܟܡܝܢܐ ܠܗ ܐܝ ܡܬܠܚܡܢܘܬܘ ܕܟܡܝܠܗ ܐܪܟܐ Integration، ܝܥܢܝ ܘܥܒܘܪܘ ܕܥܡܐ ܥܡܐ ܩܘܝܐ، ܠܐ ܬܝܘ ܦܫܝܩܘ ܕܚܛܘܪܐ ܢܩܠܐ ܢܘܦܩܬ ܡܘܪܘ، ܠܝ ܡܪܕܘܬܘ، ܠܝ ܢܟܦܘܬܘ، ܠܘ Moral، ܠܘ أخلاق، ܠܘ أدب، ܠܘ ܡܕܐ ܕܐܚܢܐ ܝܠܝ ܦܝܢܐ ܠܗ، ܗܢܝ ܟܠܗ ܢܩܠܘܬ ܟܘܡܝ زعزعي، ܟܘܡܝ ܗܘܙܝ. ܘܒܘ ܡܕܐ ܚܕܬܘ ܕܘ ܥܕܘ ܕܟܘܬܐ، ܟܕ ܡܪܠܝ، ܐܝܐ ܡܘ ܒܒܘ ܟܘܡܩܚܘܪܝ ܓܠܒܐ، ܘܡܕܐ ܕܟܘ ܚܘܙܢ. إذا ܠܘ ܟܢܫܘ ܕܟܘ ܥܝܫܝܢܐ ܒܝܢܘܬܗ ܠܘ ܢܦܘܕܘܣܬܐ، ܒܣ ܐܚܢܐ ܠܘ ܓܘܪܢ ܕܝ ܡܪܕܘܬܝܕܢ ܢܦܘܕܘ ܝܘ، ܠܐ ܬܝܘ ܬܪܝܨܘ. ܝܥܢܝ ܟܡܐ ܐܝ génération ܚܕܬܘ ܕܡܝܢܐ ܐܘ جيل ܚܕܬܘ ܡܣܬܥܡܠܐ ܐܝ ܚܐܪܘܬܘ ܗܪܟܐ ܒܐܘܪܝܦ، ܝܥܢܝ ܒܘ ܙܘܝܘܕܘ؟ ܐܝ ܟܘܡܢܘ ܟܠܢ ܐܝ ܚܐܪܘܬܘ، ܠܘ ܒܣ ܓܒܝܢܐ، ܟܠ ܚܐܪܘܬܘ، ܐܝ ܢܩܠܐ ܕܠܘ ܗܘܐ ܠܗ ܬܚܘܡܘ، ܟܘ ܕܘܥܪܘ، ܟܘ ܢܦܩܘ، ܝܥܢܝ ܫܒܩܘܢܘ ܚܕ ܕܘܡܪܐ ܢܘܟܬܘ ܩܕܝܫܘ ܟܘܡܪ ܒܡܙܡܘܪܐ، ܟܘܡܪ ܒܪܢܘܫܘ ܕܠܘ ܐܬܒܝܢ ܒܝܩܘܪܐ ܐܕܡܝ ܠܚܝܘܬܘ. ܝܥܢܝ ܒܪܢܘܫܘ ܕܠܘ ܕܥܘ ܝܩܘܪܝܕܗ ܗܘ ܠܝܟܘ ܝܘ، ܕܠܘ ܕܥܘ ܬܚܘܡܝܕܗ ܠܝܟܘ ܝܘ، ܘܕܠܘ ܕܥ ܗܝܐ ܟܠܘܙܡ ܟܘܠܗ، ܓܠܒܐ ܩܛܪܘ ܝܘ ܐܝ ܚܐܪܘܬܘ ܕܠܘ ܬܚܘܡܘ، ܡܦܫܪܘܢܝܬܘ ܝܘ، ܩܛܠܬܘ ܝܘ، لأن حتى ܐܘ ܣܟܘܪܘ ܕܘ ܒܪܢܘܫܘ ܒܝ ܗܝܡܢܘܬܘܣܬܐ ܗܘܟܐ ܝܘ. ܐ ܬܚܘܡܐ ܕܝ ܗܝܡܢܘܬܘܣܬܐ ܠܘܟܢܐ، ܩܢܐ ܐܘ ܒܪܢܘܫܘ ܕܦܘܫ ܩܪܝ ܗܘ ܠܐܠܗܘ، ܡܚܬܠܐ ܠܗ ܠܐܠܗܘ ܬܚܘܡܐ، ܡܘ ܝܘ ܡܘ ܩܡܘ ܝܘ. ܚܐܪܘܬܘ ܐܝ، ܒܣ ܡܬܚܡܬܘ. ܟܠܘܙܡ ܚܕ ܒܝ ܚܐܪܘܬܝܕܗ ܡܝܙܘܟ. ܦܘܕܘ ܗܘܐ ܡܝܩܡ ܕܓܒܪܝ ܗܘܐ ܐܢܐ ܒܢܝ ܐܢܐ ܒܢܘܬܘ ܥܡܢ ܚܕ ܡܝܙܘܟ. ܒܣ ܐܕܝܘܡܐ ܕܡܝܢܐ، ܠܐ ܬܝܐ ܡܥܢܝܕܐ ܢܩܠܐ إذا ܟܝܬ ܚܐܪܘܬܘ ܟܡܝܫܐ ܠܡܝܢܐ ܟܡܬܢܘܚܬ ܐܘ ܟܒܥܬ ܐܘ ܠܘ، ܠܐ ܬܝܐ ܡܥܢܝܕܐ ܓܠܛܘ ܚܪܝ ܘܝܢܐ، ܒܣ ܟܠܘܙܡ ܣܬܐ ܚܕ ܕܘܕܐ ܟܡܣܬܥܡܠܝ ܠܗ ܗܢܟܣܬܐ غير شكل، ܝܥܢܝ حتى ܐܕܝܘܡܐ ܚܙܝ ܡܩܐ ܟܝܬܘ ܦܪܫܘܢܘ، ܒܝܢܐ ܕܚܕ ܡܓܒܪ ܗܘܐ ܒܪܝܕܗ ܠܘ ܟܡܫܐ ܠܡܝܢܐ، ܒܝܢܐ ܕܐܕܝܘܡܐ ܕܐܘ ܓܘܪܘ ܟܘ ܚܘܙܠܗ ܓܠܒܐ ܠܐ ܬܝܘ ܐܘܠܨܘܝܘ. ܝܥܢܝ ܗܘܝ ܓܠܒܐ ܦܪܫܘܢܘ. ܐܘ ܥܕܘ ܟܘܡܝ ܬܘܡܪ ܠܐ ܥܠܝܡܐ، ܠܘ ܟܓܒܪܝ ܢܟܘ، ܗܬܘ ܚܙܝܘ، ܗܬܘ ܪܕܝܘ، ܗܬܘ ܗܘ ܦܣܩܘܢܘ، ܐܝ ܟܘܡܪܝ ܢܩܠܐ ܐܘܢܘ ܠܘ ܟܘ ܚܘܙܢܘ ܕܟܝܬ ܣܢܝܩܘܬܘ ܠܘ ܓܘܪܘ. ܝܥܢܝ ܟܝܬ ܦܪܫܘܢܘ ܓܠܒܐ ܪܒܘ، ܘܡܘܟܐ ܐ ܩܛܪܢܝ، ܘܫܟܠܢܘ ܕܓܒܝܢܐ ܕܝ ܥܝܬܘ ܕܘ ܥܡܘ، ܟܠܢ ܥܡ ܚܕܘܕܐ ܐܫܡܘ ܓܬܘܐ ܩܛܪܐ، ܘܐܘ ܒܪܢܘܫܘ ܐܬܝ ܠܝ ܒܪܝܬܬܐ ܠܫܒܘܢܝ ܕܡܚܪܒ ܕܫܘܪܐ ܗܢ ܡܩܛܪܐ. ܐܒܘܢܐ، ܐܘ ܡܕܐ ܕܟܘ ܚܘܙܝܢܐ، ܒܗܢ ܒܗܢ ܕܟܘܬܐ ܐܝ ܥܠܝܡܘܬܘ ܟܘ ܢܩܨܘ ܒܥܝܬܘܬܘ. ܗܬ، ܡܢ ܕܡܝܢܐ ܐܝ ܐܣܝܪܘܬܘ ܕܟܬܠܘ ܚܬ ܥܡ ܥܠܝܡܘܬܘ ܡܫܟܠ ܝܘ، ܕܡܝܢܐ ܡܢ ܐܝܩܘܪܘ، ܗܬ ܟܬܠܗ ܐܝ ܥܠܝܡܘܬܘ ܡܩܒܠ ܕܝܕܘ ܚܬ ܡܢ ܟܝ ܒܘܚܕܡܬ ܥܠ ܐܘ ܡܝܕܢܘ. ܝܐ ܗܝ ܟܝ ܒܚܣܘܝܐ ܡܬܚܪܙܬܘ ܓܠܒܐ ܝܪܝܟܬܘ ܒܣ ܥܠ ܐܘ ܢܘܩܙܬܐ. ܝܥܢܝ ܠܐ ܬܝܘ ܦܫܝܛܬܘ. ܠܐ ܬܝܘ ܡܣܪܬܘ ܒܣ ܐܝܒܢ. ܐܕܝܘܡܐ ܕܚܘܙܝܢܐ ܐ ܥܝܬܘܬܘ ܐܚܘܬܘܣܬܐ. ܝܥܢܝ ܥܝܬܘ ܩܬܘܠܝܩܘܝܬܘ، ܐܘܢܓܠܝܘܝܬܘ، ܥܝܬܘܬܘ ܓܠܒܐ ܥܬܝܩܐ ܝܢܐ، ܟܬܐ ܝܠܝܦܐ ܓܠܒܐ، ܟܬܐ ܒܝܬ ܨܘܒܐ، ܟܬܐ Fakultät، ܝܥܢܝ ܟܬܐ ܡܕܪܫܘܬܘ ܥܠܘܝܐ. ܐܟܘ ܗܢܬܐ ܟܠܗ ܒܚܝܪܐ ܝܠܝܦܐ ܝܢܐ، ܟܠܗ ܕܪܝܫܐ ܝܢܐ، ܟܠܗ ܟܬܐ دكتوراه، ܒܘ لاهوت، ܒܘ Soziologie، ܒܘ Pädagogik، ܒܣ ܠܘ ܟܘ ܩܘܕܪܝ، ܟܘ ܚܙܢ ܠܐ ܥܝܬܘܬܬܐ ܟܘ ܚܘܙܝܢܐ. ܗܢܘ، ܝܥܢܝ ܗܢܘ ܟܐ ܓܘܢܘܝܘ. ܒܣ ܐܢܐ ܩܪ ܗܬܐ ܠܘ ܟܘ ܡܟܦܝܘ ܕܐܚܢܐ ܕܡܝܢܐ ܥܠ ܕܟܝܬܝܘ ܓܘܢܘܝܘ، ܛܘܪܝܢܐ ܡܝܢܐ. ܓܒܝܢܐ ܟܝܬܘ ܟܡܘ ܥܠܘܬܘܢܐ. ܝܥܢܝ ܟܡܘܢܐ، ܚܕܘܡܢܐ ܐܘ ܩܛܪܘ ܓܘܢܘܝܘ، ܝܥܢܝ ܐܝܠܘ ܚܘܒܘ ܕܘ ܒܪܢܘܫܘ ܥܡ ܐܠܗܘ. ܗܢܘ ܩܛܪܘ ܟܢܫܘܝܘ ܝܘ ܒܐܘܪܝܒܝ، ܠܘ ܟܘ ܡܫܓܘܠܝ ܓܠܒܐ ܡ ܐܠܗܘ، ܠܘ ܟܘ ܡܫܓܘܠܝ ܓܠܒܐ ܡܝ ܡܠܟܘܬܘ ܡܝ ܓܗܢܘ، ܠܘ ܟܘ ܡܫܓܘܠܝ ܓܠܒܐ ܥܠ ܚܛܝܬܘ ܥܠ ܙܕܝܩܘܬܘ. حتى ܗܢܘ ܟܘ ܚܘܙܬ ܠܗ ܒܚܝܐ ܝܘ ܡܘܝܣܬܐ ܠܝܬ، ܒܐܝܩܪܬܘ ܠܘ ܟܡܝ ܬܫܓܠ، ܒܡܕܪܫܬܘ ܠܘ ܟܡܝ ܬܫܓܠ، ܟܡܝ ܛܪܘܐ ܡܝ ܕܥܘܐ ܕܐܠܗܘ، ܐܝܢܐ ܩܕ ܒܡܕܪܫܬܘ ܠܘ ܘܡܠܦܘܢܝܕܗ ܠܘ ܡܘܠܦ ܠܗ ܕܟܝܬ ܕܚܠܬ ܐܠܗܘ. ܐܝܢܐ ܝܥܢܝ ܟܘ ܩܘܨܕܢܘ ܒܡܕܪܫܘܬܘ ܕܝ ܩܘܛܢܘܬܘ، ܕܝ ܫܘܠܛܢܘܬܘ. ܐܕܝܘܡܐ ܟܐ ܓܘܢܘܝܘ ܕܟܙܐ ܠܗ ܓܠܒܐ ܒܘ ܡܥܪܒܘ، ܐܝ ܕܘܟܬܐ ܕܟܘ ܥܝܫܝܢܐ ܒܐܘܪܝܒܝ ܕܝܠܘܢܘܝܬ، ܠܘ ατεϊσμός، ܝܥܢܝ ܠܝ ܚܢܦܘܬܘ، ܠܝܠܘ ܗܝܡܢܘܬܘ ܕܒܐܠܗܘ. ܗܢܘ ܟܐ ܓܘܢܘܝܘ. ܓܒܝܢܐ ܢܩܠܐ ܟܘ ܒܘܕܐ ܩܛܪܐ ܚܪܢܐ، ܐܝ ܨܠܘܬܝܕܢ ܐܫܡܘ ܠܐ ܬܝܘ ܓܠܒܐ ܦܗܡܬܘ ܠܥܠܝܡܐ. ܝܥܢܝ ܕܚܕ ܩܘܕܪ ܡܨܒܐ ܥܘܒܪ ܠܗ ܒܝܗ. ܘܠܫܢܘ ܛܘܪܘܝܘ ܘܠܫܢܘ ܟܬܘܒܘܢܘܝܘ ܬܪܝ ܠܫܢ̈ܐ ܝܢܐ. ܘܠܫܢܘ ܕܝ ܥܝܬܘ ܦܐܫ ܐܝ ܣܦܪܘܝܬܝܕܗ ܒܘ ܠܫܢܘ ܥܬܝܩܘ. ܟܘ ܡܫܘܪܚܝܢܐ ܠܗ ܠܘ ܠܫܢܘ ܚܕܬܘ ܠܘ ܛܘܪܘܝܘ ܐܘ ܐܘܢܓܠܝܘܢ ܘܐܝ ܟܘܪܙܘܬܘ. ܒܣ ܠܘ ܟܘ ܩܘܕܪܝܢܐ ܓܠܒܐ ܡܥܒܪܝܢܐ ܐܘ ܥܡܘ ܟܠܗ ܥܡ ܚܕܘܕܐ، ܠܝܬ cérémonie ܕܟܡܝܢܐ ܠܗ، ܝܥܢܝ ܠܝ ܕܒܚܬܘ ܐܠܗܘܝܬܘ، حتى ܘܚܕ ܟܬܠܗ ܩܛܪܐ، ܕܪܕܬ، ܓܡܐ، ܠܪܘܠ، ܕܥܘܒܪ ܠܝ ܥܝܬܘ، ܕܫܘܡܥ، ܐܝ ܡܠܬܐ ܕܘܡܓܠܝܢ، ܐܝ ܡܠܬܐ ܕܝ ܟܪܘܙܘܬܐ، ܕܫܡܥ ܐܘ ܦܓܪܘܐ ܕܡܘܕ ܡܫܝܚܐ، ܕܥܒܪܝ ܠܝ ܪܘܚܝܕܗ، ܠܝ ܢܦܫܝܕܗ، ܕܒܠܗ ܚܝܠܐ، ܡܢܗܪܝ ܠܗ ܡܝ ܒܣܡ. ܘܐܝܢܐ ܩܕ ܡܘܕ ܚܝܠܐ ܡܢܐ، ܐܘ ܥܠܝܡܐ ܠܐ ܟܐܬܐ ܚܛܪ ܕܝܗ ܡܘܕܘ ܒܒܐ، ܟܕܐܬܐ ܥܠ ܕܕܩ ܗܘܐ ܠܗ ܐܘ ܛܥܡܐ ܐܘ ܒܣܝܡܐ. ܐܢܐ ܩܐ ܗܢܘ ܣܬܐ ܚܡܩ ܩܐ ܬܪܝܕܢܝܘ، ܟܬܠܢ ܐܘ ܒܝܬ ܓܙܘ، ܟܬܠܢ ܐܝ ܩܝܢܬܐ، ܐܝ ܡܘܣܝܩܝ ܒܝ ܥܕܬܐ. ܗܢܝ، ܟܬܠܢ ܐܝ ܨܠܘܬܐ ܝܪܝܟܬܐ. ܗܬܐ ܣܬܐ ܟܠܙܡ ܠܗ ܡܛܟܣܘܬܐ، ܟܠܙܡ ܠܗ ܦܘܠܚܢܐ، ܝܥܢܝ ܐܢ ܐܒܗ̈ܬܐ ܕܝ ܥܕܬܐ ܣܬܐ ܟܘܕܥܝ، ܟܠ ܢܩܠܐ ܐܚܢܢ ܣܬܐ ܟܘܡܫܓܘܠܝܢܐ. ܘܐܘܢܐ ܕܝܠܢܐܝܬ ܕܡܢܐ ܐܘܢܐ ܦܪܝܫܐ ܡܝ ܟܗܢ̈ܐ ܐܚܘܢܢ̈ܐ، ܠܐ ܟܒܥܢܐ ܗܘ ܡܕܢܐ ܐܘܚܐ، ܝܥܢܝ ܕܡܚܘܢܐ ܪܘܚܝ ܠܐ، ܒܣ ܟܝܬ ܚܡܕܐ، ܐܘ ܐܝܩܪܐ ܕܟܬܠܝ ܡܥ ܥܠܝܡ̈ܐ، ܒܘ ܫܘܪܝܐ ܕܝ ܬܚܪܙܬܐ ܐܡܪܠܝ، ܟܡܐܬܪܢܐ ܓܠܒܐ ܢܩܠܘܐ ܕܟܘܐ ܐܥܠܝ ܡܥܒܕܢܘܬܐ، ܥܠ ܕܐܘܢܐ ܟܚܘܙܢܐ ܪܘܚܝ ܟܗܢܐ، ܠܐ ܟܣܝܡܢܐ ܐܘ ܡܕܐ ܕܟܢܦܠ ܐܥܠܝ ܠܦ ܥܠܝܡ̈ܐ. ܠܐ ܟܙܝܢܢ ܐܝܟ ܕܘ ܡܕܐ ܕܟܠܙܡ، ܠܐ ܟܩܘܕܢܐ. ܐܘ ܙܒܢܐ ܢܩܠܘܐ ܕܠܐ ܟܡܟܦܐ، ܐܘ ܐܚܢܢ ܣܬܐ ܠܬܢܐ ܝܠܝܦ̈ܐ. ܢܩܠܘܐ ܕܓܠܒܐ ܠܐ ܟܩܘܕܢܐ، ܟܣܝܡܝܢܢ ܨܠܘܬܐ ܦܪܝܫܐ ܠܝ ܥܠܝܡܘܬܐ. ܟܚܘܙܢܐ ܡܩܬܢܝ ܚܘܝ ܟܘܢ. ܟܣܡܢܐ ܒܠܠܝܐ ܢܩܠܘܐ ܕܒܠܠܝܐ، ܒܥܐܕܐ، ܠܠܝܐ ܕܥܐܕܐ، ܨܠܘܬܐ ܦܪܝܫܬܐ ܠܝ ܥܠܝܡܘܬܐ. ܟܚܘܙܢܐ ܝܬܝܒܐ ܘܩܝܡܐ ܕܪܒܐ ܠܝܠ ܠܝ ܥܠܝܡܘܬܐ. ܒܣ ܡܢ ܦܪܫܘܢܐ ܟܝܬܝ ܢܩܠܝܐ ܒܨܠܘܬܝܐ؟ ܟܣܝܡܢܢ ܐܫܡܐ ܕܡܝܢܐ ܟܡܫܓܢܐ ܡܝ ܠܫܢܐ ܕܥܠܝܡ̈ܐ. ܠܐܢ ܟܘܕܥܢܐ ܐܘ ܥܠܝܡܐ ܐܫܡܐ ܡܝ ܓܠܒܐ، ܡܢ ܟܠܙܡ ܚܡܫܓܠܐ ܕܡܬܢܚ. ܐܩܐ ܬܪܝܕܐ ܕܘ ܫܘܩܐ ܡܢܗ. ܐܡܐ ܐܝܢܐ ܩܕ ܟܘܢ ܚܠܝܛܐ، ܐܘ ܣܒܒ ܐܝܢܐ ܩܕ ܡܫܓܢܐ ܟܠ ܢܩܠܐ ܐܘ ܡܕܐ ܕܥܠܝܡ̈ܐ ܟܒܥܫܡܝ، ܟܐܡܪܐ ܟܗܢܐ ܐܝܕܢ ܚܪܡ ܙܝܢܐ ܠܝ ܥܕܬܐ ܦܐܫ، ܝܥܢܝ ܚܗܘ ܟܦܗܡ ܡܢ ܟܒܥܝ ܕܡܝ، ܡܢ ܟܡܝ، ܡܘܚܐ ܟܦܪܫܢܐ ܢܩܠܘܐ ܕܨܠܘܬܐ ܦܪܝܫܐ ܠܥܠܝܡ̈ܐ، ܘܬܡܐ ܟܩܘܕܢܐ ܡܫܓܢܐ ܠܘ ܓܘܪܢ ܕܝ ܐܝܕܚܬܝܕܝ ܘܕܝ ܚܙܝܬܝܕܝ، ܐܩܐ ܬܪܬܐ ܡܢܗ، ܐܟܐ ܘܬܐ ܡܢܗ، ܡܢ ܣܢܝܩܘܬܐ ܟܬܐ، ܐܝ ܢܦܫܬܐ ܐܝ ܟܘ ܓܪܚܬܐ، ܡܢ ܫܘܚܢܐ ܟܬܐ، ܡܢ ܟܝܒܝ ܘܒܝܢܢ. ܟܚܘܙܢܐ ܒܝ ܥܕܬܐ، ܡܝ ܫܬܐ ܠܫܬܐ، ܟܙܝܕܝ ܐܝܢܐ ܩܕ ܟܘܕܥܝ ܕܟܝܬܐ ܨܠܘܬܐ ܕܝ ܥܠܝܡܘܬܐ، ܟܫܡܥܝ ܠܐ ܒܣ ܐܢܐ ܒܢܝ̈ ܕܝ ܥܕܬܝܕܝ، ܒܫܪܪܐ ܟܐܬܝ ܠܝ ܥܠܝܡ̈ܐ ܓܠܒܐ، ܚܬܐ ܡܥ ܥܕܬܘܬܐ ܕܡܝܢܐ ܐܚܘܬܘ ܫܒܒܘܬܘ ܣܬܐ. ܝܥܢܝ ܟܐܬܐ ܠܢ ܡܝ ܦܕܪܒܘܢܝܐ، ܡܝ ܓܘ ܬܪܣܠܘܝܐ، ܡܥ ܥܠܝܡ̈ܐ ܢܩܠܐ ܕܟܫܡܥܝ، ܟܐܬܢ ܟܚܘܕܪܝ ܒܨܠܘܬܐ ܕܝ ܥܠܝܡܘܬܐ، ܘܟܡܗܝܡܢܐ ܗܢܘ ܣܬܐ ܚܡܩ ܡܐ ܣܒܒܝܐ، ܕܐܫܡܐ ܐܝ ܥܠܝܡܘܬܐ ܟܢܘܩܨܐ ܒܘ ܡܬܝܐ ܕܝ ܥܕܬܐ. ܒܣ ܠܐ ܕܡܝܢܐ ܒܣ ܐܝ ܥܠܝܡܘܬܐ، ܥܕܘ ܕܫܡܥܝ ܝܡ ܦܪܓܘܢ ܐܢܐ ܡܘܬܐ ܐܒܒ̈ܐ، ܐܢܐ ܡܘܬܐ ܐܒܒ̈ܐ ܣܬܐ ܢܩܝܨܝ ܒܘ ܡܬܝܐ ܕܝ ܥܕܬܐ. ܐܒܘܢܐ ܒܣ، ܟܡܘܢܐ ܟܘܕ ܐܡܪܠܘܟ ܒܘ ܫܘܬܐ ܟܡܬܝܩܢܢܐ، ܐܘ ܒܪܢܫܐ ܐܘ ܐܝ ܥܠܝܡܘܬܐ، ܐܝܢܐ ܩܕ ܦܗܡܝ ܐܝ ܡܠܬܐ ܕܘܡܓܠܝܢ، ܕܦܗܡܝܢܐ ܠܗ، ܕܡܝܢܐ ܒܘ ܟܬܒܘܢܐ ܓܠܒܐ ܡܢܢ ܠܐ ܟܦܗܡܝܢܐ ܠܗ. ܐܘ ܛܘܪܝܐ ܣܬܐ ܓܠܒܐ ܡܥܡܕܢ ܠܐ ܟܦܗܡ. ܩܝܠ ܟܘܡܝܣܡ ܕܡܝܢܐ ܡܝ ܙܒܢܐ ܝܪܝܟܐ، ܣܝܡ ܕܡܝܢܐ ܡܝ ܕܐܢܐ ܕܝܠܢܐ ܐܝܕ ܒܘ ܠܫܢܐ ܐܠܡܢܝ ܩܢܐ ܕܦܗܡܝܢܐ ܡܢܝܘ ܐܝ ܟܬܒܬܐ، ܐܝ ܡܥܢܐ ܕܡܝܢܐ ܕܘܡܓܠܝܢ، ܡܬܪܓܡ ܠܘ ܠܫܢܐ ܐܠܡܢܝܐ ܩܢܐ ܕܦܗܡܝܢܐ ܐܝ ܨܒܘܬܐ ܕܐܠܗܐ ܡܢ ܟܘܒܥ، ܐܝ ܢܩܠܝܐ ܟܡܘܢܐ ܟܘܕ ܐܡܪܠܘܟ، ܝܥܢܝ ܡܬܝܩܢܢ ܟܠܝܢܐ ܡܫܝܚܝ̈ܐ ܐܝ ܥܠܝܡܘܬܐ ܣܬܐ ܟܪܚܡܐ ܐܘ ܡܕܢܐ، ܐܝ ܢܩܠܝܐ ܟܡܘܢܐ ܠܐ ܓܪܫܝ ܗܘܐ ܪܘܚܝܐ ܡܝ ܥܕܬܐ. ܡܝܩܪܬܐ ܐܠܢܐ، ܐܚܢܐ ܐܝܢܐ ܩܕ ܗܘܢ ܐܟܐ ܗܘܐ ܓܠܒܐ، ܒܚܐ ܦܘܫܘܩܐ ܐܘ ܒܚܐ ܪܢܝܐ، ܠܐ ܟܕܥܪ ܐܘ ܦܘܢܝܐ ܠܐ ܫܘܠܐ ܕܟܬܢܐ ܦܬܝܚܐ ܟܠܗ. ܚܙܝ. ܐܢܐ ܡܬܘܢܝܐ ܒܐܢܐ ܫܢ̈ܐ ܩܡܝ̈ܐ، ܠܐ ܩܛܥܢܐ، ܐܝ ܢܩܠܐ ܕܡܨܠܝ ܗܘܐ ܝܢܐ ܒܠܫܢܐ ܕܡܝܢܐ ܐܠܡܢܝܐ، ܐܘ ܠܫܢܐ ܢܘܟܪܝܐ ܒܝ ܥܕܬܐ، ܐܡܝ ܗܘܐ ܦܝܫܐ ܗܘܐ ܐܝ ܥܕܬܐ ܢܩܠܐ ܢܦܩܝܬܘ ܡܪܐ ܠܘ ܠܫܢܢܐ ܥܡܪ ܒܝܬܝܟܘ، ܟܒܕܠܟܘ ܡܩܠܒܟܘ ܟܠܗ ܠܘ ܥܪܒܝ، ܡܩܠܒܟܘ ܟܠܗ ܠܘ ܐܢܓܠܝܙܝ، ܡܩܠܒܟܘ ܟܠܗ ܠܘ ܐܠܡܢܝ. ܝܥܢܝ ܐܩܐ ܬܪܝܕܢ ܡܫܟܠܐ ܝܢܐ، ܡܘܚܐ ܓܠܒܐ ܟܓܪܫܝܢܐ ܨܥܒܘܬܐ، ܐܝܩܪܬܐ ܡܫܟܠܬܐ ܝܢܐ ܐܘܦܢ ܒܘ ܡܢܝܢܐ ܐܫܡܐ ܝܢܐ ܐܣܘܪ̈ܝܝܐ. ܒܓܘ ܕܝ ܥܕܬܝܕܝ، ܟܬܠܝ ܢܫ̈ܐ ܡܘ ܥܝܪܩ، ܟܬܠܝ ܢܫ̈ܐ ܡܝ ܠܒܢܢ، ܟܬܠܝ ܢܫ̈ܐ ܡܝ ܣܘܪܝܐ، ܟܬܠܝ ܢܫ̈ܐ ܡܝ ܣܘܪܝܐ ܕܥܪܒܝ ܟܡܫܓܘܠܝ ܒܒܝܬܐ ܕܝܗ ܡܘܕܘ ܒܒܬܗ، ܟܬܠܝ ܢܫ̈ܐ ܟܡܫܓܘܠܝ ܣܘܪܝܝܐ ܛܘܪܝܐ. ܐܢܐ ܥܝܡܬܬܢ ܠܪܟܐ ܟܡܫܓܘܠܝ ܐܠܡܢܝ. ܘܐܢܐ ܚܐ ܟܗܢܢܐ ܟܟܪܙܢܐ ܒܘ ܬܪܥܐ ܕܘ ܡܕܒܚܐ. ܝܥܢܝ ܡܩܐ ܚܕ ܕܐܘܒܐ ܦܘܢܝܐ ܠܐ ܫܘܠܬܐ ܐܦܬܝܚܐ، ܟܡܨܠܝܢܐ ܐܫܡܐ ܒܘ ܥܪܒܝ، ܐܢܐ ܒܢܝ̈ ܕܝ ܥܕܬܝܕܢ ܕܡܝܢܐ ܥܕܘ ܟܡܝ، ܝܥܢܝ ܠܡܢ ܟܠܙܡ ܕܡܝܢܐ ܥܪܒܝ. ܠܬܢܐ ܝܠܝܦ̈ܐ ܕܫܡܥܝ، ܕܟܬܢܐ ܡܘ ܛܘܪܐ. ܕܟܬܢܐ ܕܝܕܢ ܡܘ ܛܘܪܐ، ܡܝ ܛܘܪ ܥܒܕܝܢ، ܟܡܝ ܠܐ ܟܚܘܙܝܢܐ ܕܟܝ ܣܢܝܩܘܬܐ ܠܘ ܥܪܒܝ. ܕܟܬܢܐ ܡܝ ܣܘܪܝܐ ܕܟܡܫܓܘܠܝ ܥܪܒܝ، ܟܡܝ ܩܝ ܟܡܫܓܘܠܝܬܘ ܐܠܡܢܝ، ܡܚܝ ܩܠܒܝܬܘ ܠܘ ܐܠܡܢܝ. ܝܥܢܝ ܗܢ ܐܝܢܐ ܩܕ ܟܡܫܓܘܠܝ ܥܪܒܝ ܓܡܘܠܬ، ܒܣ ܐܘ ܐܠܡܢܝ ܠܫܢܐ ܢܘܟܪܝܐ، ܕܡܬ ܒܠܟܐ ܐܘ ܥܪܒܝ ܕܝܕܢܝܘ. ܝܥܢܝ ܟܬܠܢ ܩܛܪ̈ܐ ܓܠܒܐ ܢܩܠܘܐ ܕܐܝܕܪ ܒܘ ܟܝܒܐ ܚܡܪܕܐ ܐܢܐ ܒܢܝ̈ ܕܝ ܥܕܬܬܐ ܟܠܗ ܥܡ ܚܕܘܕܐ ܥܠ ܐܘܚܐ، ܥܠ ܐܘܚܐ ܐܡܪܠܝ ܠܟ، ܟܦܘܪܫܢܘ ܨܠܘܬܘ ܟܘܡܢܢܐ ܒܘ ܐܠܡܢܝ ܟܣܝܡܝܢܢܐ، ܐܟ ܟܘܪܙܘܬܘ ܒܘ ܐܠܡܢܝ، ܐܟ ܩܪܝܘܢܐ ܒܘ ܐܠܡܢܝ، حتى ܟܘܒܝܢܢܐ ܒܐܝܕܝܗ ܢܩܠܘܐ ܕܟܪܟܘܢܐ، ܕܩܘܕܪܝ ܡܨܝܬܝ ܕܘܕܥܝ ܡܢ ܟܘܡܝ ܨܠܐ، ܘܐܥܠܡܐ ܐܝ ܢܩܠܐ ܕܟܘܫܡܥܝ ܟܘܪܙܘܬܘ ܒܘ ܐܠܡܢܝ، ܗܢܝ ܕܠܘ ܟܕܥܝ ܛܘܒܘ ܣܘܪܝܘܝܘ، ܟܘܡܬܢܘܚܝ ܓܠܒܐ ܘܟܘܡܦܨܘܚܝ، ܥܠ ܕܟܘܚܘܙܢ ܐܝ ܥܕܬܘ ܟܡܝܩܪܠܗ، ܟܘܚܘܫܒܠܗ، ܟܘܣܝܡܠܗ ܙܡܝܢܘܬܘ، عزيمة، ܦܪܝܫܬܘ. ܘܬܡܘ ܟܝܒܗ ܕܝܣܐ ܚܕܘ ܡܪܐ. ܚܘܪ ܟܘܡܓܓܢܘ ܐܠܡܢܝ ܥܡܝܟܘ، ܐܡܐ ܓܠܘܙܡ ܕܘܕܥܝܬܘ ܐܘ ܠܫܢܢܘ ܐܘ ܣܘܪܝܘܝܘ ܠܥܠܘܗܘ ܒܫܡܝܘ ܘܡܨܪܘ ܕܬܚܘܝܘ. ܐܝܕܐ ܗܬܘ ܕܠܘ ܡܫܓܘܠܝܬܘ ܠܗ، ܟܘܩܘܛܠܝܬܘ ܠܫܢܘ. ܟܘܠܘܙܡ ܢܦܩܝܬܘ ܠܗ ܡܘܪܘ. ܐܢܐ ܩܝܢܐ ܩܕ ܚܕ ܟܡܫܓܠ، ܐܘ ܢܛܪܐ ܠܗ ܪܘܚܝ ܓܠܒܐ ܢܘܩܘܨܘ ܒܘ ܐܠܡܢܝ، ܥܠ ܕܪܘܚܡܢܘ ܠܫܢܘ ܓܠܒܐ، ܘܐܘ ܡܪܢܘ ܠܐ ܢܥܝܡܐ، ܠܐ ܥܠܝܡܐ ܟܠܗ، ܓܠܘܙܡ ܣܘܪܝܘܝܘ ܡܫܓܘܠܝܬܘ. ܐܢܐ ܩܝܢܐ ܩܕ ܐܘܢܘ ܒܥܘܢܘ ܡܫܘܫܛܢܘ ܫܡܘ ܒܘ ܐܠܡܢܘܝܘ، ܘܡܫܓܠܘܢܘ ܟܡܘ ܦܬܓܘܡܐ ܥܡܝ ܐܠܡܢܘܝܐ ܡܝܘܐ، ܐܒܘܢܐ ܗܬܐ ܟܡܐ ܕܡܫܓܠܘ ܒܣܘܪܝܘܝܘ ܗܬ ܟܘܡܫܓܘܠܬ. ܐܢܐ ܩܐ ܢܥܝܡܐ ܕܘ ܙܒܢܢܘ ܠܐ ܝܒܟ ܣܝܡܬ ܚܝܠܐ ܥܠܝܗ. ܥܘܠ ܕܡܬܐ ܐܘ ܠܫܢܐ ܕܢ ܝܗܘܐ ܠܗ ܡܘܪܘ، ܥܘܠ ܕܚܘܙܢ ܐܘ ܟܘܗܢܘ ܟܡܫܓܠ، ܠܘ ܟܡܝ ܟܘܗܢܘܝܘ ܠܘ ܟܡܝܢܐ ܠܗ، ܟܡܝ ܐܒܘܢܐ ܟܠܘ ܚܕ ܟܘܡܫܓܘܠܐ. ܩܢܐ ܕܠܡܝ ܠܝ، ܒܫܪܘܪܘ ܡܢܣܝ ܠܝ ܐܫܢ̈ܐ ܐܫܢ̈ܐ ܒܣ ܒܘ ܣܘܪܝܘܝܘ ܕܡܫܓܠܢܘ ܥܡܝܗ. ܗܢܣܬܐ ܚܡܐ ܩܛܪܐ ܡܟܝܘܬ ܟܬܢ ܒܥܕܬܘ، ܒܣ ܟܠܘܙܡ ܠܘ ܕܡܝܢܐ ܚܪܝܘܝܘ ܐܘ ܡܝܕܢܘ. ܥܬܝܪܘܬܘܝܘ. ܒܣ ܚܕ ܡܦܗܡ ܠܚܕܘܕܐ. ܡܝܩܪ ܗܘ ܕܟܡܫܓܠ ܐܘ ܥܪܒܘܝܘܣܬܐ، ܒܣ ܚܕܘ ܡܠܐ ܐܘ ܠܫܢܐ ܕܢ ܐܘ ܐܡܗܘܝܘ ܣܘܪܝܘܝܘ. ܡܝܩܪ ܗܢܘ ܕܟܡܫܓܠ ܒܘ ܐܠܡܢܝܣܬܐ، ܠܝܢ ܗܪܟܐ ܟܘܩܘܝܡ ܩܢܐ ܛܘܪܝܢܐ ܠܗ ܩܪܝܒܘ ܠܝ ܥܕܬܐ ܕܢ. ܠܝܢ ܐܝ ܥܕܬܘ، ܒܩܡܝܬܘ ܓܠܘܙܡ ܡܦܬܟܪܘ ܒܘ ܦܘܪܩܢܘ ܕܪܘܚܘܬܘ، ܕܢܦܫܘܬܘ. ܒܬܪ ܒܗܝܘܬܘ. ܒܥܝܢܐ ܠܐ ܒܥܝܢܐ. ܗܢܘ ܐܝ ܐܓܪܬܘ ܕܡܫܝܚܘܝܘ، ܗܢܘ ܡܨܪܘ ܒܥܕܬܘܝܘ. ܐܝ ܥܕܬܘ ܓܠܘܙܡ ܕܡܢܣܝܘ، ܐܝ ܕܪܒܘܟ ܡܟܠܨܘ ܐܢܐ ܒܢܢܐ ܒܢܘܬܝ ܕܐ ܟܦܝܫܝ ܒܢܦܫܘ ܒܪܘܚܘ ܬܢܝܚܘܝܐ. ܘܐܥܡܐ ܥܡܐ ܕܩܘܕܪܘ ܡܠܦܠܗ ܡܘܣܝܩܝܣܬܐ ܡܕܢܚܘܝܬܘ، ܒܬ ܓܙܘܝܘ، ܡܠܦܠܗ ܠܫܢܘ ܣܘܪܝܘܝܘ، ܚܕ ܟܘܡܪ ܗܬܣܬܐ ܥܬܝܪܘܬܘ ܚܪܝܬܘܝܘ. ܒܣ ܐܝ ܐܓܪܬܘ ܩܡܝܬܘ ܕܝ ܥܕܬܘ ܛܪܘ ܟܠ ܢܘܫܘ ܕܘܕܥ. ܗܝ ܐܘ ܟܘܗܢܘ، ܐܘ ܡܠܦܢܘ، ܘܟܝܠܘܝܘ ܥܠ ܢܦܫܘܬܘ، ܥܠ ܪܘܚܘܬܘ ܕܐܢܐ ܒܢܝ̈ ܕܝ ܥܕܬܐ ܕܠܫܒܘܢܝ ܕܡܢܣܐ، ܕܡܦܪܘܫ ܝܘܡܘ ܡܘ ܥܠܡܢܘ ܒܦܘܬܘ ܓܠܝܬܘ ܕܩܝܡܝ ܩܘܡ ܐܠܘܗܘ. ܗܢܘ ܐܝ ܐܓܪܬܐ ܕܝ ܩܡܝܬܘܝܘ، ܘܕܡܘܠܦܐ ܐܝ ܚܘܒܘ، علاقة ܕܐܢܐ ܣܘܪ̈ܐ ܒܣܝܡܐ ܥܡ ܚܕܘܕܐ، ܠܦܝ ܢܘܫܘܬܘ ܟܘܠܐ، ܘܠܦ ܐܢܐ ܒܢܝ̈ ܕܝ ܥܕܬܘ ܕܝܠܘܢܘܐܝܬ ܗܘܣܬܐ ܡܕܐ ܦܪܝܫܘ. ܟܡܐ ܕܝܩܢܘܢܘ ܐܒܘܢܐ، ܘܒܬܚܪܣܝܘܬܐ ܡܫܚܠܦܬ ܕܟܘܣܝܡܬ ܠܝ ܥܠܝܡܘܬܘ، ܗܬ ܩܘܕܪܬ ܓܘܪܫܬ ܥܠܝܡܘܬܘ. ܐܘܢܘ ܩܝܡܫܐ ܝܠܝ ܟܝܬܘ ܓܠܒܐ ܦܠܩܐ ܦܠܩܐ ܟܘܢܦܩܝ ܡܝ ܥܕܬܘ، ܟܘܙܢܐ Gemeinde ܝܘ، ܚܪܬܘܝܘ، ܟܘܦܬܚܝ ܐܘ ܡܓܠܝܢ، ܟܘܩܘܪܠܗ ܒܘ ܡܓܠܝܢ، ܘܥܡܝܕܢ ܟܡܝ ܟܘܩܘܪܢ ܒܣ ܡܠܬܘ ܡܘ ܡܓܠܝܢ، ܘܥܡܝܕܢ ܟܘܦܗܡܝ ܐܘ ܐܠܡܢܝ ܟܡܝ ܐܘ ܡܓܠܝܢ ܡܩܐ ܒܣܝܡܘܝܘ، ܘܟܡܝ ܐܚܢܣܐ ܟܒܘܕܝܢܐ ܩܘܪܝܢܐ ܐܘ ܡܓܠܝܢ. ܥܠ ܐܘܟܐ ܟܡܘܢܘ ܐܝܢܐ ܩܕ ܐܚܢܣܐ ܕܒܘܕܝ ܘܝܢܐ ܒܚܝܦܘ ܒܘ ܡܝܕܢܘ، ܕܫܪܚܝ ܘܝܢܐ ܐܘ ܡܓܠܝܢ ܒܘ ܐܠܡܢܘܝܘ ܠܐ ܥܠܝܡܢܝ، ܐܝܢܐ ܩܠܐ ܟܡܐ ܕܝܩܢܘܢܘ ܟܡܘܢܘ ܟܦܗܡܝ ܘܐ ܐܝ ܣܒܘܬܘ ܕܘ ܡܓܠܝܢ، ܘܡܢ ܐܠܘܗܘ، ܡܢ ܐܓܪܬܘ ܐܘ ܐܠܝܐ ܡܘܚܐ، ܒܠܟܝ ܕܘܬܢ ܘܐ ܙܬܪ ܠܝ ܥܕܬܘ، ܥܠ ܐܘܟܐ ܡܫܝܐ ܠܝ. ܝܐ ܗܝ ܐܘ ܫܘܩܘ ܪܒܘܝܘ ܒܘܪܝܒܝ. ܝܥܢܝ ܡܩܕܡ ܡܝܢܐ ܟܬܘܒܝܢܐ ܓܠܒܐ ܢܘܛܘܪ̈ܐ ܘܠܘ ܟܛܘܪܝܢܐ ܢܘܫܘ ܕܙܐ، ܢܘܫܘ ܓܙܢ. ܝܥܢܝ ܗܢܘ ܐܘ ܟܝܘܢܘ ܕܝ ܒܪܝܬܬܐ. ܒܣ ܐܚܢܐ ܐܝ ܥܕܬܐ ܕܢ ܕܩܘܕܪܝܢܐ ܡܙܒܢܝܢܐ ܐܘ ܡܕܐ ܕܟܬܠܐ ܐܘ ܫܟܠ ܕܪܟܝܒܘ ܝܘܡ ܡܘܩܡܘܝܘ. ܚܕ ܒܘ ܚܘܫܒܘ ܕܫܒܥܐ ܕܟܬܘܐ ܦܢܛܝܩܘܣܛܝ. ܕܪܟܝܒܘ ܕܟܡܝܢܐ ܠܗ حتى ܐܘ ܡܘܠܘܕܘ ܕܝ ܥܕܬܘ. ܘܝܘܡܘ ܕܪܟܝܒܘ ܒܐܢܛܝܘܟܝܐ. ܝܥܢܝ ܐܝ ܥܕܬܘ ܐܝ ܢܩܠܐ ܐܝ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ ܕܐܢܛܝܘܟܝܐ. ܐܝܢܐ ܩܕ ܩܘܕܪܝܢܐ ܡܙܒܢܝܢܐ ܠܗ ܒܛܝܡܘܝܘܬܐ ܘܡܢ ܣܡܠܐ ܠܝ ܡܫܝܚܘܝܘܬܘ. ܘܡܩܐ ܚܕܪܬܘܝܘ ܡܢ ܗܝ ܐܝ ܣܒܪܬܘ ܕܣܝܡܘ ܠܗ، ܣܝܡܘ ܠܗ ܒܘ ܐܕܡܘ، ܒܕܡܥܗ، ܒܘ ܬܥܒܘ، ܒܗܝܡܢܘܬܘ، ܒܚܘܒܘ ܕܡܫܝܚܘ. ܠܘ ܣܝܡܘ ܠܗ ܒܘ ܝܠܦܘܢܘ ܚܕ ܓܠܒܐ ܢܘܫܐ ܕܟܡܓܪܒ ܒܘ ܡܘܟܠܘ ܒܘ ܫܬܘܝܘ ܕܟܒܥܝ ܡܪܘܝ ܡܘܙܕܝ. ܐܚܢܐ ܣܢܝܩܘܝܢܐ ܐܕܝܘܡܐ ܐܢܐ ܒܢܢܐ ܒܢܘܬܐ ܕܢ ܠܫܒܘܢܝ ܕܠܙܢ. ܟܘܠܘܙܡ ܠܗ ܠܝ ܥܕܬܘ ܕܦܬܚܘ ܕܪܘܥܘܢܐ ܚܕ ܟܠ ܐܡܘ، ܚܕ ܟܠ ܒܒܘ، ܕܡܩܒܠ ܐܢܐ ܥܡܝܕܐ، ܐܢ ܢܘܩܘܨܐ، ܐܠܘ ܢܘܩܘܨܐ، ܒܓܘܢܬܐ، ܒܪܢܝܬܐ، ܝܥܢܝ ܐܝ ܥܕܬܐ ܓܠܒܐ ܟܝܬ ܣܢܝܩܘܬܐ ܠܟܠ ܐܝܡܐ ܒܒܐ ܕܡܪܘܚܝ ܐܕ ܬܪܥܐ ܕܒܐ ܬܬܝ، ܘܐܝ ܥܕܬܐ ܕܡܪܘܚܐ ܐܘ ܬܪܥܐ ܕܠܐ ܛܪܝܐ ܠܗ ܥܝܩܐ ܟܕ ܝܠܝ ܦܝܢܐ ܝܠܗ ܓܠܒܐ ܥܝܩܐ ܒܘ ܡܕܢܚܐ ܡܨܥܝܐ، ܘܗܝ ܥܕܬܐ ܠܬܝܘ ܗܘܟܐ. ܝܠܝ ܦܝܢܐ ܡܪܕܘܬܐ ܡܐ ܥܡܐ ܕܥܝܫܝܢܐ ܒܝܢܬܬܝ، ܘܣܝܡܐ ܠܢ ܣܬܐ ܒܬܪ ܩܠܒ ܥܠ ܐܝ ܗܝܡܢܘܬܐ ܘܥܠ ܡܫܝܚܐ ܘܥܠ ܐܝ ܥܕܬܐ. ܒܣ ܕܘ ܫܪܪܐ ܠܬܝܘ ܗܘܟܐ. ܠܝܬܐ ܬܪܥܐ ܪܘܚܬܪ ܡܢ ܕܐܝ ܥܕܬܐ ܠܝܢ ܐܝ ܥܕܬܐ ܗܝ ܒܝܬܐ ܕܐܠܗܐ ܝܐ. ܢܫ̈ܐ ܟܒܥܐ ܢܦܩ ܠܗ ܢܛܘܪ̈ܐ، ܢܫ̈ܐ ܟܒܥܐ ܢܦܩ ܩܘܡܐ ܕܘ ܬܪܥܐ ܡܚܬ ܗܝ ܐ ܩܢܘܢܝܕܐ، ܒܣ ܡܢ ܕܣܝܡܐ ܡܐ ܕܘܢܢܝ، ܝܘܡܐ ܓܕܘܬܐ ܓܡ ܬܒܘܪ ܝܩܘܐ ܠܗ ܒܬ ܟܘܣܝܡܐ ܠܝܢ ܠܬܝܘ ܗܘܟܐ ܐܠܗܐ ܘܒܝܬܝܕܐ، ܘܠܐ ܓܡܕܥܪ ܢܫ̈ܐ، ܘܠܐ ܟܘ ܡܚܬ ܗܝ ܐ ܩܢܘܢܝܕܐ ܥܠ ܢܫ̈ܐ ܟܕ ܗܝ، ܟܕ ܢܫ̈ܐ ܕܠܐ ܡܬܢܘܚܝ. بالعكس، ܟܡܢ ܚܬ ܐܘ ܡܛܪܝܕܐ ܥܠ ܟܠ، ܟܡܢ ܚܬ ܐܝ ܫܡܫܝܕܐ ܥܠ ܟܠ، ܟܝܬ ܣܢܝܩܘܬܐ ܠܐܝ ܥܕܬܐ ܝܘܠܦܢܐ ܓܠܒܐ ܐܒܗܝܐ ܡܠܝܐ ܚܘܒܐ، ܘܕܦܬܚܐ ܬܪܥܐ ܠܟܠ ܢܫܐ، ܐܢܐ ܒܢܝ̈ ܕܐܝ ܥܕܬܐ ܣܘܪܝܝܬܐ ܕܕܥܝ ܐܝܡܐ ܕܐܬܢ ܡܢ ܫܟܠ ܕܟܬܢܐ، إنه ܐܝ ܥܕܬܐ ܕܬܝ ܝܐ. ܘܗܢܐ ܟܢܩܨ ܠܢ، ܘܗܢܐ ܠܐ ܟܘ، ܝܥܢܝ ܟܠܘܙܡ ܣܝܡܝܢܐ ܠܗ. ܚܝܘ ܒܝܢܐ ܕܘ ܡܝܕܢܐ ܣܝܡܝܢܐ ܠܗ. ܘܟܝ ܗܢܐ ܡܥܠܝܡ̈ܐ ܐܒܥܝܢܐ ܠܐ ܒܥܝܢܐ ܓܙܢ، ܟܕ ܐܝܕܪ ܒܘ ܟܠ ܐܝܡܐ ܒܒܐ، ܡܢ ܟܘܒܥ ܐܘ ܒܪܝܕܐ ܒܪܬܝܕܐ ܢܦܩܝ، ܡܘܕܪ ܒܬ̈ܐ، ܡܘܕܪ ܒܘܕܝܐ، ܡܘܕܘ ܒܒܐ. ܡܢ ܟܪܘܚܡ ܢܥܝܡܐ ܥܠܝܡܐ ܙܕ ܡܝ̈ܐ ܡܘܕ ܡܘܠܕ ܠܗ ܘܡܘܢܩ ܠܗ ܡܘܪܘ ܠܗ، ܐܡܐ ܟܘ ܚܘܙܝܢܐ ܐܕܝܘܡܐ، ܟܘ ܥܝܫܝܢܐ ܢܫ̈ܐ ܥܠܝܡ̈ܐ، ܟܘ ܚܘܙܢܐ ܒܘܫ ܩܘܩܐ ܕܘܟܬܐ، ܟܘ ܡܬܢܘܚܝܐ، ܒܣ ܙܕ ܡܝ̈ܐ ܡܕ ܡܘܢܩ ܠܗ ܘܡܘ ܒܒܐ ܕܡܘܪܘ ܠܗ، ܘܟܘ ܡܓܢܘܝ ܢܦܫܝܕܐ ܐܝ ܪܘܚܝܕܐ. ܗܘܟܐ ܣܬܐ، ܐܝ ܥܕܬܐ ܓܕܒܐ ܕܒܚܐ ܩܘܪܒܢܐ، ܐܫܡܐ ܐܒܢܐ ܐܒܢܬܐ، ܒܣ ܟܠܘܙܡ ܐܚܢܐ ܟܪܟܝܢܐ ܒܪܘܚܝܢܐ. ܐܚܢܐ ܟܬܠܢ ܦܘܕܐ ܒܘ ܡܝܕܢܐ، ܐܝܟܘ ܟܝܒܢ ܡܬܪܨܝܢܐ، ܡܢ ܟܝܒܢ ܡܚܠܦܝܢܐ، ܐܝܕܪ ܒܘ ܟܝܒܢ ܡܝܫܘܫܛܝܢܐ، ܩܢܐ ܕܐ ܬܪܥܝܕܢ ܕܡܪܘܚܝܢܐ، ܕܐ ܢܥܝܡܝܕܢ ܕܠܐ ܙܢ ܕܘܟܬܐ ܚܪܬܐ، ܕܠܐ ܚܘܙܢ ܕܘܟܬܐ ܒܣܡܬܪ، ܬܢܚܬܪ ܡܝ ܥܕܬܬ. ܐܒܘܢܐ، ܒܪܝ ܡܪܘܐ ܠܘܟ، ܡܬ ܦܬܚܘܐ ܠܘܟ ܚܘܕܪܐ ܒܕܠ ܡܢܗܘܣ، ܘحتى ܒܘ ܚܝܕܐ ܣܘܪܝܝܐ ܚܬ ܚܡܩܐ ܡܘܝܐ ܘܝܬ ܐܝܢܐ ܩܕ ܡܫܬܣ ܘܟܠ ܡܕܐ. ܟܝ ܒܘܟ ܕܡܬܠܢ ܒܢ ܫܢܬ ܕ70، ܡܝܢܐ ܩܕ ܐܬܬ ܠܐܠܡܢܝܐ ܒܐܝܢܐ ܫܘܬܐܣܐ ܥܒܝܪܬ ܘܡܢ ܦܘܠܚܢܐ ܣܡܠܘܟ؟ ܐܘܢܐ ܕܝܡܐ ܡܠܝ ܝܘܡܐ ܢܚܢܐ ܟܣܘܠܐ ܝܢܐ ܐܫܡܐ ܒܘ ܩܢܝܘ. ܝܥܢܝ ܠܐ ܟܘ ܟܬܒܝܢܐ ܐܕ ܕܘܟܪܢܐ ܐܘ ܕܘܢܐ ܕܟܘ ܣܝܡܝܢܐ ܒܘ ܝܘܡܐ. ܝܥܢܝ ܕܒܘܕܝܢܐ ܗܘܟܐ ܟܕ ܟܘܡܪ، ܪܫ ܩܢܝܐ ܒܣ ܕܐܡܪܢܐ. ܡܢ ܒܬܪ ܡܝ ܡܕܒܪܢܘܬܐ ܕܘ ܚܘܕܪܐ، ܕܦܬܚ ܠܝ ܕܝ ܡܪܕܘܬܢܝܐ ܕܗܘܝܢܐ ܟܗܢܐ. حتى ܒܚܝܐ ܕܝ ܟܗܢܘܬܝܕܝ ܝܥܢܝ ܠܐ ܡܗܝܡܢ ܘܝܢܐ ܕܟܝ ܒܝ ܗܘܟܐ، ܕܐܠܗܐ ܓܡܥܕܪ ܠܝ ܓܡܝܢܨܚܢܐ ܒܓܠܒܐ ܦܘܠܚܢܐ حتى ܥܕܬܢܝܐ، ܓܘ ܕܝ ܥܕܬܐ. ܒܘ ܦܘܠܓܐ ܕܐܠܡܢܝܐ ܬܘܝܐ ܡܪܥܝܬܐ ܚܕܐ، ܡܦܪܘܫܐ ܡܝ ܡܪܥܝܬܐ ܕܐܘܪܝܒܝ ܐܝ ܡܨܥܝܬܐ. ܝܥܢܝ ܒܘ ܡܝܕܢܐ ܐܢܐ ܟܕ ܟܗܢܐ ܚܙܐ ܠܝ ܟܝܬ ܣܢܝܩܘܬܐ ܐܘܠܨܝܘܬܐ، ܘܒܫܪܪܐ، ܝܥܢܝ ܡܩܕܡ ܠܝ مجادلة ܠܐ ܐܫܡܐ، ܘܠܫܒܢܝ ܕܐܠܡܢܝܐ ܗܘܝܐ ܡܪܥܝܬܐ ܦܪܝܫܬܐ ܡܝ ܡܪܥܝܬܐ ܕܐܘܪܝܒܝ ܡܨܥܝܬܐ. ܩܝܡܐ ܩܡ ܟܠܗ ܡܚܕܘܬܐ؟ ܟܠܗ ܚܕܐ ܡܪܥܝܬܐ ܗܘܐ. ܘܒܘ ܡܝܕܢܐ ܣܡܠܢ ܟ ܢܫ̈ܐ ܒܠܠܝ، ܡܠܡܠܢ ܟܝܪܬ ܐܝܕܝܐ، ܣܡܠܢ ܒܘܝܢܐ، ܢܚܝܬܝܢܐ ܠܘܫܡ، ܥܠ ܚܕܘܕܐ، مجادلة ܒܘ ܣܘܢܗܕܘܣ، ܘܬܘܕܝ ܠܡܪܝܐ. ܡܪܟܘܠܢ ܟܝܪܟܢܟܪܣ ܘܣܦܠܢ، ܝܥܢܝ، ܕܠܐ ܗܘܟܐ ܗܘܐ، ܠܐ ܟܘܡܢܐ ܠܝܢ ܟܘ ܚܘܛܝܢܐ ܝܢܐ ܩܕ ܐܡܪܢܐ ܡܕܐ ܢܫ̈ܐ ܕܫܡܥ ܕܡܝ ܗܘܐ ܒܘܢܐ. ܒܘ ܬܪܟܝܒܐ ܕܘ ܟܝܪܟܢܟܪܣ ܘܣܦܠܢ، ܐܕܝܘܡܐ ܟܬܠܢ ܙܕ ܡܐ 20، 25 ܡܠܦܢ̈ܐ ܕܟܘ ܡܩܪܢ ܗܪܓܐ ܕܝ ܬܘܕܝܬܐ. ܚܡܩܐ ܡܘܝܐ ܡܐ ܡܪܟܘܢܐ ܘܡܐ ܡܓܕܠܘܢܐ ܘܡܐ ܡܪܟܘܢܐ ܕܘ ܢܡܘܣܐ ܘܡܐ ܪܗܘܛܐ ܕܟܘ ܠܘܙܡ ܡܝ ܬܪܟܘ ܚܘܝܕܐ ܕܝ ܥܕܬܐ ܣܘܪܝܝܬܐ ܒܦܢܝܬܝܕܢ ܕܘܣܦܠܢ، ܡܕܒܪܢܐ ܬܪܝܢܐ ܘܝܢܐ. ܫܓܝܠܝ ܒܝ ܣܝܥܬܐ ܕܘ ܫܝܢܐ ܕܐܘܪܝܒܝ ܐܝ ܡܨܥܝܬܐ ܟܘܠܗ. ܫܓܝܠܝ ܒܝ ܣܝܥܬܐ ܕܘ ܫܝܢܐ ܕܝ ܦܢܝܬܐ ܕܘܣܦܠܢ. ܫܓܝܠܝ ܒܝ ܣܝܥܬܐ ܕܘ ܒܝܬ ܕܝܢܐ ܒܘ ܙܒܢܘܣܬܘܬܐ ܥܡܢ سيدنا ܚܣܝܘ ܟܝܟܟ، ܒܬܪ ܡܢܗ ܐܝ ܡܥܠܝܘܬܐ ܕܡܪ ܕܝܘܢܝܣܝܘܣ سيدنا عيسى ܓܘܪܒܣ. ܝܥܢܝ، ܦܠܚ ܠܝ ܥܡ ܟܠܗ ܟܕ ܡܫܕܪܐ ܡܘܟ ܢܫܝܐ ܕܟܗܢܐ ܠܘ ܡܘܬܒܐ ܥܠܝܐ ܕܝ ܡܪܥܝܬܐ. ܘܡܪܟܘܠܢ ܣܝܥܘܬܐ ܡܫܚܠܦܐ ܠܫܒܢܝ ܕܘ ܐܬܪܐ ܕܡܕܥܪܝܢܐ ܚܝܐ ܐܝܒܗ. ܚܡܬ ܡܐ ܫܚܨܬ ܕܟܬܝܘ active، ܕܟܪܘܚܡܢܘ، ܕܟܬܝܘ ܚܘܠܡܝܕܝ. ܠܫܒܢܝ ܕܘ ܩܘܪܒܢܐ ܕܒܕܠܗ، ܡܢܣܐ ܠܢ ܡܪܟܘܠܢ ܣܝܥܬܐ ܡܓܒܐ ܡܫܚܠܦܐ، ܡܚܘܝܕܐ، ܐܬܘܪܝܐ، ܕܘܪܢܝܐ، ܗܐܣ ܐ ܚܘܝܕܐ ܣܘܪܝܝܐ، ܐܘܢܐ ܟܕ ܡܫܕܪܐ ܡܘܓܒܐ ܕܝ ܥܕܬܐ، ܕܝܬܐ ܕܟܬܝܘ ܕܘܩܘ ܝܘܡܐ ܕܐ ܩܪܝܘܬܐ ܕܛܘܪ ܥܒܕܝܢ. ܝܥܢܝ، ܟܘܒܥܢܘ ܓܠܒܐ ܕܡܝܚܠܩ، ܟܕ ܟܐܡܪ ܦܣܘܥܘܬܐ ܕܘܣܬ، ܕܗܘܢ ܓܠܒܐ ܠܣܛܪܘܝܐ ܕܠܘܢ ܓܒܘܢܘܝ، ܕܡܫܡܫܝ ܐܝܨܒܘܬܐ ܕܘ ܥܡܝܕܝ ܒܘ ܐܬܪܐ، ܘܗܪ ܟܣܬܐ ܘܡܝܪܐ ܕܚܩܘܕܪ ܕܣܘܝܡ ܠܝ ܥܬܝܕܘܬܐ. ܝܥܢܝ ܕܒܘܢܢܘ ܐ ܦܘܠܚܢ̈ܐ ܘܐ ܣܝܥܘܬܐ ܘܐ ܡܕܘܢܐ ܕܥܒܪܢܘ، ܐܫܡܐ ܓܬܘܐ ܐ ܦܝܫܐ ܒܗܪܐ، ܐܡܐ ܗܢܝ ܟܐ ܡܟܦܢ. ܐܒܘܢܐ، ܟܕ ܐܥܕ ܐܡܪܠܘܟ، ܡܫܬܘܬܦܠܘܟ ܘܡܫܬܣܠܘܟ ܘܣܡܠܘܟ ܦܘܠܚܢܐ ܓܠܒܐ ܪܒܐ ܒܫܘܬܐܣ̈ܐ ܡܫܚܠܦ̈ܐ. ܐܝ ܕܪܒܐ ܟܝܒܐ ܐܘ ܥܡܝܕܢ ܗܘܐ ܠܗ ܕܡܝܢܐ ܝܘܬܪܢܐ ܡܘ ܡܝܕܢܐ ܐܝܢܐ ܩܕ ܥܒܕ ܥܡ ܚܕܕ̈ܐ؟ ܐܚܢܐ ܟܘܢܘ ܩܨܬܢ ܐܫܡܐ ܐܝ ܕܚܬܐ ܥܠ ܐܝ ܗܝܡܢܘܬܐ. ܝܥܢܝ ܬܪܘ ܢܘܫܐ ܠܐ ܚܟܡܠܝ ܒܘ ܡܝܕܢܐ، ܐܘܢ ܪܘܚܝ ܟܐܡܪܢܐ ܒܩܡܝܬܐ ܘܓܠܒܐ ܐܚܘܢܘܢ̈ܐ ܚܒܪ̈ܢܐ، ܐܘ ܝܘܠܦܢܐ ܓܒܝܢܐ ܒܡܕܒܪܢܘܬܐ ܢܩܘܣܝܐ. ܝܥܢܝ ܒܡܕܒܪܢܘܬܐ ܟܒܥܬ ܬܘܕܝܬܢܝܐ، ܘܒܡܕܒܪܢܘܬܐ ܣܬܐ ܟܒܥܬ ܦܘܠܝܛܝܩܝܬܐ. ܒܓܒܐ ܒܫܘܬܐܣܝܕܢ. ܐܝܢܐ ܩܕ ܗܘܝܐ ܐܝ ܕܚܬܐ ܥܠܝܬܐ، ܕܗܘܝܐ ܒܫܘܝܘܬܐ ܥܠܝܬܐ، ܒܩܡܝܬܐ ܟܬܘܐ ܠܢ ܐܝܩܪܐ ܠܚܕܕ̈ܐ. ܚܕ ܥܠ ܡܕܘܢܐ ܢܥܝܡܐ ܠܐ ܟܡܚܪܒ ܚܕܕ̈ܐ. ܟܠܐ ܟܘܐ ܠܗ ܐܝܩܪܐ ܠܪܢܝ ܐܚܪܢܐ ܣܬܐ. ܠܐ ܟܠ ܡܕܐ ܕܠܐ ܟܠܘܙܡܐ ܟܕ ܡܕܐܢܐ ܕܟܘܒܥܢܐ. ܟܐܡܪܢܐ ܐܝ ܢܩܠܐ ܕܚܕ ܒܗܝܡܢܘܬܐ ܢܩܠܐ، ܒܗܝܡܢܘܬܐ ܕܡܫܝܚܐ ܒܥܠܬ ܒܒܘܬܐ ܠܝܬ. ܝܥܢܝ ܩܕ ܗܘܝܢܐ ܡܗܝܡܢ̈ܐ ܫܪܝܪ̈ܐ، ܡܥܢܝܐ ܕܡܬܢܝ̈ܐ ܫܪܝܪ̈ܐ ܢܣܬܐ. ܠܐ ܗܘܝܢܐ ܡܗܝܡܢ̈ܐ ܒܡܫܝܚܐ ܫܪܝܪܐ، ܘܕܚܫܒܢܐ ܐܘ ܥܡܝܕܝ ܡܢ ܥܐܫ ܒܘ ܡܟܬܒ ܙܒܢܝܕܐ، ܐܗ ܩܛܠܐ ܐܗ ܣܝܦܐ ܘܐܗ ܓܘܡܐ ܕܗܘ ܢܥܠܐ، ܒܣ ܡܘ ܓܒܢܐ ܕܡܘܝܕܢܢܐ، ܘܐܢܐ ܟܕ ܚܕ ܡܫܝܚܝܐ ܘܗܢܝ ܐܢܐ ܒܢܝ ܕܘ ܥܡܝܕܝ ܝܢܐ، ܡܢ ܪܢܝܐ ܣܝܣܝ ܕܡܠܟ ܬܪܘ ܡܠܟ، ܐܢܐ ܠܘ ܐܝܩܪܐ ܕܐ ܥܝܩܪܝܕܐ، ܕܐ ܘܪ̈ܝܕܝܕܐ، ܕܝ ܬܫܥܝܬܝܕܐ، ܓܡܝܩܪܢܐ ܠܗ، ܘܓܡܩܒܠܢܐ ܠܗ، ܘܠܐ ܟܡܦܪܫܢܐ ܡܢܗ. ܘܐܝܢܐ ܩܕ ܗܘܝܢܐ ܐܘܡܬܢܝ̈ܐ ܣܬܐ، ܓܕ ܡܚܬܢܐ ܐܝ ܚܘܒܐ ܕܝ ܐܘܡܬܐ ܕܘ ܥܡܐ ܒܩܡܘܬܐ، ܕܝ ܚܘܒܐ ܕܘ ܪܢܝܐ ܕܟܬܝܘ ܕܝܕܝ ܕܝܠܢܝܐ. ܘܟܐܡܪܢܐ ܐܝ ܢܩܠܐ ܕܩܘܕܪܝܢܐ ܐܫܡܐ ܣܝܡܝܢܐ ܐܝ ܗܝܡܢܘܬܐ ܘܐܝ ܬܘܕܝܬܐ ܕܚܕ ܥܒܕܚ ܐܝܟܐ ܟܠܘܙܡ ܚܕ ܡܩܒܠ ܗܢܐ ܗܘܠܪܟܐ ܦܪܝܫܝܐ، ܘܡܩܐ ܐܚܢܐ ܥܒܝܪ̈ܐ ܝܢܐ ܒܚܕܕ̈ܐ. ܘܐܢܐ ܐܕܝܘܡܐ، ܕܡܢܝ ܕܡܫܝܠܬ ܐܕܝܘܡܐ ܐܘ ܥܘܕܘ ܕܟܡܫܓܠܢܐ ܐܥܡܟ، ܐܘ ܫܟܠ ܕܘ ܥܘܕܘ ܕܟܬܝܘ ܐܝ ܥܕܬܐ ܒܡܕܒܪܢܘܬܐ ܕܝ ܩܕܝܫܘܬܐ ܕܡܪܢ ܦܛܪܝܪܟܐ، ܓܕܐ ܪܒܐ ܝܘ، ܓܕܐ ܪܒܐ ܝܘ، ܠܐ ܓܒܐ ܠܐ ܫܘܬܐܣ̈ܐ، ܠܝܬ ܢܘܫܐ ܡܢܢ ܓܡܝܪܐ. حتى ܗܝ ܣܬܐ ܟܝܒܐ ܣܘܝܡ ܦܘܕܐ. ܐܒܒ̈ܐ ܣܬܐ ܟܣܝܡܝ. ܒܣ ܥܡ ܟܠ ܡܕܐ ܕܟܝܬ ܐܕܝܘܡܐ ܐܝ ܕܘܣܬ ܕܟܝܬ ܒܝ ܥܕܬܐ، تحت ܕܝ ܡܕܒܪܢܘܬܝܕܐ، ܟܡܗܝܡܢܢܐ ܐܟ ܓܒܪ̈ܐ ܕܟܬܢܐ ܫܪܝܐ ܘܕܟܬܢܐ ܒܓܒܐ. ܕܗܘܢ ܚܨܘ ܠܘ ܡܝܕܢܐ، ܕܗܘܢ ܦܠܘܚܐ ܠܘ ܡܝܕܢܐ. ܐܕܝܘܡܐ تحت ܕܝ ܡܕܒܪܢܘܬܐ ܕܝ ܩܕܝܫܘܬܝܕܐ، ܟܝܬܘ ܓܕܐ ܓܠܒܐ ܪܒܐ ܠܘ ܩܕܡܐ ܕܚܕܕ̈ܐ، ܕܡܝܚܝܐ ܕܘ ܥܡܢܐ ܕܫܘܓܠ ܥܡ ܚܕܕ̈ܐ. ܢܩܠܐ ܕܓܠܒܐ ܟܡܝܢܐ ܚܘܝܕܐ، ܐܢܐ ܟܬܠܝ غير ܦܘܫܘܩܐ ܥܠ ܚܘܝܕܐ، ܝܥܢܝ ܚܘܝܕܐ ܠܬܝܘ ܐܠܐ ܚܕ ܐܫܡܐ. ܘܚܘܝܕܐ ܡܥܢܝܐ ܒܓܠܒܐ ܦܠܩܐ، ܓܠܒܐ ܪܢܝܐ ܘܓܠܒܐ ܓܒܐ ܘܫܘܬܐܣ̈ܐ، ܒܣ ܕܚܕ ܡܩܒܠ ܚܕܕ̈ܐ ܕܟܬܝܘ ܚܕ ܥܡܐ، ܕܟܬܝܘ ܚܕ ܐܕܡܐ، ܕܟܬܠܢ ܥܝܢܝ ܘܪ̈ܝܕܐ، ܚܕ ܟܡܗܝܡܢ ܗܘ ܐܚܪܢܐ ܗܘ ܚܕ، ܐܝܢܐ ܩܕ ܟܘܐ ܩܪܒܐ ܒܘ ܫܟܠ ܕܐܕܝܘܡܐ ܕܟܝܬ ܥܠ ܐܘ ܥܡܝܕܢ، ܐܝܢܐ ܩܕ ܚܕ ܩܘܕܪ ܕܫܘܦܚ ܐܘ ܬܚܘܡܐ ܕܘ ܓܒܐ ܕܪܘܚܐ ܕܡܘ ܕܘ ܐܚܘܢܝܕܐ ܕܘ ܓܒܐ ܐܚܪܢܐ ܣܬܐ ܐܝܢܐ ܕܘ ܩܪܒܐ ܝܘ، ܟܠܘܙܡ ܡܝܚܝܐ ܕܡܩܒܠ ܕܐ ܒܥܠܬ ܒܒܐ ܕܐ ܩܪܒܐ ܩܫܝܐ ܕܟܝܬܘ، ܐܝܢܐ ܩܠܝܘ ܐܕܝܘܡܐ ܓܕܐ ܓܠܒܐ ܪܒܐ ܟܬܠܢ ܒܡܕܒܪܢܘܬܐ ܕܝ ܥܕܬܐ، ܗܘ ܚܕ ܓܒܪܐ ܕܐܠܗܐ، ܕܟܪܚܡ ܐܝ ܥܕܬܝܕܐ ܘܟܪܚܡ ܐܘ ܥܡܝܕܐ. ܘܟܙܝܪ ܐܕܟܘܬܐ ܕܟܝܬ ܐܦܐ ܩܠܬ ܕܠܐ ܟܛܘܪܐ ܠܗ ܗܘ ܚܕ ܪܘܚܝܐ ܝܬܘܡܐ. ܘܟܩܪܐ ܠܐ ܓܒܐ ܠܐ ܫܘܬܐܣ̈ܐ ܣܬܐ، ܘܕܟܛܠܒ ܓܠܒܐ ܡܢܗ ܗܝ ܒܫܚܨܝܝܕܐ، ܕܟܠܘܙܡ ܒܘ ܙܒܢܢܐ ܐܘ ܩܫܝܐ ܕܐ ܩܪܒܐ، ܐ ܓܒܐ ܘܐ ܫܘܬܐܣܝܕܢ ܦܠܚܝ ܥܡ ܚܕܕ̈ܐ. ܘܗܬܐ ܟܠܘܙܡ ܒܩܡܝܬܐ ܐ ܚܣܝܐ ܕܟܬܢܐ ܐ ܗܕܡ̈ܐ ܕܘ ܣܘܢܗܕܘܣܝܕܐ ܡܝܕܝ ܠܗ ܚܕ ܐܓܪܬܐ، ܘܡܝܕܝ ܠܗ ܚܕ ܦܘܩܕܢܐ، ܘܡܢܚܬܝ ܠܗ ܠܐ ܚܝܠ ܝܢ ܦܘܩܕܢܐ ܐܥܠܝܗ. ܘܐ ܟܗܢ̈ܐ ܐܥܡܝܗ، ܘܐ ܡܘܬܒ̈ܐ ܥܕܬܢܝ̈ܐ، ܘܐ ܡܕܒܪܢܘܬܐ ܕܐ ܡܪܥܝܘܬܐ ܠܝܢ ܠܬܢܐ ܗܢܝ ܓܒܐ، ܗܢܝ ܡܫܬܡܥܢ̈ܐ ܝܢܐ، ܡܛܝܥ̈ܐ ܝܢܐ، ܡܨܪ̈ܐ ܝܢܐ، ܒܡܕܒܪܢܘܬܐ ܕܝ ܥܕܬܐ ܕܐܠܗܐ. ܘܒܘ ܪܫܝܕܐ ܟܝܬ ܦܛܪܝܪܟܐ ܟܝܬ ܣܘܢܗܕܘܣ. ܠܐ ܟܘܐ ܡܘܬܒܐ ܕܝ ܥܕܬܐ ܕܣܘܝܡ ܠܗ ܗܝ ܡܕܒܪܢܘܬܐ ܦܪܝܫܬܐ ܠܪܘܐ ܠܡܘ ܡܕܐ ܕܘ ܬܚܘܡܐ ܕܝ ܥܕܬܐ ܣܘܪܝܝܬܐ ܕܟܝܬ ܒܘ ܪܫܝܕܐ ܦܛܪܝܪܟܐ ܘܣܘܢܗܕܘܣ. ܐܝܢܐ ܩܠܐ ܕܡܛܝܢܐ ܠܘ ܦܗܡܢܐ، ܕܐܘ ܕܥܘܡܐ ܕܒܘ ܕܝ ܥܕܬܐ ܗܝܐ ܡܨܪܘܝܐ ܒܘ ܫܘܬܐܣܐ ܕܝ ܥܕܬܐ، ܐܝ ܣܢܝܐ. ܕܐܘ ܕܥܘ ܩܫܐ ܡܨܪܘܝܐ ܒܘ ܚܣܝܐ، ܐܘ ܚܣܝܐ ܡܨܪܘܝܐ ܒܘ ܣܘܢܗܕܘܣ، ܐܘ ܚܣܝܐ ܡܨܪܘܝܐ ܒܘ ܦܛܪܝܪܟܐ. ܟܠ ܚܕ ܡܛܥ ܠܣܝܘܡ ܐܝܕܐ ܕܟܡܝܬܚܬܐ ܥܠ ܪܫܢܐ ܐܘ ܝܘܡܐ ܕܝ ܡܣܪܚܢܘܬܐ. ܐܝܢܐ ܐܩܠܝܐ ܟܚܙܝܢܐ ܒܝ ܥܕܬܝܕܢ، ܐܕܝܘܡܐ ܒܝ ܥܕܬܝܕܢ ܦܪܫܢܐ ܓܠܙܡ ܠܐ ܗܘܐ. ܘܐܢܐ ܒܢܝ̈ ܕܝ ܥܕܬ̈ܐ، ܐܢܐ ܒܢܝ̈ ܕܝ ܥܕܬܝܕ ܝܢܐ. ܝܥܢܝ ܐܘܢܢ 27 ܫܢ̈ܐ ܟܗܢܢܐ، ܡܐ ܚܘܕܪ̈ܐ ܥܬܝܩ̈ܐ ܕܐܢ ܐܬܘܪ̈ܝܐ ܓܒܝܢܐ، ܘܡܐ ܫܚܨܬ ܕܟܡܗܝܡܢܝ ܕܟܬܢܐ ܐܪܡܝܐ ܟܝܬܘ ܓܒܝ. ܒܣ ܝܘܡܐ ܒܝ ܥܕܬܝܕܝ ܐܘ ܩܛܪܢܐ ܠܐ ܗܘܝ. ܕܐܘ ܡܢܐ ܠܐ ܗܘܝ ܚܒܠܐ، ܐܘ ܠܐ ܗܘܝ ܩܘܠܢܓܬ، ܐܘ ܠܐ ܗܘܝ ܫܓܠܝܐ، ܠܐ ܬܘܫܪܘܠܘ. ܒܣ ܐܒܘܢܐ، ܟܡܘܢܐ ܗܬ ܦܪܨܘܦܐܝܬ ܟܬ ܒܘܠܟ ܘܗܘܢܟ ܒܘ ܡܝܕܢܐ ܪܘܝܚܐ ܝܘ ܡܘܚܐ ܠܐ ܗܘܝ ܐܗܐ ܩܛܪܢܐ ܓܒܘܟ؟ ܐܘܢܐ ܟܘܡܢܐ ܠܐ ܟܣܡܢܐ ܡܝܕܐ ܕܟܬܝܘ ܡܐ ܓܒܝ. لأن ܐܘܢܐ ܒܩܡܝܬܐ ܟܝܬܘ ܦܘܩܕܢܐ. ܐܘܢܐ ܝܘܡܐ ܕܪܣܡܢܐ ܟܗܢܐ ܡܛܝܥܢܐ ܠܩܢܘܢܐ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܕܐܢܛܝܘܟܝܐ، تحت ܕܝ ܡܕܒܪܢܘܬܐ ܕܘ ܦܛܪܝܪܟܝܕܐ. ܐܝܕܐ ܐܘ ܦܛܪܝܪܟܐ ܣܘܢܗܕܘܣܝܕܝ ܟܐܡܪ ܥܡܐ ܣܘܪܝܝܐ، ܥܕܬܐ ܣܘܪܝܝܬܐ، ܠܫܢܐ ܣܘܪܝܝܐ، ܗܢܐ ܦܣܩܢܐ ܕܘ ܣܘܢܗܕܘܣ ܝܘ، ܐܗܐ ܕܡܐ ܕܘ ܣܘܢܗܕܘܣ ܡܓܒܘܪ ܢܐ ܚܝܒܐ ܢܐ ܕܗܢܟ ܡܢܚܬܝ ܦܣܩܢܢܐ ܠܐ ܚܝܐ. ܐܘܢܐ ܠܐ ܟܣܡܢܐ ܡܝܕܐ ܡܐ ܩܡ ܪܘܚܝ ܕܟܬܝܘ ܐܝܕܝܘܠܘܓܝ، ܪܥܝܢܐ ܕܟܬܝܘ ܕܝܕܝ غلبة ܕܡܘܨܦܢܐ ܕܐܘ ܪܘܚܝ. ܐܘܢܐ ܐܝܕܐ ܠܐ ܗܘܢܐ ܬܢܝܚܘܣܬܐ ܒܡܝܕܢܐ ܡܓܒܘܪ ܢܐ ܕܡܢܚܬܢܐ ܠܗ ܠܐ ܚܝܐ. ܐܘܦܢ ܗܘܐ ܠܝ ܪܥܝܢܐ ܦܪܝܫܘܣܬܐ ܐܘܢܐ ܥܠ ܐܫܡܐ ܕܗܘܢܐ ܒܝ ܗܝܡܢܘܬܝܕܝ ܒܠܟܐ ܒܘ ܐܫܡܐ ܐܪܡܝܐ ܐܘ ܐܬܘܪܝܐ ܐܘ ܩܪܝܒܐ ܕܘܪܢܝܐ. ܒܣ ܐܘܢܐ ܟܕ ܟܗܢܐ ܡܓܒܘܪ ܢܐ ܕܡܢܚܬܢܐ ܠܐ ܚܝܐ ܐܘ ܦܣܩܢܐ ܕܟܢܦܩܝ ܡܘ ܣܘܢܗܕܘܣ ܩܕܝܫܐ. ܐܝܕܐ ܠܐ، ܐܝ ܡܥܢܝܐ ܥܕܬܐ ܠܐ ܦܐܫ. ܘܗܢܐ ܐܡܪܝܐ، ܘܡܢ ܕܠܐ ܟܣܝܡ ܠܗ، ܠܐ ܬܝܐ ܡܥܢܝܐ، ܝܥܢܝ، ܟܣܝܡ ܚܐܪܘܬܐ ܗܝܐ ܚܐܪܝܐ. ܟܣܝܡ ܦܘܕܐ، ܫܘܒܩܢܐ، ܟܣܝܡ ܚܛܝܬܐ ܡܩܒܠ ܕܝ ܥܕܬܐ، ܕܝ ܘܠܝܬܐ، ܕܝ ܟܗܢܘܬܐ ܕܡܝܕܘܠܗ ܡܝ ܥܕܬܐ ܣܘܪܝܝܬܐ ܕܐܢܛܝܘܟܝܐ. ܘܦܛܪܝܪܟܐ ܕܐܕܝܘܡܐ ܗܝܐ ܝܘ ܦܛܪܘܣ ܐܘ ܫܠܝܚܐ ܥܠ ܐܘ ܟܘܪܣܝ. ܐܝܢܐ ܐܩܠܐ ܕܠܐ ܗܘܐ ܠܢ ܐܝ ܗܝܡܢܘܬܬܐ، ܐܝ ܫܝܫܠܬܐ ܕܝ ܥܕܬܐ، ܕܘ ܣܝܘܡ ܐܝܕܐ، ܕܘ ܫܪܝܐ ܕܟܘܬܒ ܟܗܢܐ ܟܡܣܡܚ ܐܝ ܚܛܝܬܐ، ܩܪܐ ܠܝ ܪܘܚܐ ܩܕܝܫܐ ܢܘܚܬܐ ܥܠ ܐܘ ܢܥܝܡܐ ܕܟܥܡܕ، ܟܡܒܪܟ ܗܢܝ ܕܟܡܝܙܘܓܝ، ܟܡܣܡܚ ܐܝ ܚܛܝܬܐ ܕܗܢܐ ܕܟܡܘܕܐ ܕܟܚܛܐ، ܒܘ ܫܘܠܛܢܐ ܕܝ ܟܗܢܘܬܐ ܕܗܘܠܗ ܠܡܫܝܚܐ ܠܦܛܪܘܣ، ܐܡܪ ܟܒܢܘܟ ܝܐ ܕܡܨܪܬ ܘܫܘܪܬ. ܕܠܐ ܡܗܝܡܢ ܐܘ ܦܛܪܝܪܟܝܕܝ ܐܕܝܘܡܐ ܗܝܐ ܒܘ ܚܕ ܫܡܥܘܢ ܦܛܪܘܣ ܝܘ. ܐܝ ܡܥܢܝܐ ܟܝ ܬܪܟܐ ܦܘܕܐ ܓܠܒܐ ܪܒܐ ܥܠ ܠܘܟܐ، ܐܝܢܐ ܩܕ ܗܘܐ ܝܘܠܦܢܐ ܪܘܚܢܝܐ ܘܗܝܡܢܘܬܐ ܕܡܢܚܬܝܢܐ ܠܗ ܠܐ ܚܝܐ، ܠܐ ܟܣܝܡܝܢܐ ܡܝܕܐ ܡܐ ܓܒ ܪܘܚܝܢܐ، ܟܣܝܡܝܢܐ ܐܘ ܡܝܕܐ ܕܟܬܢܐ ܡܘܨܝܐ، ܐܘ ܦܘܩܕܢܐ ܕܟܝܬ ܐܥܠܝܢܐ ܟܡܢܚܬܝܢܐ ܠܗ ܠܐ ܚܝܐ. ܗܢܐ ܦܘܩܕܢܐ ܝܘ. ܡܢ ܕܠܐ ܟܣܡ ܠܗ ܟܣܝܡ ܦܘܕܐ، ܟܬܒܪ ܡܝܕܐ ܒܝ ܘܙܝܦܬܝܕܗ، ܘܟܣܝܡ ܚܛܝܬܐ ܡܩܒܠ ܕܝ ܥܕܬܐ ܕܐܠܗܐ. ܒܣ ܟܡܬܝܩܢܢܐ ܟܬܘܐ ܦܪܨܘܦܐ ܒܝܢ ܕܘ ܥܡܝܕܢ، ܟܗܢ̈ܐ ܢܐ ܐܘ ܚܣܝ̈ܐ ܢܐ، ܠܟܐ ܡܩܒܠܝ ܐܘ ܪܢܝܢܐ ܐܘ ܦܣܩܢܐ ܕܘ ܣܘܢܗܕܘܣ. ܟܠ ܦܣܩܢܐ ܐܝܢܐ ܩܠܐ ܕܟܡܝܬܩܒܠ ܘܟܡܡܕܐ ܘܟܡܦܪܣ. ܡܓܒܘܪ ܢܐ ܗܢܝ ܕܟܬܢܐ تحت ܕܘ ܩܛܪܝܕܐ ܕܡܛܝܥܝ، ܐܝܕܐ ܠܐ ܗܘܢ ܬܢܝܚܘܝܐ، ܟܠܙܡ ܡܚܪܒܝ ܠܗ ܗܘܠ ܕܡܚܠܦܝ ܠܗ. ܗܘܠ ܕܡܚܠܦܝ ܠܗ، ܡܓܒܘܪ ܢܐ ܕܡܛܒܩܝ ܠܗ. ܗܢܐ ܒܒܪܝܬܐ مدني ܗܘܟܐ ܝܘ، ܒܝ ܥܕܬܐ ܗܘܟܐ ܝܘ. ܡܢ ܕܠܐ ܟܣܝܡ ܠܗ، ܟܠܙܡ ܕܘܕܥ، ܟܐܡܪ ܐܝ ܚܛܝܬܐ ܒܘ ܡܓܠܝܢ ܟܡܘܠܦ ܠܢ، ܟܐܡܪ ܐܘ ܚܝܠܐ ܕܝ ܚܛܝܬܐ ܐܘ ܬܒܘܪܐ ܕܘ ܢܡܘܣܐ ܝܘ. ܝܥܢܝ ܐܝܢܐ ܩܠܐ ܕܡܝܬܚܬ ܢܡܘܣܐ ܡܢ ܐܒܗ̈ܬܐ ܕܝ ܥܕܬܐ، ܐܘ ܟܗܢܐ ܕܠܐ ܟܡܩܒܠ ܠܗ ܒܩܡܝܬܐ، ܟܬܒܪ ܢܡܘܣܐ، ܟܣܝܡ ܚܛܝܬܐ. ܗܢܐ ܐܘ ܟܬܒܐ ܩܕܝܫܐ ܐܘ ܡܓܠܝܢ ܟܐܡܪ ܗܡܐ ܟܝܬ ܒܗ ܐܘܢܐ ܗܘܐ ܠܝ ܪܢܝܐ ܒܘ ܦܣܩܢܢܐ ܕܟܬܝܘ ܦܘܕܐ. ܓܡܛܥܢܐ ܠܗ ܘܓܡܓܕܢܐ ܡܩܒܠ ܕܝܕܗ ܗܘܠ ܕܡܪܕܝܢܐ ܐܝ ܣܓܝܘܬܐ ܕܐ ܟܗܢܐ ܘܕܐ ܚܣܝܐ ܕܟܬܝܘ ܐܘ ܦܣܩܢܢܐ ܦܘܕܐ ܩܢܐ ܕܡܬܪܨܝܢܐ ܠܗ. ܒܣ ܗܘܠ ܕܠܐ ܡܝܬܪܨ ܟܠܙܡ ܡܝܛܒܩ، ܗܝܐ ܝܘ ܕܟܬܝܘ، ܕܟܬܠܗ ܚܝܠܐ، ܗܝܐ ܝܘ ܕܟܡܠܟ. ܐܒܘܢܐ، ܟܡܬܝܩܢܢܐ ܟܠ ܦܪܨܘܦܐ ܟܘܕܥ ܐܘ ܦܘܠܚܢܐ ܕܘ ܟܗܢܐ ܥܣܩܘܝܐ، ܐܝ ܘܠܝܬܐ ܕܟܬܝܘ ܥܠ ܚܨܘܟ ܥܣܩܘܝܐ. ܟܡܬܝܩܢܢܐ ܟܝܬܘ ܙܒܢ̈ܐ ܟܓܪܫܝ ܥܣܩܘܬܐ، ܟܝܬ ܙܒܢ̈ܐ ܟܓܪܫܝ ܦܨܝܚܘܬܐ ܒܘ ܦܘܠܚܢܢܐ، ܒܣ ܟܡܘܢܐ ܟܘܐ ܡܝܕܢܐ ܐܝܢܐ ܩܐ ܒܪܢܫܐ ܕܠܐ ܪܚܡ ܐܝ ܥܕܬܝܕܗ ܡܠܒܐ، ܒܠܒܐ ܦܬܝܚܐ ܕܙܐ ܠܘ ܦܘܠܚܢܢܐ. ܟܝ ܒܗ ܩܕܪ ܗܘܟܐ ܚܘܬܘܟ 27 ܫܢ̈ܐ ܣܝܡܐ ܦܘܠܚܢܢܐ؟ ܒܘ ܐܠܡܢܝ ܟܬܐ ܡܠܬܐ ܓܠܒܐ ܒܣܡܬܐ: ܟܡܝ Beruf und Berufung. ܟܝܬܘ ܡܝܕܐ صنعة ܝܘ ܚܐ ܟܝܘܠܦ ܠܗ، ܐܝ صنعة ܟܝ ܒܗ ܚܐ ܝܘܠܦ ܠܗ. ܟܝܬܘ ܡܝܕܐ ܟܡܝܢܐ ܠܗ ܒܘ ܣܘܪܝܝܐ ܩܪܝܬܐ. ܩܪܝܬܐ ܡܝܕܐ ܝܘ ܘܕܚܝܘ ܠܘܦ ܐܘܡܘܢܘܬܐ ܡܕܝܘ. ܐܝ ܟܘܗܢܘܬܐ ܓܒܝܢܐ ܠܬܝܘ ܐܘܡܘܢܘܬܐ. ܟܠܙܡ ܗܘܝܘ ܩܪܝܬܐ. ܝܥܢܝ ܟܠܙܡ ܚܐ ܪܘܚܐ. ܟܠܙܡ ܚܐ ܪܘܚܐ ܡܘ ܥܡܝܕܐ. ܘܪܘܚܐ ܡ ܐܝ ܥܕܬܝܕܐ. ܘܟܠܙܡ ܪܘܚܐ ܡ ܐܝ ܬܫܡܫܬܝܕܐ. ܘܐܘ ܡܕܢܐ، ܝܥܢܝ ܕܠܘ ܒܚܘܒܐ ܒܬܫܡܫܬܐ ܕܠܝܘ ܩܪܝܬܐ، ܓܠܒܐ ܡܬܥܒܢܝܬܐ ܝܘ ܘܠܝܒܗ ܣܝܡ ܠܗ. ܘܕܣܝܡ ܠܗ ܣܬܐ ܠܘ ܟܢܦܩܐ ܥܡܗ ܒܣܝܡܐ. ܐܝܕܐ ܠܘ ܟܚܘܫܒ ܠܗ ܩܪܝܬܐ ܡܐ ܐܠܗܐ، ܘܐܢܘ ܫܢ̈ܐ ܕܟܚܕܡ ܒܗܠܢܐ ܘܒܓܒܪܐ ܘܒܡܠܟܐ ܘܒܚܦܨܘܢܐ ܘܒܐܚܐ، ܐܝܢܐ ܩܕ ܠܘ ܚܘܫܒܐ ܐܢܐ ܒܢܝ ܕܐܠܗܐ، ܗܝ ܟܚܕܡ ܐܘ ܒܝܬܐ ܕܐܠܗܐ، ܠܝܒܗ ܚܕܡܐ. ܐܝܢܐ ܩܕ ܚܘܫܒ ܗܢܘ ܝܡܝܢܘܝܐ ܘܗܢܘ ܣܡܠܘܝܐ، ܠܝܒܗ ܡܫܡܫܐ. ܐܝܢܐ ܩܠܐ ܕܠܘ ܡܗܝܡܢ ܒܟܠ ܚܡܢܝ ܟܝܬܘ ܐܠܗܐ. ܟܥܡܪ ܐܠܗܐ ܐܦܐ، ܘܗܝܟܠܐ ܕܐܠܗܐ ܢܐ، ܐܝ ܥܕܬܐ ܠܬܝܐ ܟܐܦܐ. ܚܦܚܐ ܡܢܐ ܒܢܝ ܕܝ ܥܕܬܐ، ܥܕܬܐ ܝܘ، ܐܝ ܪܘܚܐ ܕܐܠܗܐ ܟܥܡܪܐ ܐܒܗ، ܘܟܡܫܡܫ ܐܘ ܟܘܗܢܐ، ܘܦܪܨܘܦܘܟ ܕܟܡܫܡܫ ܐܝ ܪܘܚܐ ܕܐܠܗܐ ܕܟܥܝܫܐ ܐܒܗ. ܦܘܠܘܣ ܫܠܝܚܐ ܟܐܡܪ، ܗܬܘ ܗܝܟܠܐ ܕܐܠܗܐ ܗܬܘ، ܐܝ ܪܘܚܐ ܕܐܠܗܐ ܟܥܡܪܐ ܐܦܟܘ. ܘܐܝܢܐ ܩܕ ܚܐ ܐܝ ܡܠܬܬܐ ܕܡܘܝܕ ܠܗ ܒܗܝܡܢܘܬܐ، ܐܝܢܐ ܩܠܝܘ، ܐܢܘ ܫܢܝ ܟܠܗ ܟܪܚܡܐ، ܐܝ ܪܘܚܐ ܕܐܠܗܐ ܟܥܡܪܐ ܐܦܐ. ܒܣܝܡܐ ܝܘ ܕܚܐ ܡܫܡܫ ܒܪܢܫܐ ܕܟܡܗܝܡܢ ܐܝ ܪܘܚܐ ܕܐܠܗܐ ܐܒܗ ܝܘ. ܐܝܢܐ ܩܕ ܚܐ ܡܗܝܡܢ ܠܘ ܡܕܢܐ، ܠܝܬ ܒܣܡ ܡܝ ܬܫܡܫܬܐ، ܕܝ ܟܘܗܢܘܬܐ، ܕܝܠܢܐܝܬ ܟܕܡܢܐ ܕܝ ܥܕܬܐ ܣܘܪܝܝܬܐ. ܘܕܝܠܢܐܝܬ ܒܝ ܐܝܟܢܝܘܬܐ ܕܥܘܕܐ. ܐܢܐ ܥܡܢܐ ܪܡܝܐ ܡܫܡܫ ܠܝ ܠܘܬܢܚܢܐ، ܥܡܢܐ ܐܬܘܪܝܐ ܣܬܐ ܠܘܬܢܚܢܐ، ܥܠ ܟܝܬ ܓܒܢܝܘܬܐ. ܐܡܪ ܠܝ ܕܘܟܬܐ ܕܡܫܡܫܢܐ ܢܫܐ، ܕܢܫܐ ܠܘ ܩܕܪ ܕܡܪ ܠܝ ܫܘܒܚܐ ܠܐܠܗܐ. ܗܘܝܢܐ ܟܘܗܢܐ. ܟܡܫܡܫܢܐ ܕܟܡܝ ܪܘܚܝܐ ܐܪܡܝܐ، ܟܡܫܡܫܢܐ ܕܟܡܝ ܪܘܚܝܐ ܐܬܘܪܝܐ. ܘܟܩܕܢܐ ܦܝܫܢܐ ܐܢܐ ܒܘܚܬܘܛܝܕܝ، ܥܠ ܕܟܡܗܝܡܢܐ ܟܠܗ ܐܢܐ ܒܢܝ ܘܐܢܐ ܒܢܘܬܐ ܕܝ ܥܕܬܝܕܝ ܕܝܕܝ ܢܐ. ܡܢ ܟܡܝ ܪܘܚܝܐ، ܗܢܐ ܟܚܝܪ̈ܐ ܢܐ. ܠܬܢܐ ܐܢܐ ܡܟܬܒ ܙܒܢܘܝܐ. ܒܫܪܪܐ ܠܘ ܟܩܕܢܐ ܕܘܕܥܢܐ، ܡܩܡ ܡܫܝܚܐ ܐܝ ܝܘܪܬܘܬܬܐ ܐܥ ܐܝܩܪܐ ܐܘܪܝ ܕܢܝ. ܠܝܟܐ ܟܙܢ ܘܡܝܟܐ ܟܘܬܢ. ܒܣ ܥܡܬܐ ܟܠܗ، ܐܢܐ ܒܝ ܟܘܗܢܘܬܐ، ܟܝ ܒܝ ܡܫܡܫܢܐ ܐܘ ܥܡܝܕܝ، ܝܥܢܝ ܐܘܡܬܢܐܝܬ ܣܬܐ. ܠܘ ܒܣ ܬܘܕܝܬܢܐܝܬ. ܥܠ ܪܚܫܐ ܕܘ ܐܬܪܝܕܝ ܣܬܐ ܟܩܕܢܐ، ܠܝܢ ܬܡܐ ܐܘ ܐܬܪܝܕܝ. ܐܥ ܥܕܬܘܬܐ ܕܝܪܐ ܕܘ ܥܡܝܕܝ ܬܡܐ ܢܐ، ܠܒܝ ܬܡܐ ܝܘ. ܗܪ ܟܐܢܐ ܒܢܝ ܕܝ ܥܕܬܝܕܝ ܣܘܪܝܝܐ ܟܡܫܓܘܠܝ ܕܝܕܝ ܢܐ. ܡܢ ܫܘܡܗ̈ܐ ܕܟܡܚܬܝ ܟܝܬܘ ܢܫܐ ܡܚܣܝܐ ܡܩܫܟ ܡܚܘܪܝ ܡܘ ܡܕܢܐ. ܡܢ ܫܘܡܗ̈ܐ ܕܟܡܝܬܚܬ ܒܘ ܥܠ ܘܪ̈ܝܕܐ ܕܘ ܥܡܢܐ، ܐܢܐ ܐܝܠܝ ܕܝܕܝ ܢܐ. ܐܢܐ ܚܕ ܦܪܨܘܦܐ ܛܘܪܢܐ ܟܘܗܢܘܬܐ ܠܓܒܐ. ܐ ܩܘܪܕܝܐ، ܐ ܥܪܒܝܐ، ܐܘ ܐ ܬܘܪܟܝܐ. ܕܡܝ ܐܢܐ ܪܡܝܐ ܐܚܢܢܐ، ܕܘܬܐ ܡܢܝ ܠܘ ܟܡܩܒܢܐ. ܕܡܝ ܐܢܐ ܐܬܘܪܝܐ ܐܚܢܢܐ، ܕܘܬܐ ܡܢܝ ܠܘ ܟܡܩܒܢܐ. ܕܡܝ ܐ ܟܠܕܝܐ ܐܚܢܢܐ، ܕܘܬܐ ܡܢܝ ܠܘ ܟܡܩܒܢܐ. ܐܝ ܡܥܢܝܕܐ، ܥܘܠ ܕܟܡܝ ܕܝܕܢ ܝܘ ܐܝ ܝܘܪܬܘܬܬܐ ܕܟܡܩܚܢܐ، ܗܝ ܪܚܫܐ ܢܐ ܗܢܘ ܒܘ ܕܡܝܕܝ ܟܝܬܘ ܐܢܘ ܗܢܟ ܕܝܕܝ ܢܐ. ܐ ܟܠܕܝܐ ܐܘܢܘܢܘ، ܐܢܐ ܐܬܘܪܝܐ ܐܘܢܘܢܘ، ܐܢܐ ܪܡܝܐ ܐܘܢܘܢܘ. ܠܘ ܟܡܬܢܚܢܐ ܘܠܐ ܚܐ ܡܥܡܐ ܕܒܝܬ ܢܗܪܝܢ ܐܘ ܥܘܕܐ ܕܟܥܝܫܝ ܬܡܐ ܕܡܝ ܐܝ ܝܘܪܬܘܬܐ ܕܥܡܢܟ ܐܚܢܢܐ، ܠܝܢ ܚܛܝܬܐ ܡܐܠܗܐ ܝܘ ܕܚܐ ܕܘܒܐ ܥܬܝܪܘܬܐ ܕܥܡܐ، ܕܘܒܐ ܠܗ ܠܢܫ̈ܐ ܕܠܬܢܐ ܕܬܐ. ܘܐ ܥܡܐ ܟܠ ܥܘܕܐ ܟܡܢܣܢ ܕܡܘܙܕܝ ܐܘ ܥܡܐ ܕܪܘܚܝܐ ܒܢ ܢܫ̈ܐ ܕܟܬܢܐ ܩܪܝܒܐ ܒܘ ܕܡܘܐܠܐ، ܣܛܪ ܡܢܢ، ܐܚܢܢ ܟܒܥܝܢܐ ܡܢܩܨܝܢܐ، ܟܡܝܢܐ ܗܢܝ ܠܬܢܐ ܡܢܢ ܘܗܢܝ ܚܪܝܒܝ ܘܗܢ ܗܐ ܐܙܢ، ܓܠܒܐ ܦܘܕܐ ܚܛܝܬܐ ܪܒܬܐ ܟܣܝܡܝܢܐ. ܣܡܐ ܠܢܐ ܐܒܗܘܬܝܕܢ ܦܘܕܐ، ܠܫܒܘܢܝ ܕܐܚܢܢ ܐܕܝܘܡ ܕܡܚܝܣܝܢܐ ܕܡܠܝܡܝܢܐ ܚܕܘܕܐ، ܐܘ ܥܘܕܐ ܐܚܢܢ ܢܩܠܐ ܕܠܘ ܣܝܡܝܢܐ ܛܘܬܪ، ܟܚܘܟܡܝܢܐ ܢܐ ܒܦܘܕܐ، ܐܝ ܡܥܢܝܕܐ ܐܚܢܢ ܠܘ ܛܘܬܪ ܡܢܗ ܟܣܝܡܝܢܐ. ܘܡܘܚܐ ܒܝ ܟܘܗܢܘܬܐ ܕܐܕܝܘܡ ܕܝ ܒܝ ܥܕܬܐ ܣܘܪܝܝܬܐ، ܟܝܬܘ ܐܬܪܐ ܫܢܨܬ ܐܓܕܢܝ. ܟܝ ܒܝ ܡܫܡܫܢܐ ܐܘ ܒܝܬܐ ܕܐܠܗܐ ܒܢ ܒܢܝܕܐ، ܩܡ ܐܠܗܐ ܕܡܬܢܚܢܐ ܐܝ ܬܪܬܝܕܝ، ܘܟܝ ܒܝ ܡܫܡܫܢܐ ܐܘ ܥܡܝܕܝ ܐܘܡܬܢܐܝܬ، ܒܘ ܠܫܢܝܕܐ، ܒܝ ܡܪܕܘܬܝܕܐ، ܒܝ ܝܘܪܬܘܬܝܕܐ، ܟܡܬܢܚܐ ܐܝ ܪܘܚܝܕܝ ܙܬܪ، ܘܟܠ ܣܘܪܝܝܐ ܘܟܠ ܚܕ ܐܬܝܢܐ ܡܘ ܐܬܪܐ ܕܢܐ ܐܒܗܘܬܐ، ܠܬܢܚ ܕܢܘ ܪܝܒܝܐ ܕܡܝܢܐ ܐܘ ܕܝܢܐ ܠܪܘܚܐ، ܘܐܝ ܥܕܬܐ، ܫܒܩܢܐ ܐܝ ܝܘܡܬܐ ܠܪܘܚܐ. ܐܚܢܢ ܡܙܝܓ̈ܐ ܢܐ. ܘܥܠ ܕܟܬܢܐ ܡܙܝܓ̈ܐ ܐܝ ܝܘܡܬܐ ܘܐܝ ܬܘܕܝܬܐ ܒܚܕܘܕܐ، ܗܫ ܠܘ ܡܛܝܢܐ ܠܐܝܟܢܝܘܬܐ ܕܩܘܕܪܝܢܐ ܣܝܡܝܢܐ ܡܕܒܪܢܘܬܐ، ܝܥܢܝ ܕܣܝܡܝܢܐ ܥܕܬܐ ܬܪܘ ܠܘ ܡܩܪܫܐ ܡܝ ܫܘܓܠܐ ܕܝ ܝܘܡܬܐ، ܘܐܝ ܝܘܡܬܐ ܬܪܘ ܠܘ ܡܩܪܫܐ ܡܝ ܥܕܬܐ. ܐܫܡܘܢܐ ܘܚܠܝܛ̈ܐ ܝܢܐ ܡܙܝܓ̈ܐ ܝܢܐ ܒܚܕܘܕܐ، ܡܓܒܘܪ ܝܢܐ ܕܚܘܙܝܢܐ ܐܘ ܕܪܒܐ ܕܘ balance، ܐܬܪܐ ܥܡ ܚܕܘܕܐ، ܐܝ ܕܪܒܐ ܟܝܒܢ ܡܠܚܝܢܐ ܢܐ، ܘܐܢܐ ܚܙܐ ܠܝ، ܥܠ ܐܘ ܚܕ ܟܘܡܢܘܢܐ ܟܬܠܝ ܓܕܘ ܓܠܒܐ ܪܒܐ ܡܐ ܐܠܗܐ، ܡܕܫܢ ܠܝ ܓܠܒܐ ܡܕܘܢܐ ܕܠܘ ܫܘܝܢ. ܟܝ ܒܝ ܡܫܡܫܢܐ ܐܬܪܐ ܣܬܐ. ܒܣ ܐܒܘܢܐ، ܐܚܢܐ ܟܡܝܢܐ ܥܠ ܐܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܐܝ ܥܕܬܐ ܬܒܝܠܝܬܐ ܝܘ، ܠܐ؟ ܗܬ ܥܕܢܐ ܐܡܪܠܘܟ ܡܕ ܟܪܚܡܢܐ ܐܝ ܥܕܬܝܕܝ، ܟܪܚܡܢܐ ܐܝ ܐܡܬܝܕܝ ܣܬܐ. ܐܝܢܐ ܩܠܝ ܡܫܟܠ ܓܠܙܡ ܦܗܡܝܢܐ ܠܗ، ܐܝܢܐ ܐܡܬܐ ܓܠܙܡ ܪܚܡܝܢܐ. ܟܘܡܢܐ ܒܝܫ ܓܠܝܐ ܐܡܪܠܝ إنه ܐܚܢܐ ܐܘ ܥܡܐ ܕܥܝܫܢܐ ܒܘ ܡܕܢܚܐ ܡܨܥܝܐ، ܐܘ ܕܝܢܐ ܡܫܬܥܐ ܕܘܪܐ، ܠܐܟܐ ܕܓܠܒܐ ܗܘܟܐ modern، ܝܥܢܝ ܕܘܪܢܝܐ، ܠܘ ܓܘܪܢ ܕܘܕܐ ܕܟܝܬܐ ܒܘ ܡܥܪܒܐ، ܓܒܝܢܐ ܒܘ ܡܕܢܚܐ ܡܨܥܝܐ، ܐܘ ܕܝܢܐ ܡܫܬܥܐ ܠܗ ܐܘ ܕܘܪܝܕܐ ܥܠ ܥܡܐ ܕܝ ܦܢܝܬܐ ܟܠܗ. ܡܬܠܐ، ܚܕ ܣܘܪܝܝܐ ܛܪܐ ܠܗ ܡܢ ܡܫܝܚܝܘܬܐ ܐܙܠ ܠܗ ܗܘܝ ܛܝܐ. ܠܐ ܐܡܪ ܠܗ ܗܢܐ ܣܘܪܝܝܐ ܛܝܐ. ܡܬܠܐ. ܐܘ ܕܝܢܐ ܟܡܫܬܥܐ ܐܘ ܕܘܪܝܕܐ ܓܠܒܐ، ܟܛܡܪ ܐܝ ܐܡܬܢܝܘܬܐ ܣܬܐ، ܟܚܠܛ ܠܗ ܒܓܘܐ ܕܪܘܚܐ. ܥܠ ܐܘܟܐ ܟܡܪܢܐ ܐܢܐ ܟܕ ܦܪܨܘܦܐ، ܟܡܗܝܡܢܢܐ ܐܝ ܥܕܬܐ ܣܘܪܝܝܬܐ ܕܟܬܝܐ ܬܒܝܠܝܬܐ، ܠܐܢ ܟܬܠܗ ܡܣܒܪܢܘܬܐ ܡܒܫܪ ܠܗ ܥܡܐ ܓܠܒܐ ܠܘ ܓܘܪܢ ܕܐܢܛܝܘܟܝܐ ܕܟܡܚܟܐ ܐܘ ܪܟܘܝܕܐ ܕܐܡܪܠܟ ܒܘ ܫܘܛܐ ܣܬܐ ܥܠ ܐܘ ܫܝܘܠܝܕܟ، إنه ܝܘܡܐ ܕܪܟܝܒܐ، ܟܬܘܐ ܐܝܒܐ ܝܗܘܕܝܐ ܕܡܩܒܠ ܠܗ ܡܫܝܚܝܘܬܐ، ܟܬܘܐ ܐܝܒܐ ܝܘܢܝܐ ܕܡܩܒܠ ܠܗ ܡܫܝܚܝܘܬܐ، ܟܬܘܐ ܐܝܒܐ ܡܐ ܥܡܐ ܐܚܪܢܐ ܕܡܩܒܠ ܠܗ ܡܫܝܚܝܘܬܐ، ܐܪܡܝܐ ܕܡܩܒܠ ܠܗ ܡܫܝܚܝܘܬܐ، ܘحتى ܐܝܣܒܬܐ ܩܡܝܬܐ ܟܘܬܐ ܒܘ ܡܓܠܝܢ ܒܘ ܦܪܟܣܝܣ ܟܐܡܪ ܐܝ ܢܩܠܐ ܩܡܝܬܐ ܕܩܪܢ ܐ ܬܠܡܝ̈ܕܐ ܕܡܫܝܚܐ ܡܫܝܚܝ̈ܐ ܒܐܢܛܝܘܟܝܐ ܪܟܝܒܝ، ܒܐܢܛܟܝܐ ܪܟܝܒܐ. ܒܣ ܐܚܢܐ ܐܝ ܢܩܠܐ ܕܡܛܝܐ ܐܝ ܡܫܝܚܝܘܬܐ ܠܓܒܝܢܐ ܕܡܝܢܐ، ܡܛܝܐ ܠܓܒܝܢܐ ܕܟܩܨܕܢܐ ܠܛܘܪ ܥܒܕܝܢ، ܕܡܛܝܐ ܠܐܘܪܗܘܝ، ܕܡܛܝܐ ܠܢܨܝܒܝܢ، ܘܕܡܛܝܐ ܕܡܝܢܐ ܠܒܝܬ ܢܗܪܝܢ، ܠܢܝܢܘܐ ܘܠܒܒܠ، ܕܥܒܝܪܐ ܐܝ ܡܫܝܚܝܘܬܐ، ܕܡܒܪܒܙܐ ܒܬ ܟܘܬܢܢܐ ܘܕܡܩܒܠܐ ܐܝ ܡܫܝܚܝܘܬܐ، ܘܕܦܐܫ ܐܘ ܠܫܢܝܕܢ، ܕܦܐܫ ܐܘ ܠܫܢܝܕܢ، ܘܐܘ ܥܡܝܕܢ ܕܟܬܝܐ ܒܝܬ ܢܗܪܝܢ ܕܟܘܚܘܝܐ. ܗܢܝ ܥܡ ܚܣ ܝܘܚܢܐ ܕܘܠܒܢܝ ܟܒܝܢܐ ܕܡܢܐ ܐܘ ܡܝܕܢܐ، إنه ܡܐ ܥܡܐ ܕܟܬܘܝܢܐ ܕܚܪܝܘܐ ܐܡ ܡܡܠܟܝܘܬܬܐ ܟܕ ܐܢ ܐܬܘܪ̈ܝܐ، ܟܕ ܟܠܕܝ̈ܐ، ܘܟܕ ܐܢ ܐܪܡܝ̈ܐ، ܐܝ ܢܩܠܐ ܕܦܐܫܝ ܒܝܬ ܢܗܪܝܢ ܒܐܝ ܪܒܬܐ ܕܥܝܫܝ ܬܡܐ، ܘܕܡܕܐ ܐܝ ܡܫܝܚܝܘܬܐ، ܟܡܫܒܗܐ ܡܪܝ ܦܝܠܘܟܣܝܢܘܣ ܝܘܚܢܢ ܕܘܠܒܢܝ ܒܟܪܡܐ ܕܡܚܪܘ ܡܒܥܠ ܕܒܒܗ ܓܠܒܐ ܢܩܠܘܬ، ܘܕܦܐܫ ܒܣ ܗܬܝܕܐ ܐܫܡܐ ܐܫܡܐ ܥܢܘܐ، ܘܒܝ ܚܪܝܬܐ ܡܠܝܡܝ ܐ ܥܢܘܢܝ ܒܫܟܠܬܐ ܘܒܓܘܢܬܐ ܟܠܗ، ܘܥܒܝܪܝ ܒܚܕܐ ܡܚܣܪܬܐ ܚܣܝܪܝ، ܘܢܦܩ ܡܢܗ ܚܠܝܘܬܐ ܘܡܝܪ ܐܠܗ ܣܘܪܝܝܐ. ܐܢܐ ܟܡܢܐ ܐܝ ܡܪܕܘܬܐ ܕܢܘܫ ܕܘ ܥܡܢܐ، ܐܘܦܢ ܐܝ ܥܕܬܝܕܝ ܬܒܝܠܝܬܐ ܝܘ. ܒܣ ܐܢܐ ܟܕ ܥܡܐ ܣܘܪܝܝܐ ܕܟܘܬܢܐ ܡܢ ܒܝܬ ܢܗܪܝܢ، ܟܚܘܙܢܐ ܪܘܚܝ ܐܝ ܬܫܡܫܬܝܕܝ ܐܝ ܩܡܝܬܐ، ܐܡܪܠܝ ܒܘ ܫܘܛܐ. ܟܠܙܡ ܗܘܝܐ ܐܘ ܦܘܪܩܢܐ ܕܢܦܫܘܬܐ ܒܗܝܡܢܘܬܐ ܡܫܝܚܝܬܐ، ܕܡܚܠܨܢܐ ܢܦܫܘܬܐ ܕܡܗܝܡܢܝܕܝ ܡܝ ܚܛܝܬܐ، ܕܗܘܢ دائما ܚܕܝܪܐ ܠܐܠܗܐ، ܒܣ ܒܚܣܪܐ ܚܪܬܐ، غير ܡܝ ܟܗܢܘܬܐ ܣܬܐ ܡܘܟܐ ܐܡܪܠܝ، غير ܡܝ ܟܗܢܘܬܐ، ܟܚܘܫܒܢܐ ܪܘܚܝ ܐܢܐ ܐܒܪܐ ܕܐ ܥܡܢܝ، ܕܐܝ ܝܘܪܬܘܬܬܐ، ܐܝ ܡܪܕܘܬܬܐ ܒܝܬ ܢܗܪܝܢ ܒܙܒܢܐ ܓܠܒܐ ܥܠܝܐ ܠܕܪܓܐ ܥܠܝܐ، ܘܒܬܪ ܡܬܦܝܫܝ ܒܐܠܦܘܬܐ ܕܐܫܢ̈ܐ ܕܠܐ ܝܘܪܬܘܬܐ ܕܠܐ ܡܪܕܘܬܐ، ܘܡܩܒܠܐ ܠܐ ܥܡܢܝ ܕܒܝܬ ܢܗܪܝܢ ܐܝ ܡܫܝܚܝܘܬܐ، ܘܪܟܝܒܐ ܐܝ ܥܕܬܐ ܣܘܪܝܝܬܐ ܒܐܢܛܝܘܟܝܐ، ܘܡܫܠܛܐ ܥܠ ܦܠܩܐ ܕܟܬܢܐ ܒܝܬ ܢܗܪܝܢ. ܐܢܐ ܟܡܗܝܡܢܢܐ ܥܡ ܓܠܒܐ ܡܢ ܐܒܗܬܝܕܢ، ܐܝ ܡܪܕܘܬܬܐ ܐܝ ܥܬܝܩܬܐ ܐܝ ܝܘܪܬܝܕܐ. ܐܝܕܐ ܦܠܛ ܢܫܐ ܡܢܗ ܡܩܛܠܐ ܘܡܘܚܪܒܐ ܕܐ ܡܡܠܟܝܘܬܐ، ܟܡܗܝܡܢܢܐ ܦܪܨܘܦܐܝܬ، ܕܟܬܢܐ ܐܢܐ ܐܘ ܝܘܪܬܐ ܕܟܠܕܝ̈ܐ، ܐܬܘܪ̈ܝܐ، ܐܪܡܝ̈ܐ. ܟܡܗܝܡܢܢܐ 100 ܒ100 ܕܠܐ ܟܫܠܐ، ܡܘܟܐ ܟܡܢܐ ܟܝܒܝ ܡܫܡܫܢܐ ܐܘ ܒܝܬܐ ܕܐܠܗܐ ܒܝ ܥܕܬܝܕܝ ܩܬܘܠܝܩܘܝܫ، ܟܕ ܟܐܡܪ universal، ܘܟܝܒܝ ܣܬܐ ܡܫܡܫܢܐ ܐܢ ܒܢܝ̈ ܕܝ ܝܘܪܬܘܬܝܕܝ، ܐܬܘܪ̈ܝܐ، ܐܪܡܝ̈ܐ، ܟܠܕܝ̈ܐ، ܐܝ ܬܫܥܝܬܐ ܐܘ ܘܪܝܕܐ ܕܡܩܡ ܡܫܝܚܐ، ܕܟܬܢܐ ܐܘ ܝܘܪܬܐ ܕܐ ܥܡܢܟ ܐܢܐ، ܘܐܢܐ ܟܚܘܙܢܐ ܗܬܐ ܥܬܝܪܘܬܐ ܓܠܒܐ ܪܒܬܐ، ܘܟܚܘܙܢܐ ܠܗ ܣܬܐ ܚܝܠܐ ܓܠܒܐ ܪܒܐ. ܠܘ ܡܟܬܒ ܙܒܢܐ، ܡܩܒܠ ܕܘ ܡܟܬܒ ܙܒܢܐ ܟܬܠܝ ܢܨܚܢܐ، ܓܠܒܐ ܡܫܒܗܪܢܐ، ܘܡܩܒܠ ܕܝ ܡܫܝܚܝܘܬܐ ܕܟܬܝܐ ܕ2000 ܐܫܢ̈ܐ ܟܬܠܝ ܫܘܒܗܪܐ ܪܒܐ ܕܟܬܢܐ ܐܒܪܐ ܕܝ ܥܕܬܬܐ، ܡܝ ܩܡܝܬܐ ܕܪܟܝܒܐ ܕܩܪܢ أول ܡܠܬܐ ܕܡܫܝܚܝ̈ܐ ܪܟܝܒܐ ܒܐܢܛܝܘܟܝܐ ܕܟܬܢܐ ܐܢܐ ܚܕ ܡܢ ܒܢܝ̈ ܕܝ ܥܕܬܝ. ܐܒܘܢܐ، ܟܝܒܘܟ ܕܐܡܪܬ ܠܢ ܐܝ ܕܪܒܐ ܪܟܝܒܐ ܘܡܢ ܬܘܕܝܬܐ ܟܬܠܗ ܥܕܬܐ ܣܘܪܝܝܬܐ؟ ܟܪܝܘܝܬ. ܝܐ ܗܝ ܐܝ ܥܕܬܐ ܣܘܪܝܝܬܐ ܟܕ ܐܡܪܠܝ، ܟܡܢܐ ܒܘ ܫܘܠܐ ܕܘ ܕܥܒܪ ܕܫܦܚ ܐܝܒܝܘ، ܪܟܝܒܐ ܒܐܢܛܝܘܟܝܐ ܐܝ ܥܕܬܐ، ܪܟܝܒܐ ܡܝ ܥܡܐ، ܘܠܐ ܡܚܬ ܠܗ ܬܚܘܡܐ ܕܚܕ ܥܡܐ، لأن ܟܬܘܐ ܐܘ مفهوم ܕܥܡܐ ܒܠܚܘܕܐ ܡܩܡ ܡܫܝܚܝܘܬܐ ܥܠ ܐܘ ܥܡܐ ܕܝܣܪܝܠ، ܩܐ ܢܘ ܡܝܕܢܐ ܕܡܬܗܘܪ ܬܚܘܡܢܝ، إنه ܐܝ ܡܫܝܚܝܘܬܐ ܠܐ ܬܝܘ ܕܚܕ ܥܡܐ، ܐܘ ܐܠܗܐ ܕܟܡܗܝܡܢܝܢܐ ܠܐ ܬܝܘ ܕܚܕ ܥܡܐ، ܐܠܗܐ ܕܥܡܐ ܟܠܝܗ. ܘܐܝܢܐ ܩܕ ܐܝ ܥܕܬܐ ܪܟܝܒܐ ܒܘܫ ܟܠܢܐ ܡܝܪ ܐܠܗܐ ܡܘܟܐ ܥܕܬܐ ܩܕܝܫܬܐ ܩܬܘܠܝܩܝ ܫܠܝܚܝܬܐ. ܝܥܢܝ ܥܕܬܐ ܡܫܠܝܚ̈ܐ ܪܟܝܒܐ، ܠܬܝܘ ܡܝܘܠܦܢܐ ܕܢܫ̈ܐ، ܘܕܟܬܝܘ ܩܕܝܫܬܐ، ܘܕܟܬܝܘ ܣܬܐ ܩܬܘܠܝܩܝ، universal. Universal. ܘܗܢܐ ܐܝ ܗܝܡܢܘܬܐ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܝܘ ܕܐܢܛܝܘܟܝܐ. ܘܐܕܝܘܡܐ ܕܟܐ ܪܟܒܐ ܒܘ ܡܥܪܒܐ ܟܝܒܝ ܕܡܢܐ ܡܐ ܚܕܬܐ ܝܘ، ܚܕܬܐ ܟܬܝܘ ܠܗܘܐ ܝܘ ܠܪܟܒܐ، ܥܡ ܩܛܪܐ ܥܡ ܚܒܠܐ ܕܓܬܘܐ ܠܗ، ܟܬܠܝ ܗܝܡܢܘܬܐ ܓܬܝܘ ܗܪ ܟܣܬܐ ܒܗܪܐ ܟܕ ܟܬܘܐ ܟܘܟܒܐ ܘܒܗܪܐ ܒܘ ܡܕܢܚܐ، ܒܓܠܒܐ ܦܪ̈ܥܐ ܡܕܝܕܐ، ܟܡܗܝܡܢܐ ܗܪ ܟܣܬܐ ܐܘ ܝܘܡܐ ܕܪܟܒܝܢܐ ܕܩܘܕܪܝܢܐ ܐܘ ܡܪܓܘܢܝܬܐ ܕܐ ܐܘ ܒܗܪܐ ܕܐ ܦܪܣܝܢܐ ܠܗ ܒܐܝܕܥܬܐ ܒܚܟܡܬܐ ܠܘ ܓܘܪܢ ܕܘ ܙܒܢܐ، ܕܕܥܝܢܐ ܗܝܓܢܘ ܐܝ ܥܬܝܪܘܬܐ ܕܝ ܥܕܬܐ ܣܘܪܝܝܬܐ ܕܢܐ ܒܢܝܕܐ. ܐܒܘܢܐ، ܝܥܢܝ ܐܝܕܪ ܒܘ ܕܡܝܢܐ ܗܘܟܐ ܡܢ ܓܠܘܙ ܡܣܝܡܘ ܐܝ ܥܕܬܐ ܣܘܪܝܝܬܐ ܕܩܘܕܪܐ ܦܝܫܐ ܒܘ ܙܒܢܐ ܕܬܚܕܝܬ ܒܚܝܐ. ܕܪܟܒܐ ܙܬܪ، ܝܥܢܝ، ܗܪ ܟܕ ܕܡܝܢܐ ܒܐܘܪܝܦܝ، ܝܥܢܝ، ܥܕܢ ܒܪܒܙܝܢܐ، ܕܡܝܢܐ ܒܒܪܝܬܐ ܟܠܗ. ܗܝܡܢ ܗܝܐ ܠܬܝܘ ܦܫܝܩܐ. ܡܐ ܓܒܘ، ܟܕ ܢܘܫܐ ܠܬܠܗ ܦܫܝܩܐ. ܒܣ ܗܝܐ ܐܠܗܐ ܢܩܠܐ ܕܟܡܝܢܐ ܥܡ ܐܝ ܥܕܬܐ ܕܐ، ܡܢ ܟܠ ܦܠܘܣ ܠܘ، ܒܣ ܥܡ ܐܝ ܥܕܬܐ ܣܘܪܝܝܬܐ، ܝܐ ܟܐ ܩܨܕ ܥܡ ܐܝ ܥܕܬܐ ܡܫܝܚܝܬܐ ܒܒܪܝܬܐ. ܒܣ ܐܢܐ ܟܡܢܐ، ܐܝ ܢܩܠܐ ܕܐܠܗܐ ܕܗܘܠܗ ܐܘ ܘܥܕܝܕܐ ܕܟܬܝܘ ܐܥܡܐ. ܟܠ ܕܘܟܬܐ ܕܟܬܝܘ ܡܒܪܒܙܬܐ ܐܝ ܥܕܬܐ ܣܘܪܝܝܬܐ، ܟܬܠܗ ܐܕܝܠܝܘܬܐ ܘܟܬܠܗ ܐܢܒܗܘܬܐ ܕܟܬܐ ܫܘܒܗܪܐ ܠܓܠܒܐ ܥܡܐ ܠܓܠܒܐ ܥܕܬܘܬܐ ܐܦܐ. ܟܡܢܐ ܐܝ ܢܩܠܐ ܕܕܥܪܝܢܐ ܠܝ ܗܝܡܢܘܬܐ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܕܐܢܛܝܘܟܝܐ ܘܕܐܢܒܗܘܬܐ، ܘܕܗܘܝܢܐ ܡܪܐ ܠܘ ܠܫܢܝܕܐ. ܡܢ ܕܐܡܪ ܬܪܐܡܪ ܐܘ ܠܫܢܐ ܟܐ ܛܪܐ ܠܢ ܡܨܪܐ ܙܕ ܒܘܪܝܕܐ ܕܝ ܥܕܬܝܕܢ، ܘܟܐ ܛܪܐ ܠܢ ܣܐ ܡܨܪܐ ܒܚܕܘܕܐ. ܡܢ ܡܣܬܦܕܢܐ ܐܢܐ ܡܪܟܐ ܕܙܝܢܐ ܠܘ ܣܘܝܕ، ܡܩܪܒܢܐ ܒܥܕܬܐ ܒܘ ܣܘܝܕ، ܕܠܐ ܩܘܕܢܐ ܡܦܗܡܢܢ ܒܢܝ ܕܘ ܥܡܝܕܝ، ܐܝܕܪ ܒܘ ܓܬܘܐ ܕܠܐ ܩܘܕܢܐ ܟܘܪܙܢܐ ܒܘ ܠܫܢܐ ܣܘܪܝܝܐ، ܟܘܕܢܐ ܨܥܒܐ ܝܘ، ܟܐ ܥܝܫܝܢܐ ܠܗ ܐܚܢܐ، ܓܠܒܐ ܨܥܒܐ ܝܘ، ܓܠܒܐ ܩܛܪܐ ܝܘ. ܒܣ ܐܝ ܢܩܠܐ ܕܕܥܪܝܢܐ ܠܝ ܗܝܡܢܘܬܐ ܕܡܝܢܐ ܝܐ ܡܫܝܚܐ ܐܥܡܐ ܝܘ، ܘܕܡܨܠܝܢܐ دائماً ܛܠܒܝܢܐ ܡܢܗ ܕܗܝܐ ܢܛܪ ܠܗ، ܘܗܝܐ ܕܗܘܐ ܐܝܒܗ، ܠܐ ܐܚܢܐ ܕܢܦܩܝܢܐ ܠܗ ܡܪܐ، ܘܡܫܝܚܐ ܕܟܡܗܝܡܢܝܢܐ ܠܗ، ܕܟܡܨܠܝܢܐ ܠܗ، ܕܟܬܝܘ ܐܥܡܝܢܐ، ܟܡܗܝܡܢܐ ܓܛܪܐ ܐܝ ܥܕܬܝܕܢ ܣܬܐ ܥܡ ܥܕܬܘܬܐ ܐܚܘܬܐ، ܕܦܝܫܐ ܒܚܝܐ ܒܒܪܝܬܐ ܒܢ ܐܪܒܥ ܦܢܝܘܬܝܕܐ. ܐܒܘܢܐ، ܟܘܕܥܢܐ ܥܠ ܟܬܝܘ ܗܘܢܐ ܚܘܟܐ ܪܘܝܚܐ، ܘܠܟܐ ܣܝܡܐ ܕܦܪܫܢܐ ܒܝܢ ܐܬܘܪ̈ܝܐ، ܐܪܡܝܐ، ܟܠܕܝܐ، ܟܐ ܩܬܠܚ ܡܬܝܩܢܢܐ Kritik ܪܒܬܐ ܒܝܢ ܕܘ ܥܡܝܕܢ، ܗܬ ܐܝܕܪ ܒܘ ܟܐ ܚܙܬ ܐܘ ܡܝܕܢܐ؟ ܗܝܡܢ ܐܢܐ، ܝܥܢܝ ܟܐ ܝܘܩܕ ܠܒܝ، ܒܣ ܐܢܐ ܟܬܠܝ ܢܨܚܢܐ. ܐܢܐ ܠܬܢܐ ܐܣܝܪܐ ܕܢܫܐ. ܐܢܐ ܟܗܢܐ ܢܐ ܒܩܡܝܬܐ، ܡܩܡ ܟܗܢܘܬܐ ܡܫܝܚܝܐ ܢܐ. ܘܒܡܫܝܚܝܘܬܐ ܚܐ ܠܬܝܘ ܐܣܝܪܐ. ܠܬܢܐ ܡܫܥܒܕܐ ܕܢܫܐ. ܘܟܬܠܝ ܐܝܩܪܐ ܠܟܠ ܢܫܐ. ܘܟܐ ܢܛܪܢܐ ܟܠ ܢܫܐ ܣܬܐ ܕܗܘܐ ܠܗ ܐܝܩܪܐ ܐܠܝ ܟܕ ܐܢܐ ܠܪܢܝܝܕܝ ܟܕ ܐܠܝ ܟܬܠܝ ܠܪܢܝܬܐ. ܗܬܐ ܐܘ ܡܝܕܐ ܕܟܡܗܝܡܢܐ ܠܗ ܡܘܝܘܡܐ ܩܡܝܐ ܝܘ، ܘܐܘ ܡܝܕܐ ܕܡܗܝܡܢܐ ܠܗ، ܦܘܠܘܣ ܫܠܝܚܐ ܟܐܡܪ، ܠܐ ܣܬܘܐ، ܠܐ ܐܘ ܩܘܪܝܕܐ، ܘܠܐ ܩܝܛܐ ܐܘ ܚܡܝܕܐ، ܘܠܐ ܐܝ ܢܘܪܐ ܕܘ ܡܘܩܕܢܝܬܐ، ܠܐ ܐܘ ܣܝܦܐ، ܠܐ ܐܗ ܒܘܫܝܐ، ܠܐ ܐܢ ܢܣܝܘܢܐ، ܠܐ ܐܡܪܪܐ ܟܦܐ ܦܪܫܝ ܠܝ ܡܝ ܚܘܒܐ ܕܡܫܝܚܐ. ܘܐܝ ܚܘܒܐ ܕܡܫܝܚܐ، ܠܬܝܘ ܡܫܝܚܐ ܟܕ ܦܪܨܘܦܐ، ܡܫܝܚܐ ܟܐܡܪ ܟܕ ܐܝܕܪ ܒܘ ܟܐ ܒܝܬܘ ܫܘܩܠܝܬܘ ܥܡ ܢܫ̈ܐ ܕܚܕܪܝܟܘ، ܐܥܡܝ ܟܐ ܒܝܬܘ ܫܘܩܠܝܬܘ. ܐܝܕܐ ܟܕܠܡܝܬܘ ܢܫ̈ܐ ܡܢܟ ܐܢܐ ܟܕܠܡܝܬܘ، ܐܝܕܐ ܟܡܝܩܪܝܬܘ ܟܪܚܡܝܬܘ ܐܢܐ ܟܪܚܡܝܬܘ. ܐܢܐ ܠܝܒܝ ܣܝܡܢܐ ܐܘ ܦܪܫܢܢܐ، ܠܐܢ ܟܐ ܙܘܝܥܢܐ ܐܘ ܝܘܡܐ ܕܘ ܕܝܢܐ ܡܫܝܚܐ ܕܐܡܪ ܠܝ، ܕܠܡ ܠܘܟ ܠܝ، ܦܪܫ ܠܘܟ ܠܝ، ܦܪܫ ܠܘܟ ܠܝ ܡܐ ܢܫ̈ܐ ܗܫܐ، ܛܪܐ ܠܘܟ ܠܝ ܠܪܘܠ ܡܝ ܥܕܬܐ، ܠܪܘܠ ܡܘ ܟܢܫܐ، ܗܬ ܠܬܘܐ ܠܘܟ ܐܘ ܙܕܩܢܐ. ܥܠ ܐܘܟܐ ܐܢܐ ܟܬܠܝ ܫܘܒܗܪܐ ܒܘ ܡܝܕܢܐ ܒܗܝܡܢܘܬܐ ܕܟܬܠܝ. ܘܒܫܪܪܐ ܠܝܬܐ ܚܝܠܐ ܒܘ ܥܠܡܢܐ ܕܩܕܪ ܕܦܪܫ ܠܝ ܡܝ ܚܘܒܐ، ܠܐ ܕܘ ܥܡܝܕܝ، ܠܐ ܕܝ ܥܕܬܝܕܝ. ܐܗ ܦܪܫܢܐ ܕܓܒܐ ܕܫܘܬܐܣܐ ܟܕ ܡܪ ܠܝ ܒܘ ܫܘܬܐ ܦܘܠܝܛܝܩܘܝܬ ܘܐܘܡܬܢܘܝܬ. ܠܬܢܐ ܡܒܚܢܢܐ ܘܠܬܝܘ ܗܘܢܝ ܐܘܟܐ ܪܘܝܚܐ ܟܕ ܗܬ ܕܟܐ ܡܨܦܬ ܠܗ، ܠܒܝ ܪܒܐ ܝܘ، ܒܣ ܐܝ ܕܚܬܝܕܝ ܠܬܝܘ ܓܠܒܐ. ܐܢܐ ܠܝܒܝ ܢܘܚܬܢܐ ܠܥܘܡܩܐ ܕܘ ܡܟܬܒ ܙܒܢܐ، ܕܝ ܬܫܥܝܬܐ ܕܘ ܥܡܢܐ، ܐܗ ܥܪܩܐ ܘܘܪܝܕܐ ܕܡܩܡ ܡܫܝܚܐ ܡܝܢܐ ܡܡܠܟܬܐ ܡܝܢܐ ܫܘܠܛܢܘܬܐ. ܒܣ ܚܐ ܡܝܕܐ ܐܢܐ ܐܘܟܐ ܟܡܗܝܡܢܐ، ܐܘ ܕܡܢܐ ܕܟܐ ܚܙܢܐ ܠܗ ܕܣܘܪܝܝܐ ܕܝܕܝ ܝܘ، ܕܐܬܘܪܝܐ ܕܝܕܝ ܝܘ، ܕܟܠܕܝܐ ܕܝܕܝ ܝܘ، ܕܐܪܡܝܐ ܕܝܕܝ ܝܘ. ܡܢ ܕܠܐ ܟܐ ܚܙܝܐ ܠܗ ܗܘܟܐ، ܟܬܠܝ ܠܗ ܐܝܩܪܐ، ܒܣ ܐܝܕܐ ܟܐ ܚܟܡ ܠܝ ܣܬܐ، ܒܫܪܪܐ ܡܐ ܟܠܗ ܠܒܝ ܟܡܣܡܚܢܐ ܠܗ، ܡܐ ܟܠܗ ܠܒܝ ܟܐ ܛܠܒܢܐ ܡܐܠܗܐ ܕܐܠܗܐ ܡܢܗܪ ܗܘܢܐ ܘܕܝܕܢ ܙܬܪ، ܕܩܘܕܪܝܢܐ، ܕܡܬܝܩܢܝܢܐ إنه ܐܚܢܢܐ. ܐܘ ܥܡܢܘ ܐܚܢܢܐ. ܐܘܢܘ ܠܬܠܝ ܐܘ ܝܘܠܦܢܘ، ܐܘ ܥܘܡܩܘܐ ܕܢܘ ܚܬܢܘ ܗܘܝܢܘ ܣܚܘܝܘ ܠܘܪ̈ܝܕܐ ܕܒܝܬ ܢܗܪܝܢ ܘܡܘܦܩܢܘ ܐܗܐ ܥܬܝܩܘܬܐ، ܐܘ ܥܡܢܘ ܡܝܢܐ مكتب ܙܒܢܘ، ܡܢ فاشر، ܡܢ قايم، ܡܢ ܒܬܪ ܐܬܝ. ܕܗܘܐ ܘܝܠܝܟ ܕܘܡܪܝܢܘ ܠܙܘܥܐ ܡܢܘܫܝ، ܒܣ ܠܬܠܝ ܐܝܕܐ ܚܬܝܘ، ܐܠܐ ܐܘܟܐ ܟܘ ܪܘܚܡܢܘ ܟܠܝ ܘܟܘ ܡܩܒܢܘ ܟܠܝ، ܘܟܘ ܛܠܒܢܘ ܕܐܠܘܗܘ موافق ܟܠܝ، ܒܘ ܡܕܐ ܕܟܘ ܡܥܡܪ ܐܘ ܥܡܝܕܢ ܘܟܡܚܬܬ ܐܝ ܬܫܥܝܬܝܕܐ، ܘܟܘ ܡܘܪܘ ܠܐ ܒܘ ܙܪܥܐ ܕܟܘ ܡܘܪܩ ܕܝܘܡܬܘ ܕܘ ܥܡܢܘ، ܕܟܬܝܘ ܓܠܒܐ ܥܬܝܩܬܘ، ܕܟܬܝܘ ܢܨܚܘܢܘ ܫܘܒܗܘܪܘ ܟܠܝܠܘ ܠܒܪܝܬܘ ܟܠܗ. ܘܢܘ ܟܬܠܝ ܫܘܒܗܘܪܘ ܐܝܒܐ. ܐܒܘܢܐ، ܡܢ ܟܝܬ ܥܠܝ ܒܘ ܚܡܠܬܘ ܚܪܝܬܘ، ܡܢ ܟܒܥܬ ܕܡܬ ܠܫܘܡܘܥܐ ܘܠܘ ܥܡܝܕܢ؟ ܐܝ ܡܠܬܘ ܚܪܝܬܘ ܟܘ ܒܥܢܘ ܕܘܡܢܘ ܠܫܘܡܘܥܐ ܟܠܗ ܡܐ ܟܘܠܗ ܠܒܝ، ܫܠܘܡܐ ܘܐܝܩܘܪܐ. ܘܟܘ ܡܨܠܢܢܐ ܡܐ ܟܘܠܗ ܠܒܝ ܟܠ ܕܟܡ ܩܪܘܢܘ ܕܗ ܒܚܬܘ ܠܐܠܘܗܘ، ܟܘ ܡܢܘ يا رب ܡܥܘܢܢܐ ܒܢܝ ܒܪܝܬܘ ܟܠܗ ܒܫܪܘܪܘ، ܒܣ ܡܥܘܢܢܐ ܒܢܝ ܕܘ ܥܡܢܘ ܕܝܕܝ ܕܡܒܪܒܙܝ ܒܒܪܝܬܘ ܓܠܒܐ ܣܢܝܩܘܝܐ ܝܢܐ ܐܠܘܟ. ܠܐܢ ܠܬܠܢ ܡܕܒܪܢܘܬܐ ܘܫܘܠܛܢܘܬܐ ܘܚܝܠܐ ܕܢܦܩܝܠܢ ܡܘܪܘ، ܡܚܬܠܢ ܪܘܚܝܢܐ ܐܚܢܢ ܣܬܐ ܥܠ ܐܘ ܫܡܢܘ ܕܝܕܘܟ، ܘܫܡܘܟ ܣܬܐ ܟܡܩܪܐ ܥܠܝܢܐ ܟܕ ܡܫܝܚܘܝܐ. ܛܠܒܢܘ ܡܫܝܚܢܘ ܕܢܘܛܪ ܡܢ ܕܟܘ ܫܘܡܥܠܝ ܘܡܢ ܕܡܨܬ ܠܗ ܐܥܠܝ، ܘܕܡܣܡܚܝ ܠܝ ܐܝܕܐ ܐܫܡܘ ܗܘܟܐ ܒܝ ܬܚܪܙܬܘ ܠܬܢܐ ܓܠܒܐ ܝܠܝܦܐ، ܒܠܟܐ ܗܘܝܢܘ ܪܚܫܘܢܘܝܘ، ܐܫܡܘ ܗܘܟܐ ܥܒܝܪܝܢܐ ܒܨܒܘܬܘ ܒܡܕܘܢܐ، ܟܕ ܟܘ ܡܪܥܝܬܘܢܘܝܐ ܘܐܡܬܘܢܘܝܐ. ܛܠܒܢܘ ܡܐܠܘܗܘ ܕܡܘܦܩܠܢ ܥܡ ܚܕܘܕܐ ܒܝ ܥܕܬܝܕܢ، ܘܕܘܒܝܠܝ ܚܝܠܘ، ܐܘ ܝܘܡܐ ܕܡܦܪܫܢܘ ܡܘ ܥܡܝܕܝ ܡܝ ܬܫܡܫܬܘ ܕܝ ܟܗܢܘܬܘ، ܟܕ ܟܘ ܡܪ ܕܢܘܦܩܢܘ ܡܝ ܬܫܡܫܬܘ ܡܘ ܣܒܒ ܕܐܢ ܫܢ̈ܐ ܕܩܘܕܢܘ ܕܢܩܠܐ ܚܪܝܬܘ، ܐܝܟܘ ܕܠܘܩܝܢܘ ܚܡܢܐ ܒܢܝ ܕܘ ܥܡܝܕܝ، ܕܡܦܨܚܢܘ ܐܝܒܝ، ܕܡܦܨܚ ܐܝܒܝ، ܘܕܘܒܝܠܝ ܚܝܠܘ ܕܡܫܡܫܢܘ ܐܥܠܝ ܡܕ ܟܬܢܐ ܒܘ ܫܘܩܘ ܕܟܬܝܘ ܓܠܒܐ ܩܫܝܘ ܡܟܝܘܢܘ. ܘܫܘܩܘ ܕܐܘܪܝܕܝ ܓܠܒܐ ܡܟܝܘܢܘܝܘ. ܘܐܚܢܢ ܟܕ ܟܗܢ̈ܐ، ܟܕ ܡܕܒܪ̈ܢܐ ܒܒܐ ܐܡܘܬܘ ܠܬܠܢ ܐܘ ܚܝܠܘ. ܛܠܒܢܘ ܡܢ ܡܦܪܓܘܢܐ ܕܡܨܠܝܢܐ ܥܡ ܚܕܘܕܐ ܕܐܠܘܗܘ ܡܣܬܪ ܥܠܝܡܘܬܘ، ܠܐܢ ܗܢܟܢܐ ܐܘ ܟܠܝܠܘ، ܗܢܟܢܐ ܐܝ ܥܬܝܕܘܬܘ، ܗܢܟܢܐ ܐܝ ܥܕܬܘ، ܗܢܟܢܐ ܐܘ ܥܡܘ، ܕܘܒܝܢܐ ܐܝܕܘ ܒܐܝܕܘ، ܕܐܝ ܥܕܬܝܕܢ ܐܘ ܥܡܝܕܢ ܟܘ مستاهل. ܡܩܕ ܚܘܕܡܝܢܐ ܚܕܘܕܐ، ܕܡܢܩܨܝܢܐ ܪܘܚܝܢܐ ܠܚܕܘܕܐ، ܡܩܕ ܡܬܒܘܪܝܢܐ ܐܚܢܢ ܠܚܕܘܕܐ، ܗܘܟܐ ܓܕ ܗܘܝܢܐ ܚܝܠܘ ܡܩܒܠ ܕܒܥܐ ܠܕܒܘܒܐ. ܘܡܩܕ ܐܚܢܢ ܬܒܪܝܢܐ ܚܕܘܕܐ، ܘܡܩܕ ܗܘܝܢܐ ܝܠܝܦܐ ܢܗܝܪܐ، ܐܒ ܒܥܐ ܠܕܒܘܒܐ ܙܕ ܓܡ ܡܦܨܘܚܝ. ܛܠܒܢܘ ܡܐܠܘܗܘ ܕܘܒܝܠܢ ܐܝ ܪܘܚܝܘ ܕܟܡ ܚܝܕܘ، ܕܟܘ ܚܠܛܘ، ܐܝ ܪܘܚܘ ܩܕܝܫܘ ܕܒܘ ܦܢܛܝܩܘܣܛܝ ܒܘ ܚܘܫܒܘ ܕܫܦܐ، ܕܡܢܚܬܘ ܠܗ ܥܠ ܬܠܡܝܕ̈ܐ ܘܣܝܡܝ ܠܗ ܟܠܗ ܢܗܝܪܐ ܚܟܝܡܐ. ܡܢܚܬ ܠܗ ܐܥܠܝܢܐ ܥܠ ܐܝ ܥܕܬܝܕܐ ܥܠ ܐܘ ܥܡܝܕܐ، ܘܣܘܝܡܠܢ ܢܗܝܪܐ ܡܫܓܘܠܝܢܐ ܒܠܫܢܘ ܚܕܬܘ ܥܡ ܚܕܘܕܐ. ܠܫܢܘ ܕܝ ܚܘܒܘ، ܠܫܢܘ ܕܘ ܫܠܘܡܘ، ܠܫܢܘ ܕܝ ܐܚܘܢܘܬܘ، ܘܠܫܢܘ ܕܟܬܝܘ ܡܠܝܘ ܢܗܝܪܘܬܘ، ܘܐܝ ܢܩܠܐ ܕܡܫܓܘܠܝܢܐ ܠܘ ܡܩܒܠܝܕܢ ܕܕܥܝܢܐ، ܐܘܢܘ ܟܘ ܥܘܝܫܢܘ ܦܢܘ ܕܟܘ ܡܫܓܢܘ ܐܥܡܗ، ܟܕ ܐܘܕܘ ܕܟܘ ܚܘܝܢܘ ܐܝܒܟ ܟܡܫܓܢܘ ܐܥܡܟ، ܟܘ ܚܘܫܒܢܘ ܩܫܘ ܫܡܥܘܢ، ܗܝ ܟܘ ܥܘܝܫ ܐܝܒܟ ܘܗܬܐ ܟܘ ܥܝܫܬ ܐܝܒܝ، ܘܐܚܢܢ ܟܠܢ ܕܗܘܝܢܐ ܚܕܘ ܪܘܚܘ، ܚܕ ܥܡܘ، ܘܢܩܠܐ ܚܪܝܬܘ ܡܕܥܪܝܢܐ ܐܫܡܘ ܡܘ ܫܘܒܚܘ ܕܒܒܘܢܝܕܢ، ܐܝܠܝ ܫܘܒܗܘܪܘ ܕܚܘܕܢܘ ܒܚܓܐ ܡܢ ܕܘ ܥܡܝܕܝ، ܚܓܝܕܐ ܕܗܘܢ ܡܠܝܐ، ܨܠܘܢܬܐ ܕܗܘܢ ܡܠܝܐ، ܕܙܝܠܝ ܥܕܬܘ ܕܗܘܝܘ ܡܠܝܬܘ. ܗܢܘ ܝܘ ܐܘ ܡܕܐ ܕܟܬܠܝ ܫܘܒܗܘܪܘ ܒܚܝܢܝ ܕܥܘܝܫܢܘ، ܕܦܘܝܫܢܘ ܥܡܐ ܣܘܪܝܘܝܐ. ܠܝܬܘ ܒܣܡܬܪ ܡܘ ܥܡܐ ܣܘܪܝܘܝܐ. ܠܘ ܟܡܩܒܢܘ ܠܗ ܠܘ ܚܣܘܡܘ، ܠܘ ܟܡܩܒܢܘ ܠܗ ܠܘ ܡܛܟܣܘ، ܘܥܡܐ ܣܘܪܝܘܝܐ ܓܕܘ ܠܘܝ ܠܗ ܡܚܝܠܐ ܪܒܐ ܕܒܪܝܬܘ، ܐܒܝ ܥܝܕ ܡܬܝܡܝ ܠܗ، ܥܠ ܕܟܬܠܗ ܝܘܪܬܘܬܘ، ܟܘ ܙܝܥܝ ܡܝܢܐ ܝܘܡܐ ܕܩܘܐ ܘܢܘ ܛܘܠܒ ܐܙܕ ܩܝܕܐ، ܡܘܟܐ ܐܘܢܘ ܟܘ ܡܢܘ ܠܬܢܐ ܚܣܘܡܐ، ܘܠܬܢܐ ܠܘ ܡܛܟܣܐ. ܐܒ ܥܠ ܕܒܘܒܝܕܢ ܡܟܘܠܢ، ܘܐܚܢܢ ܠܘܛܪܐ ܠܗ ܕܢܘܗܪܝܢܐ ܡܐ ܣܝܦܐ، ܡܐ ܩܛܠܐ، ܡܐ ܗܓܘܡܐ ܕܟܘܬ ܥܠܝܢܐ. ܕܐܠܘܗܘ ܣܘܝܡ ܠܗ ܫܝܢܘ ܫܠܘܡܘ ܥܠ ܐܘ ܐܬܪܘ ܕܒܢ ܢܒܗܘܬܝܕܝ. ܟܠ ܐܡܘ ܒܒܘ ܕܟܬܐ ܐܒܢܐ ܠܪܘܠ، إن شاء الله ܫܡܥܝ ܡܢܗ ܛܝܒܐ ܒܣܝܡܐ. ܘܬܘܕܝ ܓܠܒܐ ܐܠܟ، ܘܬܘܕܝ ܓܠܒܐ ܠܫܡܘܥ̈ܐ، ܘܐܠܘܗܘ موافق ܗܬܘ ܣܬܐ ܕAssyrian TV ܒܦܠܚܘܢܬܟܘ، ܘإن شاء الله ܗܘܝܘ ܐܝ ܬܚܪܙܬܬܐ ܣܬܐ ܟܕ ܟܘ ܡܪ ܐܫܡܘ ܡܐ ܓܠܒܐ ܢܘܫܐ ܕܫܘܡܥ ܠܗ ܕܡܦܨܚ ܐܝܒܐ، ܐܓܪܘ ܪܒܘ ܓܢܘܦܠ ܐܠܟܘ ܣܬܐ ܠAssyrian TV ܗܘܫ ܙܬܪܡܝܢܝ، ܘܡܟܫܪ ܟܠܟܘ موافقܟܘ ܒܦܠܚܘܢܬܟܘ ܡܪܒܐ ܠܢܥܝܡܐ. ܬܘܕܝ. ܬܘܕܝ ܣܓܝ ܐܒܘܢܐ ܘܬܘܕܝ ܣܓܝ ܠܡܠܐ ܚܪܘܝܐ ܕܟܬܘܝܢܐ ܡܠܝܘ ܚܘܒܘ، ܘܬܘܕܝ ܣܓܝ ܕܟܬܬ ܗܘܐ ܐܕܝܡܐ ܐܘ ضيفܝܕܢ، ܘܟܛܠܒܝܢ ܐܠܘܟ ܠܘ ܙܒܢܐ ܕܥܬܝܕ ܟܘܫܘܪܐ ܘܐܠܗܐ ܣܒܐ ܕܦܝܫܬ ܠܢ ܟܗܢܐ ܐܫܢ̈ܐ ܝܪ̈ܝܟܐ ܐܠܢ ܠܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ. ܬܘܕܝ ܣܓܝ ܐܒܘܢܐ. ܬܘܕܝ ܐܠܟܘܣܬ، ܐܠܗܐ ܡܘܦܩܘ، ܬܘܕܝ. ܚܙܘܪ ܚܝܡܐ، ܗܪܟܐ ܟܡܛܝܢܐ ܠܝ ܚܪܝܬܐ ܕܝܬ ܚܪܣܝܕܢ، ܐܕܝܘܡܐ ܡܫܩܠܢ ܥܠ ܚܝ̈ܐ ܕܐܒܘܢܐ ܩܫܝܫܐ ܫܡܥܘܢ ܒܓܢܕܝ، ܘܓܘܢܐ ܐܝܬ ܥܠ ܐܫܡܐ ܡܩܛܪܐ ܕܝ ܥܕܬܐ. ܬܘܕܝ ܣܓܝ ܚܙܘܪ ܚܝܡܐ ܕܟܬܬ ܗܘܐ ܥܡܢܐ، ܟܛܠܒܝܢ ܠܟܘ ܪܡܫܐ ܒܣܝܡܐ ܘܦܘܫܘܢ ܒܫܠܡܐ ܗܘܠ ܬܚܪܣܬܐ ܚܪܬܐ.